འདི་ཚུ་ཕུལཝ་ད་གཅིག་ཁར་ག་ར་དང་གཅིག་ཁར་སྐུ་ཁམས་བཟང་སྦེ་བྱོན། ཏེ་ལས་རིམ་འཕྲོ་མཐུད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཆུ་ཚོད་6་གི་གནས་ཚུལ་དང་མི་མང་གསལ་བསྒྲགས་འདི་ཚུ་འཕྲོ་མཐུད་དེ་གི་སྦེ་སྙན་གསན་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་དེམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ། ཏེ་དེ་གི་དུས་ཚོད་དང་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྤུ་ན་ཁ་གི་ལོ་ལྟར་སྨོན་ལམ་ཆེནམོ་ཐེངས་བདུན་པ་འདི་དབུ་བཞུགས་གནང་དོ་ཡོདཔ་ད་ཏེ་སྨོན་ལམ་ཆེནམོ་འདི་ཡང་དགེ་སློང་དང་ཨ་ནེམོ་ཞལ་གྲངས་701་གིས་གྲལ་བཞུགས་གནང་དོ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་དྲུག་གི་སྨོན་ལམ་ཆེནམོ་འདི་ནང་དད་ཅན་གྱི་མི་སེར་སྟོང་ཕྲག་བདུན་དེ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྨོན་ལམ་ཆེནམོ་འདི་ཡང་འགྲོ་བ་རིགས་དྲུག་སེམས་ཅན་དང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནང་དོ་ཡོདཔ་ཨིན་མས། དེ་དང་གཅིག་ཁར་སྨོན་ལམ་ཆེནམོ་འདི་གྲོལ་ཅི་ར་ཏེ་ཉིན་གྲངས་ལྔ་གི་རིང་འབྲུག་ནང་དུ་ཆོས་ཀྱི་སྐུ་རིམ་ཡང་གནང་ནི་ཨིནམ་ད་ཏེ་སྐུ་རིམ་འདི་ཡང་ལོ་12་ཀྱི་བར་ན་འབྲུག་ལོ་ཚེས་པའི་སྐབས་ལུ་རྐྱེན་དང་བར་ཆད་ཚུ་ཞི་སྟེ་རྒྱལ་ཁབ་ནང་ཞི་བདེ་འབྱུང་ནི་གི་དོན་ལུ་གནང་སྲོལ་ཡོདཔ་ཨིན་མས། དེ་བཟུམ་སྦེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རིས་ལས་འགོ་བཙུགས་ཏེ་བསམ་གྲུབ་ལྗོངས་མཁར་གྱི་ལོ་ལྟར་སྨོན་ལམ་ཆེནམོ་ཐེངས་དགུ་པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེནམོ་འདི་ནང་དགེ་སློང་ཞལ་གྲངས་400་ལྷགཔ་ཅིག་གིས་གྲལ་བཞུགས་གནང་དོ་ཡོདཔ་ཨིན་མས། སྨོན་ལམ་ཆེནམོ་འདི་ཡང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་དང་ཏེ་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེནམོ་འདི་གཟའ་པ་སངས་ཀྱི་ཚེ་ཚེ་དབང་གནང་སྟེ་སྦེ་གྲོལ་གནང་ནི་གི་ལས་རིམ་འདུག། དབང་འདུས་ཕོ་བྲང་ལུ་ཨ་ཐང་རྒེད་འོག་རུ་ཁག་སྤྱི་འོག་ནང་གི་དབུ་ལེབ་ཚུ་གིས་ལོ་ལྔ་འཆར་གཞི་12་པའི་ནང་ལུ་ཏེ་སྔོ་ལྗང་གནམ་གཤིས་མ་དངུལ་བརྒྱུད་དེ་ཞིང་ཆུ་ལངམ་སྦེ་ཐོབ་པའི་ཤུལ་ལུ་སོ་ནམ་གྱི་ཐོན་སྐྱེད་ཚུ་ཡར་སེང་འབད་ཚུགས་ཏེ་ཡོདཔ་ཨིན་མས། ཏེ་དེ་གི་ཧེ་མ་མི་སེར་ཚུ་ལུ་ཞིང་ཆུའི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོདཔ་ཨིན་མས། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་གཡུས་འདི་ནང་གི་ཞིང་མང་ཤོས་ཅིག་སྟོངམ་སྦེ་སྐམ་ཀྲོག་ཀྲོ་སྦེ་མཐོང་དོ་ཡོད་རུང་ད་རེས་རུ་ཁ་གཡུས་ཚན་འདི་མ་འདྲཝ་ཅིག་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཀར་དང་པད་ཁ་ཚུ་བཏབ་སྟེ་སྦེ་ལུང་ཤོར་འདི་ཧོབ་ཇེམ་ཇེམ་སྦེ་མཐོང་ཚུགསཔ་ཨིན་མས། དེ་བཟུམ་སྦེ་ཞིང་ལ་ལུ་ཅིག་ནང་ལུ་བྱོ་དང་དགུན་གྱི་ཚོད་བསྲེ་གཞན་མི་ཚུ་བཏབ་ནི་གི་དོན་ལུ་ཆུ་སྤར་ཏེ་ཡོདཔ་ཨིན་མས། ཞིང་ཆུ་མ་ལང་ལངམ་སྦེ་ཐོབ་པའི་ཤུལ་ལུ་མི་སེར་ཚུ་གིས་ཞིང་ཚུ་སྟོངམ་སྦེ་མ་བཞག་པར་འཇའ་གུ་མེད་པར་ལཱ་འབད་དོ་ཡོདཔ་ཨིན་མས། ཏེ་ཞིང་ཆུའི་ལས་འགུལ་འདི་མཇུག་མ་བསྡུ་ཚུན་ཚོད་ཨོ་ལེབ་ཆ་ཁྱབ་ཀྱིས་ལྕང་ལཱ་འདི་ཆར་ཆུ་ལུ་བརྟེན་ཏེ་རྐྱབ་ཡོདཔ་མ་ཚད་ཞིང་ཚུ་སྟོངམ་སྦེ་བཞག་དགོཔ་ཐོན་དོ་ནུག། ཨིན་རུང་ཞིང་ཆུ་འདི་ཐོབ་པའི་གི་ཤུལ་མ་མི་སེར་ཚུ་གིས་ལོ་གཅིག་ནང་ལུ་ལྕང་ལཱ་ཡང་ཚར་གཉིས་གཉིས་རྐྱབ་སྟེ་སྦེ་ཐོན་ཤུགས་ཡར་སེང་འབད་ཚུགས་ནུག། ཞིང་ཐ་མི་མེདཔ་ཨ་ནི་ཚུ་ཡང་ད་སྤང་ཞིང་ཡུར་གནམ་ཚུ་ཡང་ག་ར་ཨ་རི་ཅིག་སྦེ་སྦེ་ན་ཧིང་ཅིག་ཚུ་མི་ན་ཧིང་ཅིག་དོ་རུང་དུས་ཅི་ཅིག་ནི་སྦེ་འབད་དོ། ད་ཆུ་གི་ཐོག་ཆ་མེདཔ་སྦེ་སྦེ་སྒང་ལས་ང་བཅས་ནཱ་ལུ་ཏེ་ད་གཞན་ཨ་རྟག་འབད་བ་ཅིན་ཏེ་དེ་བཟུམ་སྦེ་པད་ཁ་ཡང་མེད་ལགས། ཏེ་ད་པད་ཁ་འདི་བཏབ་དགོ་མི་འདི་སྐམ་ཞིང་ནང་ད་ཆུ་ཞིང་ནང་ཟེརཝ་ད་སྐམ་ཞིང་ནང་འབདན་དང་ཤོས་ལས་བཏབ་དགོ། ཏེ་ད་ཆུ་ཞིང་ནང་འབད་འབདཝ་ད་ཁ་ཙ་ཁ་ཉིནམ་བཏབ་སྟེ་ར་འབད་འབད་རུང་ཆུ་འདི་ཚུ་ནི་ཡོད་ནི་འདི་གིས་ཏེ་མ་ཁོ་ཡང་འདི་ར་དྲག་པས། དེ་ལས་ཆུ་འདི་ཏེ་མགྱོགས་མགྱོགས་སྦེ་ཚུད་པའི་སྒང་ལས་པད་ཁ་ཡང་ཏེ་གནམ་མེད་ས་མེད་ལེགས་པས་ཟེར་ཞུ་ནི་ལགས། ཧེ་མ་འབད་བ་ཅིན་འདི་ཚལ་ལུ་འབད་རུང་ང་ཚལ་ལུ་ཤིང་དག་པ་ཅིག་ཡོད་ལགས། ཏེ་འདི་ཚུ་ཐོན་ཤུགས་མེད། ཏེ་ཨ་ཙི་རེ་བཟའ་འོང་མི་འདི་ཐོན་ཤུགས་ཨ་ཙི་རེ་འོང་མི་འདི་ཚུ་བཅུག་བཅུག་སྦེ་ཐོནམ་མས་པ་ལགས། ད་ཆུ་ཡོད་པའི་སྒང་ལས་ཏེ་ག་ཅི་རང་གིས་མེ་ཏོག་མ་ཤརཝ་ཅིག་གི་ཧེ་མ་ལས་ཆུ་སྤར། མེ་ཏོག་ཤར་ས་ཚུན་ཚོད་ང་བཅས་ཀྱིས་ཨ་ནི་སྦེ་ཆུ་སྤར་བའི་སྒང་ལས་ད་ད་ལྟོ་འབད་སྒང་ལས་ཏེ་ཚལ་ལུ་ཡང་ངམ་སྦེ་ཐོནམ་མས། ཞིང་ཆུ་འདི་གིས་འབདཝ་ད་ཏེ་ང་བཅས་རང་མགོ་རང་འདྲོངས་འདི་ཡར་སོ་ཡི་ཟེར། མི་སེར་ཚུ་གིས་བཤད་མི་ནང་ཞིང་ཆུ་གསརཔ་འདི་ལྷོད་ཞིནམ་ལས་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་དང་འབད་སྒོ་བདེ་ཏོག་ཏོ་འགྱོ་སྟེ་ཡོད་ཟེར་ཨིན་མས། ཏེ་ཀི་ལོ་མི་ཊར་7་དེ་ཅིག་ཡོད་མི་ཞིང་ཆུ་འདི་ཡང་མུག་ཙི་ལུམ་རོང་ཆུ་ལས་བཀལ་ཏེ་ཡོདཔ་ད་ལས་འགུལ་འདི་གི་དོན་ལུ་སྔོ་ལྗང་གནམ་གཤིས་མ་དངུལ་གྱིས་དངུལ་ཀྲམ་ས་ཡ་28་མ་ལངམ་ཅིག་ཟད་འགྲོ་བཏང་། དེ་ལས་ཆུ་དགའ་དགའཝ་སྦེ་ཚུད་འབདཝ་ད་བྱ་ཡི་རྐྱབ་ནི་ར་འཇམ་མས་ལགས། ད་ག་ཅི་སྨོ་ཟེར་བ་ཅིན་ཁོ་ཧེ་མ་འབད་བ་ཅིན་ང་བཅས་ད་ཡར་ལས་གནམ་ཆུ་འདི་རྐྱབ་སྦེ་སྦེ་སྦེ་ཏེ་ད་ཆར་ཆུ་ད་འཁྲིད་ཞིནམ་རྐྱབ་སྦེ་འབདཝ་ད་ཏེ་ཆརཔ་མེདཔ་ཅིག་སྐམ་ཀྲོག་ཀྲོ་སྦེ་ར་ལུས་སྦེ་སྦེ་བྱ་ཡི་ཏེ་གླང་དོ་གཅིག་གི་ས་ནང་ལུ་མི་བརྒྱད་བརྒྱད་དགུ་དགུ་འཛུལ་འབད་རུང་ཉིནམ་གཅིག་མི་ཚར། ད་འདི་གླང་དོ་གཅིག་གི་ས་ནང་ལུ་མི་བི་དོ་གཅིག་གཅིག་གིས་བཤལ་འབད་རུང་ཉིནམ་གཅིག་བར་མཇུག་བསྡུ་སྦེ་སྦེ་ཏེ་ཆུ་འདི་ར་སྤག་བཞག་པའི་སྒང་ལས་ཏེ་སྟབས་བདེ་ཏོག་ཏོ་ད། ས་འདི་ང་དོ་རུང་ཨ་ཙི་འཇར་སྐྱེད་བཏང་ནི་སྦེ་ལགས། ས་ཨ་ཙི་སྦོམ་སྦེ་ར་བཟོ་ནི་སྦེ་ལགས། ཏེ་ང་ར་གི་ས་འདི་ང་མ་རྫོགསཔ་ཚུན་ཚོད་ར་ག་ར་འབད་བཏང་ག་ར་འབད་ནི་ཟེར་ལགས། ཚོད་བསྲེ་བཏུབ་ཨིན་ན་ཚོད་བསྲེ་བཙུགས། ཞིང་བྱ་ལ་བཏུབ་ཨིན་ན་བྱ་ལ་ནེམ་སྦེ་གེ་ཛ་བཏུབ་ཨིན་ན་ལུ་གེ་ཛ་བཙུགས་སྦེ་ག་ཅི་ནེམ་ཨ་ནི་སྦེ་འབད་དགོ་པས་ཟེར་ལགས། དེ་བཟུམ་སྦེ་རྒེད་འོག་བདག་སྐྱོང་གིས་མི་སེར་ཚུ་ལུ་སོ་ནམ་གྱི་ཐོན་ཤུགས་ཡར་སེང་འབད་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ད་ཞིང་ཆུ་དེ་གིས་ཨོ་ལེབ་ཁྱིམ་མེ་ཕུག་20་གི་ས་ཆ་ཨེ་ཀར་8་དེ་ཅིག་ལུ་ཕན་ཐོགས་ཏེ་འདུག། ལྕང་ལཱ་དུས་ཚོད་གུ་རྐྱབ་ཚུགས། དེ་ལས་དེ་གུ་བྱ་ལ་ཚུ་དུས་ཚོད་གུ་འབད་ཚུགས་པས། འབད་ནི་འདི་ཐོན་ཤུགས་འདི་ཏེ་ད་རུང་ཁོང་ར་མི་སེར་གྱིས་ཞུ་དོ་བཟུམ་སྦེ་ཏེ་ད་ཧེ་མ་ཏེ་ད་རེ་ཁེ་བཞི་དེ་ཅིག་ལས་མ་ཐོན། ད་ལྟོ་ཡོདཔ་ཅིག་རེ་ཁེ་དྲུག་དེ་ཅིག་ཡོདཔ་ཅིག་ཏེ་ད་ལོག་ཐབས་ཀྱིས་ར་ཏེ་ད་ཨ་ནི་སྦེ་ཐོན་ཏེ་ཡོད་ཟེར་ལགས། ཞིང་ཆུའི་ལས་འགུལ་གྱི་ལཱ་ཚུ་སྤྱི་ལོ་2021་གི་སྤྱི་ཟླ་2་པའི་ནང་འགོ་བཙུགས་ཏེ་གཞེས་ཧིང་སྤྱི་ཟླ་6་པའི་ནང་འབད་ཚར་ནུག། ཏེ་ས་གནས་འདི་སོས་དལ་དང་ལྡནམ་སྦེ་ཡོདཔ་ལས་ཨོ་ལེབ་ཚུ་གིས་ལོ་ཐོག་གི་རིགས་ཧ་ལམ་ག་ར་གི་ལཱ་ཚུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དགུན་ཨ་རྟག་ར་སྒོང་རྡོག་མ་ལང་པའི་དཀའ་ངལ་འདི་ཐོན་ཐོན་ས་ཡོདཔ་ཨིན། ཏེ་པདྨ་དགའ་ཚལ་ལུ་བྱ་གསོ་སྐྱོང་ཁང་ལེ་ཤ་ཡོད་རུང་དགུན་ཨ་རྟག་ར་སྒོང་རྡོག་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་བྱ་གསོ་སྐྱོང་ཁང་ལ་ལུ་ཅིག་གིས་ཚ་དྲོད་དང་ལྡན་པའི་རྩི་ས་གི་བྱ་ཁྱིམ་ཚུ་མོ་བཏབ་སྦེ་རྐྱབ་ནི་གི་དཔའ་བཅམ་དོ་ཡོདཔ་ཨིན་མས། ད་རེས་པདྨ་དགའ་ཚལ་ལུ་ཡོད་པའི་བྱ་གསོ་སྐྱོང་ཁང་མང་ཤོས་ཅིག་ར་ལྕགས་ཀྱི་དྲ་མིག་གིས་རྐྱབ་སྟེ་ཡོདཔ་ད་དགུན་བྱ་ཁྱིམ་དེ་ཚུ་ཚ་དྲོད་དང་ལྡནམ་སྦེ་བཞག་ཐབས་ལུ་གོ་ལ་གིས་ལྕོག་སྟེ་བཞག་དོ་ཡོདཔ་མ་ཚད་གློག་མེའི་བལབ་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཐབས་ཤེས་དེ་སྦེ་བཏོན་ཏེ་འབད་རུང་སྒོང་རྡོག་གི་ཐོན་ཤུགས་ཡར་སེང་འབད་མི་ཚུགས་པས་ཟེར་བཤད་ཅི། ད་ལྟོ་ཚུན་ཚོད་ང་བཅས་ཀྱིས་བྱ་ཁྱིམ་ཚུ་གོ་ལ་གིས་ལྕོག་ནི་དང་གློག་མེ་བལབ་མང་སུ་སྦེ་ལག་ལེན་འཐབ་དོ། ཨིན་རུང་དེ་ཚུ་གིས་ཕན་ཅིག་མི་ཐོགས་པས། དེ་འབདཝ་ལས་ང་གིས་བྱ་སྟོང་ཕྲག་གཅིག་དང་གཉིས་དེ་ཅིག་ཤོང་པའི་ཚ་དྲོད་ལྡན་པའི་རྩི་ས་གི་བྱ་ཁྱིམ་ཅིག་རྐྱབ་ནི་སྦེ་ཡོད། ཁྱིམ་ཆུང་ཀུ་རེ་རྐྱབ་དགོ་པ་ཅིན་ཏེ་གཞུང་གི་ཧོངས་ལས་ང་བཅས་ར་ཨིང་ལེནཌ་ནང་འབད་བ་ཅིན་ཊེཀ་ནི་ཀལ་སཔོར་ཊ་ཟེར་མི་སླབ་མས་པ་ལགས། ང་བཅས་ཀྱིས་བྱ་གཅིག་འབད་མི་དང་ཁོང་གིས་གཅིག་འབད་མི་འདི་འདི་འདྲ་ཡོད་པ་ལགས། ཤུལ་ལས་ཏེ་ང་ར་སྟབས་བདེཝ་རེ་ཨ་ནི་སྦེ་ཐོན་པ་ཅིན་ང་ར་ར་མོ་བཏབ་ཀྱི་དེ་ལས་འབད་ནི་གི་འཆར་གཞི་ཅིག་ཡང་ཏེ་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི། ཁོང་ཆ་ཁྱབ་ཀྱིས་སླབ་མིའི་ནང་སྒོང་རྡོག་གི་ཐོན་ཤུགས་འདི་གནམ་བྱཱར་དང་ཕྱདཔ་ད་དགུན་བརྒྱ་ཆ་30་དེ་ཅིག་གིས་མར་ཕབ་འགྱོཝ་མས་ཟེར་ཨིན་མས། ཏེ་རྫོང་ཁག་སྒོ་ནོར་ལས་ཚན་དང་འཁྲིལཝ་ད་ནད་ཡམས་ཀོ་བིཌ་19་ཐོན་པའི་གི་དུས་ཚོད་ཁར་བྱའི་རིགས་སོ་སོ་བཀྲམ་ཡོདཔ་ལས་དེ་གིས་སྒོང་རྡོག་གི་ཐོན་ཤུགས་མར་ཕབ་འགྱོ་སྟེ་ཡོད་ཟེར་ཨིན་མས། དེ་གུ་དགུན་མི་སེར་ཚུ་གིས་བྱ་གསོ་སྐྱོང་ཁང་ཚུ་ལེགས་ཤོམ་སྦེ་བདག་འཛིན་འབད་མི་ཚུགས་པས་ཟེར་ཨིན་མས། དེ་འབདཝ་ལས་སྒོ་ནོར་ལས་ཚན་གྱིས་མི་སེར་ཚུ་གི་དོན་ལུ་བྱ་གསོ་སྐྱོང་ཁང་བདག་འཛིན་འབད་ཐངས་ཀྱི་སྦྱོང་བརྡར་ཅིག་བྱིན་ནི་གི་ལཱ་འགོ་སྒྲིག་དོ་ཟེར་བཤད་ཅི། ཏེ་པདྨ་དགའ་ཚལ་ལུ་བྱ་གསོ་སྐྱོང་ཁང་10་དེ་ཅིག་འདུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ལོ་ལྟར་རྫོང་ཁག་ཚུའི་རྩིས་དཔྱད་2023་ཅན་མ་དང་འཁྲིལཝ་ད་སྤྱི་ལོ་2022་ལུ་པདྨ་དགའ་ཚལ་རྫོང་ཁག་ནང་ལས་སྒོང་རྡོག་ཊེ་140,000་ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་གི་སྐབས་ནང་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ལ་ཁ་མཐོ་ས་གི་ས་གནས་ལ་ལུ་ཅིག་ནང་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12་པའི་ཚེས་11་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་4་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12་པའི་ཚེས་12་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཨིན་པས། ཕྱི་རུ་ཆུ་ཚོད་4་དང་སྐར་མ་25་ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོན་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་ འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམས་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཨ་ནི་གིས་ཨ་ནི་གིས་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཅིམ་ཅིག་སྦེ་སྡོད་མི་མང་པོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་འོང་། ད་ཨ་མ་ཐོན་པ་དེ་ལྟ་དགོ་ཤིག། ད་ཨ་མ་སྐྱེན་ཅིག་གི་པ་དེ་ཨ་མ་སྐྱེན་ཅིག་གི་འདུག། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འཛམ་གླིང་ས་སྟེང་གི་ཐོག་ལུ་ཉི་ཟླ་སྐར་གསུམ་གྱིས་མཛེས་པའི་འཇིག་རྟེན་འཛམ་གླིང་འདི་ནང་ཕྱིའི་ལྕགས་རི་དང་འདྲ་བའི་བསྐལ་པའི་གངས་རི་ཚུ་གིས་བསྐོར་ཏེ་ནང་གི་ནོར་བུ་དང་འདྲ་བའི་ཡིད་དུ་འོང་བའི་སྐྱེད་ཚལ་དང་གཙང་ཆུ་ཚུ་དུས་རྒྱུན་དུ་འབབ་སྟེ་བྱ་དང་བྱི་ཅུ་མི་དང་སེམས་ཅན་ག་ར་ལུས་སེམས་བདེ་བར་སྐྱིད་པའི་དག་པའི་ཞིང་ཁམས་དང་འདྲ་བའི་རྒྱལ་ཁབ་ཅིག་འདུག། རྒྱལ་ཁབ་འདི་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་པའི་ཚོགས་བསགས་སྒྲིབ་སྦྱང་ལས་རྒྱུ་འབྲས་ལུ་ཡིད་ཆེས་ཡོད་པའི་སྐལ་ལྡན་གྱི་ཕོ་མོ་འཛོམས་པའི་རྒྱལ་ཁབ་ཅིག་ཨིན། རྒྱལ་ཁབ་འདི་ལུ་སྔོན་གོང་ལས་ར་འབྲུག་ཡུལ་དང་ལྷོ་ལྗོངས་སྨན་ལྗོངས་འབྲུག་ཙན་དན་བཀོད་པའི་ལྗོངས་ཟེར་བཀྲ་ཤིས་པའི་མིང་གིས་ཕྱུག་པའི་རང་དབང་ཅན་གྱི་རྒྱལ་ཁབ་ཅིག་ཡང་ཨིན། ཡར་བོད་ལུ་ར་ནང་པ་སངས་རྒྱས་པའི་གི་ཆོས་འདི་དར་ཞིནམ་ལས་ཏེ་མོན་པ་དང་ལྷོ་པ་ཟེར་དེ་སྦེ་མིང་བྱུང་ནུག་པ། དེ་མ་བྱུང་བའི་ཧེ་མ་འདི་ཏེ་ང་བཅས་ནཱ་རྒྱལ་ཁབ་འདི་ལུ་ཏེ་མི་འདི་ཚུ་ཆགས་ས་སྡོད་ས་འདི་ཚུ་ཏེ་ཕར་མང་སུ་ར་བྱག་ནང་ལས་ཕར་ཏེ་ཚལ་མ་ནང་ལས་ཕར་རོང་རྡོག་བྲག་ནང་ཨ་ནི་སྦེ་སྡོད་ནི་འདི་གིས་ད་ཨ་ནི་གི་མི་འདི་ཚུ་ལུ་ཧེ་མ་ད་ཨ་ནི་སྦེ་རི་བྲག་པ་ཟེར་དེ་སྦེ་མིང་བཏགས་ནུག་པ། དེ་ལས་ཤུལ་ལས་ད་རྒྱ་གར་ལས་ཆོས་ཡར་བོད་ལུ་ཏེ་ནང་པ་སངས་རྒྱས་པའི་ཆོས་དར་ཞིནམ་ལས་ཡར་བོད་ཀྱི་མཁས་པ་འདི་ཚུ་གིས་ད་ལྷོ་ཁ་ཐུག་ལུ་དེ་སྦེ་ཆོས་མ་དར་མི་ཏེ་ང་བཅས་ནཱ་ལུ་དེ་སྦེ་མོན་པ་ཏེ་ལྷོ་པ་ཟེར་དེ་སྦེ་མིང་བཏགས་ནུག་པ། ཨ་ནི་འདི་གི་དང་པོ་འདི་ཏེ་མིང་དེ་སྦེ་རི་བྲག་པ་ཟེར་དེ་སྦེ་མིང་དེ་སྦེ་ཐ་སྙད་ཆགས་ཏེ་ཡོདཔ་ཨིན་མས་ལགས། འབྲུག་རྒྱལ་ཁབ་འདི་ལྷོ་ཨེ་ཤི་ཡའི་རྒྱལ་ཁབ་ཚུ་གི་གྲས་ལས་ ཆུང་ཤོས་ཀྱི་གྲལ་ཁར་ཚུདཔ་མ་ཚད་མི་རློབས་ལས་ར་འབད་རུང་འབུམ་བདུན་ལྷགཔ་ཅིག་ལས་བརྒལ་མེདཔ་ལས་མི་རློབས་དང་དཔལ་འབྱོར་གྱི་འོང་འབབ་ཚུ་ཆུང་བའི་རྒྱལ་ཁབ་ཅིག་ཨིན། ཨིན་རུང་ནང་སེམས་ཀྱི་ཞི་བདེ་དང་སྔར་སྲོལ་ལམ་ལུགས་ཚུ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་དཀོན་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལུ་གཙོ་བོ་བཏོན་པའི་རྒྱལ་ཁབ་ཅིག་ཨིན། ཏེ་འབྲུག་རྒྱལ་ཁབ་འདི་མི་རློབས་ལས་དཔྱད་རུང་ཉུང་སུ་ཅིག་ལས་བརྒལ་མེདཔ་ལས་བརྟེན་མི་སེར་ཚུ་ས་ཁོངས་མཐོ་དམན་ག་ར་ནང་གཞིས་ཆགས་ཏེ་ཡོདཔ་ལས་ལུང་ཕྱོགས་སོ་སོ་ནང་སྡོད་མི་མི་རིགས་དང་བསྟུན་པའི་ཁ་སྐད་དང་ལམ་སྲོལ་ཚུ་ཡང་མ་འདྲཝ་རྣམ་པ་སྣ་ཚོགས་སྦེ་ཡོདཔ་ལས་བརྟེན་འབྲུག་རྒྱལ་ཁབ་འདི་སྔར་སྲོལ་ལམ་ལུགས་ཀྱིས་ཕྱུག་པའི་རྒྱལ་ཁབ་ཅིག་ཡང་ཨིན། ད་ཡོངས་གྲགས་ཀྱི་ཀ་ཆེན་བཞིའི་ནང་ལས་གཅིག་འདི་ལམ་སྲོལ་འདི་ཨིན་མས་པ། ལམ་སྲོལ་བཟང་པོ་འདི་བདག་འཛིན་འཐབ་དགོ། སྔར་སྲོལ་གྱི་ལམ་སྲོལ་འདི་བདག་འཛིན་འཐབ་དགོ་ཟེར། ལམ་སྲོལ་འདི་ཡང་ཁོ་དཀའ་ངལ་བྱིན་མི་གི་ལམ་སྲོལ་ངན་པ་ཅིག་འདུག་པ། ཨ་ནི་ཚུ་འདི་ཕར་སྤང་དགོ་པ། ལམ་སྲོལ་བཟང་པོ་འདི་ཚུ་འདི་ད་རེས་ནངས་པ་གསརཔ་ཨིན་རུང་ཏེ་ཧེ་མ་གི་དང་པོ་གི་རྙིངམ་ཨིན་རུང་ཕན་ཐོགས་ནི་གི་ལམ་སྲོལ་འདི་ཚུ་འདི་གསརཔ་གསརཔ་འདི་ཚུ་འགོ་བཙུགས་རྙིང་པ་རྙིང་པ་འདི་ཚུ་ཡང་བདག་འཛིན་འཐབ་སྟེ་གཅིག་ཁར་གཅིག་ཁར་འགྱོ་བ་ཅིན་ལམ་སྲོལ་བཟང་པོ་འདི་དེ་ག་ཅི་བདག་འཛིན་འཐབ་དགོ་པ། ལམ་སྲོལ་བཟང་པོ་ལམ་སྲོལ་འདི་བཟང་པོ་ཡོད་པ་ཅིན་ཨ་ནི་མི་རྒྱལ་ཁབ་ཀྱི་མི་གི་ཨ་ནི་གཤིས་ཀ་ཡར་དྲག་འགྱོ་མི་འདི་ལམ་སྲོལ་འདི་མས་པ། རྒྱལ་ཁབ་འདི་ལུ་མི་སྟོབས་དང་དཔལ་འབྱོར་ཚུ་ཆུང་རུང་འདི་ནང་གནས་པའི་གི་མི་རིགས་ཚུ་ལུ་ནང་སེམས་ཀྱི་ཞི་བདེ་ཚུ་ཕུན་སུམ་ཚོགས་ཏེ་ཡོདཔ་ལས་བརྟེན་ཕྱི་རྒྱལ་ཁབ་ཀྱི་མི་སེར་ཚུ་གིས་ཤང་རི་ལ་ཟེར་བའི་མིང་ཚུ་བཏགས་ཏེ་བརྩི་མཐོང་སྦོམ་སྦེ་ར་བསྐྱེད་དོ་ཡོདཔ་ཨིན། ཏེ་ཤང་རི་ལ་གི་ཞིང་ཁམས་འདི་ནཱ་ར་ཨིན། ཏེ་ཤཱཀྱའི་ཞིང་ཤཱཀྱ་ཐུབ་པའི་ཞིང་ཁམས་ཡང་ནཱ་ཨིན་མས། ང་བཅས་བཟང་སྤྱོད་སྨོན་ལམ་འདི་བཤད་པ་ཅིན་རྡུལ་གཅིག་སྟེང་ན་རྡུལ་ལས་སངས་རྒྱས་ཟེར་བའི་སྐབས་ད་ནི་རྡུལ་ཕྲན་ཐལཝ་རེ་རེ་གུ་ལས་སངས་རྒྱས་ཀྱི་ཞིང་ཁམས་བཤདཔ་མས། བཅུད་བསྡུ་བ་ཅིན་ཤང་རི་ལ་ཞིང་ཁམས་འདི་ང་བཅས་ཀྱི་ད་བསམ་པ་སེམས་བསྐྱེད་བཟང་པོའི་ཐོག་ལས་རང་གཞན་ག་ར་སྐྱིད་ཏོང་ཏོ་སྒྲུབ་སྟེ་ཏེ་ཞི་བདེ་ནད་ཡམས་དམག་འཁྲུག་མེད་པར་སྐྱིད་ཏོང་ཏོ་སྡོད་པ་ཅིན་ཞིང་ཁམས་ཤང་རི་ལ་ད་ལྟོ་ཨ་ནེམ་ཅིག་ང་བཅས་ཀྱིས་མས་ངོས་བཟུང་སྟེ་ཨ་ནེམ་ཅིག་འདི་འབད་དགོ་ཟེར་དེ་སྦེ་བཤད་ནི་ཨིན་ལགས། རྒྱལ་ཁབ་འདི་ནང་རང་ལུགས་སྔར་སྲོལ་ཚུ་ཡང་མ་འདྲཝ་ལེ་ཤ་ཅིག་ར་ཡོདཔ་ཨིན། ཏེ་བཅུད་བསྡུ་བ་ཅིན་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་གཉིས་རྟེན་ཅིང་འབྲེལ་འབྱུང་གི་ཆོས་ལུ་འདུཝ་ཨིན་མས། ད་ཕྱི་སྣོད་ཀྱི་འཇིག་རྟེན་ཟེར་མི་ས་ཆུ་མེ་རླུང་འདི་ཚུ་ཕྱིའི་འཇིག་རྟེན་དང་ནང་བཅུད་ཀྱི་སེམས་ཅན་འདི་ང་བཅས་མི་དང་ང་བཅས་མིག་ཏོ་གིས་མཐོང་ནི་ཡོད་པའི་ད་མི་དང་དུད་འགྲོ་སེམས་ཅན་དེ་ལས་ང་བཅས་ཀྱི་མིག་ཏོ་གིས་མཐོང་མ་ཚུགས་པའི་ད་རུང་ད་འདི་ནང་ལུ་ཡོད་པའི་སེམས་ཅན་མི་མ་ཡིན་ལ་སོགས་པ་ཨ་ནི་གཅིག་ཁར་ཚོགས་ཞིནམ་ལས་ཏེ་ང་བཅས་མི་སེམས་ཅན་འདི་ཚུ་ལུ་བདེ་སྡུག་སྣ་ཚོགས་ཨ་ནི་སྦེ་འབྱུང་ས་གི་གཞི་འདི་ལུ་ཏེ་རང་བཞིན་གྱི་གནས་སྟངས་དེ་སྦེ་སླབ་ནི། ཏེ་རང་བཞིན་གནས་སྟངས་ཁོ་ར་ད་དོན་དག་ངོ་མ་བཅུད་བསྡུས་ཏེ་ང་བཅས་འབྲུག་རང་སོ་གི་དོན་དག་དེ་སྦེ་ལེན་པ་ཅིན་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་གཉིས་ལུ་བརྟེན་ཏེ་ང་བཅས་ཀྱི་སེམས་འདི་ལུ་བདེ་སྡུག་སྣ་ཚོགས་པ་དེ་སྦེ་འབྱུང་ནི་གི་མཐོང་སྣང་འདི་ལུ་ཏེ་རང་བཞིན་གནས་སྟངས་ཟེར་དེ་སྦེ་སླབ་ནི། རྒྱལ་ཁབ་འདི་ནང་རང་བཞིན་གནས་སྟངས་འདི་འགྲོ་བ་རིགས་དྲུག་གནས་པའི་གི་གཞི་ངོ་མ་ཅིག་འབདཝ་ལས་འཛམ་གླིང་རྒྱལ་ཁབ་ཚུ་གི་གྲས་ལས་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62ལྷགཔ་ཅིག་འཛིན་སྐྱོང་འབད་དེ་བདག་འཛིན་འཐབ་མི་འདི་འཛམ་གླིང་ནང་མཐོ་ཤོས་ཅིག་གི་གྲས་ཁར་ཚུདཔ་ཨིན། གཙོ་བོ་ར་ང་བཅས་ར་རྒྱལ་ཁབ་ནང་འབད་བ་ཅིན་འདི་ལམ་ལུགས་འགོ་དང་པ་འགོ་བཙུགས་གནང་མི་འདི་ཏེ་མི་དབང་འབྲུག་རྒྱལ་བཞི་པ་གིས་འབྲུག་རྒྱལ་ཁབ་སྐྱོང་བའི་གི་དུས་ཚོད་ལུ་ཏེ་མཐའ་འཁོར་གནས་སྟངས་འཛིན་སྐྱོང་འབད་ཐངས་ཀྱི་ཚན་རིག་འདི་དར་ཞིང་རྒྱས་སྦེ་བཏང་གནང་། དེ་ལས་ང་བཅས་ར་གི་རྒྱལ་ཁབ་ནང་ལུ་ཡང་ཁྲིམས་ཀྱི་སྒོ་ལས་སྦེ་གླིང་ཀ་ཨིན་ཟེར་ཏེ་ཐད་མི་ཐད་ཀར་ལེ་ཤ་ཅིག་ནང་བཙུགས། དེ་ལས་གླིང་ཀ་འདི་ཚུ་གི་བར་ན་གི་བརྒྱུད་ལམ་ཨིན་ཟེར་དོ་རུང་ས་གོ་ཐད་མི་ཐད་ཀར་བཞག། དེ་ལས་ཏེ་ནང་གི་རྒྱལ་ཁབ་ནང་ལས་དོ་རུང་ཁྲིམས་ནགས་ཚལ་གཅོད་ཐངས་ཀྱི་ཁྲིམས། དེ་ལས་སེམས་ཅན་སྲོག་ཆགས་འདི་ཚུ་ལུ་ཏེ་བདག་འཛིན་འབད་དགོ་པའི་གི་ཁྲིམས་ཨ་ནི་ཚུ་ཁྲིམས་ཀྱི་རྣམ་གཞག་དང་ཤེས་ཡོན་གོང་འཕེལ་གྱི་རྣམ་གཞག་ལམ་ལུགས་ལེ་ཤ་ཅིག་འགོ་བརྩམས་གནང་སྟེ་གི་སྦེ་ཏེ་ནཱ་ལས་ཕར་འདི་ལུ་བརྟེན་ཏེ་ང་བཅས་ཀྱི་མ་འོངས་པ་འབྲུག་པའི་མཐའ་འཁོར་གནས་སྟངས་འདི་འཛིན་སྐྱོང་འབད་ཚུགས་ཟེར་མནོཝ་མས་ལགས། རྒྱུ་མཚན་འདི་ལས་བརྟེན་རྒྱལ་ཁབ་འདི་ནང་སྔོ་ཤིང་གི་གྱངས་ཁ་5400དང་སེམས་ཅན་གྱི་གྱངས་ཁ་200། དེ་ལས་འདབ་ཆགས་བྱ་ཡི་རིགས་ 770 དེ་ཅིག་གི་རྩིས་ཡོདཔ་སྦེ་བཀོད་དེ་འདུག། རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་གངས་ཆེན་དང་ལ་ཆེན་ཆུ་ཆེན་དང་ཤིང་ཆེན་དེ་ལས་ས་ཆུ་མེ་རླུང་འབྱུང་བ་བཞི་བདག་འཛིན་འབད་མི་ལྷ་ཀླུ་བཙན་གསུམ་དང་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་གིས་རྒྱལ་ཁབ་ཀྱི་རང་དབང་དང་མི་སེར་གྱི་ཞི་བདེ་འབྱུང་ཐབས་ལུ་དུས་དང་རྣམ་པ་ཀུན་ཏུ་བདག་འཛིན་འབད་དེ་ར་ཡོདཔ་ཨིན། བོད་ཀྱི་ལམ་ལུགས་སྲོལ་ནང་ལུ་ཆོས་མ་དར་བའི་ཧེ་མ་འབད་རུང་འདྲ་ཆོས་དར་བའི་ཤུལ་ལས་འབད་རུང་འདྲ་ཕྱིའི་མཐའ་འཁོར་གནས་སྟངས་ལུ་ང་བཅས་ར་ནང་ན་ལས་བརྩི་འཇོག་དང་དེ་ལས་དད་པ་དག་སྣང་གུས་ཞབས་ལེགས་ཤོམ་ཡོད་ལགས། ཨ་ནི་ལུ་བརྟེན་ཏེ་གིས་སྦེ་ཏེ་ང་བཅས་དང་ཕུ་གི་འབྲུག་པའི་མི་རབས་འདི་ཚུ་གིས་ལ་དམ་ལོ་ཏེ་དེ་བཟུམ་སྦེ་རི་དམ་དེ་བཟུམ་སྦེ་ང་བཅས་ར་གི་ཤིང་བཅད་ནི་ཅིག་འབད་རུང་ཏེ་ཡུལ་ལྷ་གཞི་བདག་ལུ་མཆོད་ཕུལ་ཏེ་གིས་སྦེ་ཤིང་བཅད་ནི། ཁྱིམ་ཅིག་རྐྱབ་ནི་འབད་རུང་ས་ཡི་ལྷ་མོ་ལུ་གསོལཝ་བཏབ་སྟེ་གིས་སྦེ་ས་བླང་རྟེན་འབྲེལ་འབད་ནི། ཨ་ནི་བཟུམ་གྱི་སྒོ་ལས་སྦེ་མཐའ་འཁོར་གནས་སྟངས་དང་མཐུན་ལམ་མཐུན་འབྲེལ་འབྲེལ་བ་འདི་ལེགས་ཤོམ་སྦེ་བཞག་ནུག། ཏེ་འདི་ལུ་བརྟེན་ཏེ་གིས་སྦེ་ང་བཅས་ར་མཐའ་འཁོར་གནས་སྟངས་འདི་ཕྱིའི་ས་ཆ་དང་རི་དང་ནགས་ཚལ་བཟུམ་བཞག་རུང་འདྲ་ནང་ན་གི་སེམས་ཅན་འདི་ཚུ་བཞག་རུང་འདྲ་འདི་ཏེ་ཕུན་སུམ་ཚོགས་ཏོག་ཏོ་སྦེ་གནས་དགོ་མི་འདི་གཙོ་བོ་ར་ཆོས་དང་ལམ་སྲོལ་གྱི་བཀའ་དྲིན་ཨིན་གསུངས། ཧཱ་རྫོང་ཁག་ཁ་ཐུག་ལུ་འབད་བ་ཅིན་ཧཱ་གི་ཨཔ་ཆུང་དུ་དང་ཐིམ་ཕུག་ལུ་དགེ་བསྙེན་ཇག་པ་མེ་ལེན། ཀུར་སྟོད་སེང་གེ་རྫོང་ལུ་གཏེར་སྟོན་ཟོ་ར་ར་ཁེ། བཀྲ་ཤིས་སྒང་ལུ་བདུད་དགའ་རབ་དབང་ཕྱུག་ལ་སོགས་པ་ཚུ་རྫོང་ཁག་ག་རེ་ནང་གནས་བདག་ཚུ་སོ་སོ་སྦེ་བཞུགས་ཏེ་ཡོདཔ་མ་ཚད་ཐ་ན་གཡུས་སྒོ་ཚུ་ལས་འགོ་བཙུགས་སྐྱེས་ལྷ་ཞི་ལྷ་གྲངས་ལས་འདས་པ་ཅིག་བཞུགས་ཏེ་ང་བཅས་འགྲོ་བ་མི་རིགས་ཚུ་ལུ་བདེ་སྐྱིད་འབྱུང་ཐབས་ལུ་རྒྱབ་སྐྱོར་མཛད་དོ་ཡོདཔ་ཨིན། ད་ད་རེས་ནངས་པ་མི་གི་མནོ་བསམ་དང་མཐུན་མཐུན་པའི་གི་འདི་གི་ཐབས་ལམ་ཨ་ཕི་རི་འདི་གི་ཤིང་བཅད་ད་པ་ཅིན་ཏེ་འདི་གི་འོག་ལས་ཡོད་མི་ཆུ་འདི་ཆད་འགྱོ་འོང་ཟེར། རྡོ་འདི་བཀྲུམ་ད་པ་ཅིན་འོག་ལས་ཡོད་མི་གི་ཆུ་དང་རྡོ་འདི་གི་སྦོ་ལོགས་གནས་མི་གི་སེམས་ཅན་གཞན་མི་འདི་ཚུ་ལུ་ཏེ་ཉམས་སྐྱོན་ཤོར་འོང་། ཏེ་ཉམས་སྐྱོན་ཤོར་བ་ཅིན་འདི་ལུ་བརྟེན་ཏེ་ང་བཅས་ར་འཁོར་བ་མཐའ་འཁོར་གནས་སྟངས་ཆ་སྙོམས་སྦེ་སྡོད་ནི་གི་གནས་སྟངས་འདི་ཏེ་འཁྲུག་འགྱོ་འོང་། ཏེ་འཁྲུག་འགྱོཝ་ད་ལུ་ཆར་ཆུ་དུས་སུ་མ་འབབ་པའི་གི་སྐྱོན་ཏེ་ནད་ཡམས་འབུ་གི་དར་བའི་གི་སྐྱོན་ཨ་ནི་བཟུམ་ཐོན་འོང་ཟེར། དེང་དུས་ཀྱི་ཚན་རིག་དང་མཐའ་འཁོར་སྐྱོང་ཐབས་ཀྱི་ལམ་ལུགས་ཚུ་ཨ་ནི་གི་ཤེས་ཡོན་དང་འཁྲིལ་ཏེ་གིས་སྦེ་ཏེ་ད་རེས་ནངས་པ་གི་ང་བཅས་ར་ན་གཞོན་ད་རེས་ནངས་པ་གི་མི་འདི་ཚུ་ལུ་ཏེ་མཐའ་འཁོར་འཛིན་སྐྱོང་འབད་ཐབས་ཀྱི་ཐབས་ལམ་འདི་སྟོན་དགོ་པས། ས་ཡི་གཏིང་ན་གནས་པ་ཡི། ལྷ་གཉན་ཀླུ་གཉན་བཙན་གཉན་དང་། ཡིད་ལ་གཉན་ན་ནག་མོ་ཡི། ཡིད་དུ་ཐོས་ཤིང་ཞུགས་པ་དང་། རིན་ཆེན་སེང་གེ་འདི་བཞེས་ལ། འཁོར་འདས་གནས་པ་མ་མཛད་ཅིག། སྔ་མ་ལེགས་པའི་གཏང་རག་ལས། ཕྱི་མ་ལེགས་པའི་ཤེས་ཀྱི་མེད། བདག་ཅག་ལེགས་པའི་ཕྲིན་ལས་མཛོད། ཞལ་ནས་དངོས་གྲུབ་སྩལ་དུ་གསོལ། གསེར་གྱི་གཙང་མ་ཕུད་ཀྱིས་བྱས་པ་འདི། རྩ་གསུམ་ལྷ་དང་ལམ་སེལ་ཟེར་མི་འདི་ཡང་གོ་བ་ཆུང་ཀུ་གི་ཐོག་ལས་བལྟ་བ་ཅིན་ཐ་ན་རང་སྡོད་ས་གི་ཁྱིམ་གྱི་རྩ་བ་ལས་འགོ་བཙུགས་བཙན་དང་ཀླུ་ལ་སོགས་པ་ཚུ་ལུ་གུས་ཞབས་དང་བརྩི་བཀུར་འབད་དེ་ར་ཡོདཔ་ལས་མི་དང་རང་བཞིན་གནས་སྟངས་འདི་འབྲེལ་བ་སྦོམ་སྦེ་ར་འདུག། ད་ང་ར་གི་ཨ་ནི་ཧེ་མ་ཕ་མ་གི་སྐབས་སུ་ལུ་ར་ཨ་ནི་ཀླུ་འབུམ་རྐྱབ་བཞག་མི་འདི་རྐྱབ་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་གནམ་ལོ་1972ལོ་གི་ནང་ལུ་རྐྱབ་བཞག་ནུག་པ། ཕ་ང་ར་ཨ་ཙི་ལོ་ན་ཆུང་ཀུ་ཡོདཔ་ད། ད་འདི་ཀླུ་འབུམ་རྐྱབ་དགོ་མི་གནད་དོན་འདི་ས་རི་ཆེ་ཤོས་ང་བཅས་ལུ་གནོད་སྐྱེལ་མོ་རྩིས་བཏབ་ད་ལུ་ཀླུ་ཁྲོ་ནུག་ཟེར་ཨ་ནི་སྦེ་ཀླུ་ཨ་ནི་ཀླུ་ལུ་ལེགས་ཤོམ་འབད་དགོ་ཟེར་ཨ་ནི་དེ་སྦེ་ཐོན་ནུག་པ། ཨ་ནི་ཀླུ་འབུམ་འདི་རྐྱབ་པའི་སྒང་ལས་གནམ་མེད་ས་མེད་སྐྱིད་ཏོང་ཏོ་དགའ་ཏོག་ཏོ་ས་རི་ཡང་ཆེ་མ་འགྱོ། དེ་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་བྱུང་ཡི་ལགས། ད་ང་བཅས་ཀྱི་ད་ལྟོ་ད་ཕ་མ་ག་ར་བྱུང་ཡི། ད་ལྟོ་འདི་ང་ར་གི་ཕྱག་བྱུང་བ་ལགས། ད་ལོ་གཅིག་ནང་ལུ་བླམ་དགུན་དང་གནམ་བྱཱར་ལུ་ཚར་རེ་རེ་ཨོ་ཕི་ཏོ་ཀླུ་འབུམ་རེ་ད་ཆོས་ལྷ་ཆུ་ཨ་ནི་ཅིག་འབད་ལགས། ད་ཨ་ཙི་མ་འབད་བ་ཅིན་རང་ལུ་སེམས་འཚབ་འཚུབ་སྦེ་ན་ཚ་རེ་ཕོག་ནི། ཏེ་རང་ལུ་ཨ་ཙི་གནོད་ནི་གི་ཨ་ནི་ཅིག་འགོ་བཙུགས་ཏེ་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་བའི་སྒང་འབད་ནི་འདི་གིས་དང་ཕུ་ང་བཅས་ཕམ་བཟང་པོ་ཚུ་གི་སྐབས་ལུ་ཡོད་པའི་ལམ་སྲོལ་ཚུ་ཨ་ཙི་རེ་འགྱུར་བ་འགྱོ་ས་མཐོངམ་ཨིན་རུང་གཡུས་ཚན་ཚུ་ནང་འགྱོ་བལྟ་བ་ཅིན་ཧེ་མ་ག་ཨིནམ་སྦེ་ར་བདག་འཛིན་འཐབ་ས་མཐོངམ་ལས་ང་བཅས་ག་ར་ངལ་རངས་དགོཔ་འདུག། ཁོང་གིས་ ཏེ་སི་བི་ལའིཛ་སླབ་མི་མེན་ན་ཕྱི་གླིངཔ་འདི་ཚུ་གིས། ཨ་ནི་སི་བི་ལའིཛ་མི་གཤིས་ཀ་ཡ་དྲགས་ཏེ་ཡ་རབས་ཀྱི་རིགས་འདི་ཚུ་ཏེ་ལམ་སྲོལ་ཨིན་མས། ལམ་སྲོལ་ནང་ནི་ང་བཅས་ད་ལྟོ་སློབ་གྲྭ་ནང་སི་ཀུལ་ནང་ལས་ཕར་འགྱོ་གནམ་མེད་ས་མེད་ཆོས་ལྟ་ཨ་ནི་འབད་མི་འདི་རུང་ནུབ་ཕྱོགས་ཀྱི་ལམ་སྲོལ་འདི་ཨིན་མས་པ། གཙོ་བོ་འདི་ཨ་ནི་ལས་དཔེ་ཆ་ལྷབ་འགྱོ་མི་འདི། ཏེ་འདི་ནང་ལས་ང་བཅས་ནང་པ་གིས་ཡང་ཏེ་འདི་ཁས་མ་ལེན་པ་ཡང་མེན། ཆོས་དང་འཇིག་རྟེན་གྱི་ཏེ་རིག་པ་ཡོན་ཏན་ནི་ག་ཡང་ལྷབ་དགོ་ནི་མས། ད་ཚན་རིག་པའི་ཁ་ཐུག་གི་ལས་འབད་བ་ཅིན་ཚན་རིག་པའི་ཁ་ཐུག་གི་འདི་ཁོ་མིག་ཏོ་གིས་མཐོང་མི་གཙོ་བོ་འདི་འདི་ལས་ཡིད་ཆེས་མས་པ། ཏེ་མིག་ཏོ་གིས་མཐོང་མི་ཙམ་ཅིག་ཡིད་ཆེས་ཀྱི་གཙོ་བོ་འདི་གུ་འགྱོ་བ་ཅིན་ཏེ་ཨ་ནི་ང་བཅས་ཀྱི་སེམས་འདི་འཁྲུལ་པ་འབད་ནི་གིས་ང་བཅས་དཀའ་ངལ་སེལ་མི་ཚུགས། ཏེ་ཨ་ནི་ཁོ་ཚན་རིག་པ་གི་ནང་ལས་གནམ་མེད་ས་མེད་དུས་རབས་18པ་ནང་བྱུང་མི་ཁོ་ཨལ་བརཊ་ཨིན་སི་ཊིན་ཟེར་ཚན་རིག་པ་མཁས་མཆོག་འདུག་པ། ཨ་ནི་ཡང་ཁོ་གིས་སླབ་ནུག་པ། ཁོ་གིས་འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་འདུག་པ་ཁོ། The worldly problem cannot be solved by worldly knowledge. ཁོ་གིས་ཨ་ནི་སླབ་ནུག་པ། འཇིག་རྟེན་པའི་དཀའ་ངལ་འདི་འཇིག་རྟེན་པའི་ཡོན་ཏན་གྱིས་སེལ་མི་ཚུགས་ཟེར་སླབ་ད་ལུ་ཁོ་གིས་ད་ལྟོ་ཏེ་འཇིག་རྟེན་པའི་ཡོན་ཏན་འདི་ལུ་ད་ཀླུ་ཡོད་ཤིང་ནང་ལུ་ཀླུ་ཡོདཔ་མས། རྡོ་འདི་ལུ་རྡོའི་ལྷ་མོ་ཡོད་ག་མེད་ག། ཡར་ལ་གུ་ལུ་བཙན་ཡོད་མེད་ག་འདི་ཁོང་གིས་མི་ཤེས་པ། ཏེ་མི་མཐོང་པ། དེ་སྦེ་མཐོངམ་ད་ལུ་གནས་བདག་གཞི་བདག་ཀླུ་ལ་སོགས་པ་ཡོད་མི་མཐོངམ་ད་ལུ་ང་བཅས་ལུ་སྤྱན་ལྔ་དགོ་ཟེར་བའི་སྤྱན་མངོན་ཤེས་ལྔ་འདི་དགོ། སྤྱན་ལྔ་མངོན་ཤེས་ལྔ་ཡོད་པ་ཆོས་ནང་ལས། ཏེ་མངོན་ཤེས་ལྔ་འདི་མངོན་ཤེས་ལྔ་ལས་གཅིག་འདི་ལྷའི་མིག་མངོན་ཤེས། ལྷའི་མིག་འདི་ཡོད་པ་ཅིན་ད་ཨ་ནི་ས་ཡི་དོང་ནང་ལུ་ག་ཅི་ཡོད་ག། ཤིང་ལུ་ག་ཅི་ཡོད་ག། ཏེ་ཨ་ནི་མི་འདི་ཚུ་སེམས་ཅན་ཤི་སྟེ་ཤི་ཞིནམ་ལས་ག་ཏེ་འགྱོ་དོ་ག། མིག་ཏོ་གིས་དེ་སྦེ་ཐོགས་ཆགས་མེད་པར་མཐོང་ནི་ཡོད་མི་འདི་ལུ་ཏེ་ལྷའི་མིག་མངོན་ཤེས་མས་པ། ལྷའི་མིག་མངོན་ཤེས། ཏེ་ཡར་ཤིང་ནང་ལུ་བཙན་ཨ་ནི་བཟུམ་ཅིག་འདུག། ཀླུ་ཨ་ནི་བཟུམ་ཅིག་འདུག། ས་འོག་ལུ་ཀླུ་ཨ་ནི་བཟུམ་ཅིག་འདུག་ཟེར་དེ་སྦེ་མིག་ཏོ་གིས་ཐོགས་ཆགས་མེད་པར་མཐོང་མི་ཡོད་པ་ཅིན་ཨིན་མས། ད་ང་བཅས་ནང་པ་སངས་རྒྱས་པ་གིས་དེ་སྦེ་བཙན་དང་ཀླུ་དང་ལྷ་ལ་སོགས་པ་ཡོད་ཟེར་མི་གི་འདི་གཅིག་འདི་གཞི་ག་ཏེ་ལས་བཞག་དོ་ཟེར་བ་ཅིན་ཐུབ་པ་སངས་རྒྱས་བཅོམ་ལྡན་འདས་ཀྱི་བཀའ་འགྱུར་ལུ་གཞི་བཞག་དགོ། ཏེ་ཐ་མི་མཁྱེན་པ། ད་ག་དེམ་ཅིག་སྦེ་ང་བཅས་ཀྱིས་ད་ནཱ་ས་འབད་བ་ཅིན་ས་ཡི་ལྷ་མོ་ཨིན་མས། དེ་ལས་ཤིང་འབད་བ་ཅིན་ཤིང་གི་ལྷ་མོ་ཨིན་མས། ད་མཚོ་འབད་བ་ཅིན་ད་མཚོ་སྨན་ཨིན་མས། ཏེ་དེ་བཟུམ་སྦེ་རྡོ་འབད་བ་ཅིན་རྡོ་ལྷ་ཨིན་མས། དེ་ལས་ཀླུ་གནས་པའི་གི་ཨ་ནི་རྡོ་འདི་ཚུ་ཨིན་མས། ད་ཨ་ནི་ནང་ལས་ང་གིས་ཤིང་བཟུམ་ཅིག་ལུ་ཆ་བཞག་སྟེ་ཞུ་བ་ཅིན་ད་ཤིང་འདི་ལུ་ང་བཅས་ཤིང་འདི་ལུ་ཨ་ནི་ཡུལ་ལྷ་གཞི་བདག་ཆགས་ཏེ་ཡོད་པའི་ཤིང་ཅིག་ང་བཅས་ཀྱིས་མེདཔ་བཏང་ད་པ་ཅིན་དང་པ་ཅིག་རང་གི་སེམས་ལུ་རྣམ་རྟོག་ཏེ་ང་ག་ཅི་གུ་ཅི་མ་ཚང་བཟུམ་སྦེ་གི་སེམས་ཁ་ལུ་རྣམ་རྟོག་ཨ་ནི་སྦེ་ཤར་ནི། དེ་ལས་ཉལ་རུང་ཡང་གཉིད་ལེགས་ཤོམ་སྦེ་ལོག་མ་བཏུབ། བཟའ་རུང་ཡང་ལྟོ་འདི་ཨ་ཙི་ཅིག་ང་བཅས་ཀྱིས་བཟའ་མ་ཚུགས་པར། དེ་ལས་ང་བཅས་ཀྱིས་ན་ཚ་ཅིག་འབད་རུང་ཡང་ད་རྔུལ་ནང་ལས་མར་ཨ་ནི་རྔུལ་ནང་འཐོན་ཏེ་སྦེ་གནམ་མེད་ས་མེད་ཚདཔ་འཐོན། དེ་ལས་ཨ་ནི་ནཱ་གཉིད་ལམ་ཡང་འཚབ་འཚུབ་བཏང་། ག་ཏེ་གུ་ཏེ་ཅིག་རི་ཤིང་ནགས་ཚལ་ནང་ལས་ཕར་ལྷོད་པའི་གི་གཉིད་ལམ་འཚབ་འཚུབ་འདི་ཚུ། དེ་ལས་མི་གཅིག་གིས་བདའ་འོང་པའི་གི་ཏེ་ཡང་ཅིན་རང་ཁ་མར་བལྟ་འགྱོ་བའི་གི་ཨ་ནི་བཟུམ་སྦེ་གི་གཉིད་ལམ། དེ་ལས་ང་བཅས་ཀྱི་མི་རྒསཔ་འདྲོག་སི་སི་མི་ཨ་ནི་ང་བཅས་ར་ཏེ་བེ་གབ་འདི་ཚུ་གིས་བདའ་འོང་པའི་གི་ཨ་ནི་བཟུམ་སྦེ་གི་ཏེ་ང་བཅས་ཀྱི་གཉིད་ལམ་འབད་རུང་འཚུབ་ཆ་ལེ་ཤ་འདྲཝ་རུང་ངེས་པ་མེད་པའི་གི་གཉིད་ལམ་འདྲཝ་མ་འདྲཝ་ལེ་ཤ་མཐོང་ནི་ཨིན་ཟེར་ཞུ་ནི། ཏེ་ང་བཅས་རའི་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་ཏེ་ཡོདཔ་ལས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་རི་ལེ་ཤ་ཅིག་ར་ཡོདཔ་ཨིན། སྐུ་བླ་གངས་རི་དང་མང་སང་གངས་བྱི་ཅུ་བྲག་གི་ལ་སོགས་པའི་གི་ཡ་མཚན་ཅན་གྱི་མིང་ཚུ་བཏགས་ཏེ་ཡོདཔ་མ་ཚད་གངས་རི་འདི་དང་འབྲེལ་བའི་ལོ་རྒྱུས་ཚུ་ཡང་སོ་སོ་སྦེ་ལེ་ཤ་ཅིག་ར་བཤད་ནི་འདུག། གངས་ཆེན་འདི་ཚུ་ང་བཅས་རའི་འབྲུག་རྒྱལ་ཁབ་ལུ་ཕན་ཐོགས་ཅན་གྱི་ཆུ་ཆེན་དང་གཙང་ཆུ་ཚུ་འབབ་པའི་གི་ཀ་ངོ་མ་ཅིག་ཡང་ཨིན། ཨ་ནི་འདི་ལ་ཡ་ཟེར་མི་གི་གཡུས་ཚན་འདི་ཨིན། ལ་ཡ་གི་གཡུས་ཚན་འདི་མགར་ས་རྫོང་ཁག་གི་འོག་ལུ་ཨིནམ་ད་ལ་ཁ་མཐོ་ས་ཆགས་པའི་མཛེས་སྣང་ཅན་གྱི་གཡུས་ཚན་དགའ་ཤོས་ཅིག་སྦེ་ཡང་བརྩིཝ་ཨིན། ལ་ཡ་ཟེར་མི་གི་གཡུས་ཚན་ལས་ཉིན་ལམ་གཅིག་དེ་ཅིག་ལམ་འགྱོཝ་ད་གངས་ཆེན་སྟག་ཟེར་མི་ཅིག་ཡང་ཕྱད་ནི་འདུག། གངས་ཆེན་སྟག་འདི་གནམ་བྱཱར་དགུན་མེད་པར་བསྐལ་པའི་ཁཝ་ཆགས་པའི་གངས་རི་ཅིག་ཨིནམ་ལས་གངས་རི་འདི་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་7000དེ་ཅིག་ཡོད་པའི་གི་ལོ་རྒྱུས་འདུག། གངས་རི་འདི་གི་མིང་གངས་ཆེན་སྟག་ཟེར་བཏགས་དགོ་མི་འདི་ཡང་ལ་ཡ་གི་མི་སེར་ཚུ་གིས་སླབ་དོ་བཟུམ་འབད་བ་ཅིན་གཅན་གཟན་སྟག་འདི་གངས་ཆེན་འདི་གི་གནས་བདག་ཨིནམ་ལས་ལོ་རན་ཆད་མེད་པར་ས་གནས་འདི་ཁར་གཅན་གཟན་སྟག་ཅིག་འོང་ས་མཐོང་དོ་ཡོདཔ་ཨིན་མས། ལོ་རེ་ཚར་རེ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་ཡོད་པ་ཅིན་ཏེ་ནི་ཐུག་དགོ་ད་ཏེ་རོགས་ནཱ་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཉིནམ་གཅིག་དེ་ཅིག་ཡར་གངས་ཆེན་སྟག་མཇལ། གངས་ཅིག་ལྟ་སྡོད། གངས་ཅིག་ལྟ་ལས་ཨ་ནི་གངས་ཅིག་ལྟ་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགོན་མགར་ས། ད་རེས་ནངས་པའི་དུས་ཀྱི་འགྱུར་བ་དང་བསྟུན་ང་བཅས་རའི་ཆོས་དང་འཇིག་རྟེན་གྱི་བྱ་བ་ལུ་ཡིད་ཆེས་མ་བསྐྱེད་མི་ཡང་ལེ་ཤ་ཅིག་ར་ཐོན་དོ་ཡོདཔ་ཨིན། ཏེ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་མཁས་པ་ཚུ་གིས་བཤད་དོ་བཟུམ་འབད་བ་ཅིན་གངས་ཆེན་ནི་བཟུམ་ནང་གཅན་གཟན་སྟག་གིས་ལྷོད་མི་ཚུགས་ཟེར་སླབ་དོ་ཡོདཔ་ཨིན། ཨིན་རུང་འཇིག་རྟེན་གྱི་ཁམས་འདི་ནང་ཡ་མཚན་ཆེ་བའི་རྒྱུ་རྐྱེན་ལེ་ཤ་ཅིག་ར་ཧ་ལས་སི་སི་སྦེ་ཚན་རིག་གི་མཁས་པ་ཚུ་གིས་ཡང་སླབ་མ་ཚུགས་པའི་གི་རྒྱུ་རྐྱེན་ལེ་ཤ་ཅིག་ར་བྱུང་དོ་ཡོདཔ་ཨིན། འདས་པའི་ལོ་ངོ་དག་པ་ཅིག་གི་ཧེ་མ་གཅན་གཟན་སྟག་གི་སྐོར་ལས་ཞིབ་འཚོལ་འབད་མི་སྡེ་ཚན་ཅིག་གིས་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་4000ལྷགཔ་ཅིག་གི་ས་ཁར་གཅན་གཟན་སྟག་ཕོ་གཅིག་དང་མོ་གཅིག་གསང་བའི་པར་ཆས་ཀྱི་ཐོག་ལས་བདའ་ཟུན་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ཚན་རིག་གི་མཁས་པ་ཚུ་ཡང་འཇིག་རྟེན་པའི་གཏམ་རྒྱུད་ལུ་ཧ་ལས་དགོཔ་བྱུང་ནུག། ད་རེས་ནངས་པ་འཛམ་གླིང་འདི་ནང་ཚ་དྲོད་ཡར་འཕར་འགྱོ་མི་འདི་འཛམ་གླིང་རྒྱལ་སྤྱིའི་གནས་ཚད་ཁར་ཚ་གྱང་ལང་དགོ་པའི་གི་གནད་དོན་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་ཀྱི་བསྐལ་པའི་གངས་རི་ཚུ་ཡང་ཚ་དྲོད་འདི་གིས་གནོད་པ་ཕོག་པའི་སྐོར་ལས་ལོ་རྒྱུས་གོཝ་མས། ཞིབ་འཚོལ་གྱི་སྙན་ཞུ་ནང་བཀོད་དོ་བཟུམ་འབད་བ་ཅིན་ང་བཅས་རའི་འབྲུག་རྒྱལ་ཁབ་རྐྱངམ་གཅིག་ལུ་ར་འཁྱེགས་མཚོ་གི་གྱངས་ཁ་2600དེ་ཅིག་ཡོདཔ་སྦེ་ངོས་འཛིན་འབད་དེ་འདུག། གངས་ཅན་ཚུ་གི་ཉེ་འདབས་ལུ་འགྱོ་བལྟ་བ་ཅིན་གནམ་བྱཱར་གྱི་སྐབས་ལུ་འཁྱེགས་ཚུ་ཞོར་བའི་མཐོང་སྣང་ཚུ་ཐག་རིང་ས་ལས་ར་མཐོངམ་མས། འབྲུག་རྒྱལ་ཁབ་ཀྱི་སའི་ཆགས་ཚུལ་དང་བསྟུན་མི་སེར་འབུམ་བདུན་ལྷགཔ་ཅིག་ཡོད་མི་ཚུ་གི་གྲས་ལས་ལ་ཁ་མཐོ་ས་གཞིས་ཆགས་སྡོད་མི་འདི་ཉུང་སུ་ཅིག་ལས་བརྒལ་མེདཔ་ཨིན། ཏེ་ལ་ཁ་མཐོ་ས་སྡོད་པའི་མི་སེར་ཚུ་འཚོ་བ་གཙོ་བོ་ལ་ནོར་ལུ་བརྟེན་དགོ་ནི་འདི་གིས་སྔོན་གོང་ལས་ར་མི་དང་རང་བཞིན་གནས་སྟངས་འདི་ལུ་འབྲེལ་བ་སྦོམ་སྦེ་ར་འདུག། ཏེ་ཁོང་ཚུ་གི་མི་ཚེ་ནང་བདེ་སྡུག་ག་ཅི་བཟུམ་ར་བྱུང་རུང་གངས་ཆེན་དང་ལ་ཆེན་ལ་སོགས་པའི་གི་གནས་བདག་ཚུ་གི་རྒྱབ་སྐྱོར་ལུ་བརྟེན་སྡོད་མི་ཅིག་འབདཝ་ལས་རང་བཞིན་གནས་སྟངས་ལུ་བརྩི་བཀུར་དང་གུས་ཞབས་སྦོམ་སྦེ་ར་འདུག། ཁོང་ཚུ་གིས་སླབ་དོ་བཟུམ་འབད་བ་ཅིན་གངས་རི་འདི་ཚུ་ང་བཅས་རའི་གནས་བདག་གཞི་བདག་ཚུ་གི་ཕོ་བྲང་སྦེ་བརྩིཝ་མ་ཚད་འདི་ཁར་ཆགས་པའི་མཚོ་དང་གཙང་ཆུ་འདི་ཚུ་ཡང་ཆོས་སྐྱོང་སྲུང་མ་ཚུ་གི་བླ་མཚོ་སྦེ་བརྩི་དོ་ཡོདཔ་ལས་བཟང་ངན་གྱི་བྱ་བ་ག་ཅི་བཟུམ་ར་འབད་དགོཔ་ཐོན་རུང་ཁོང་ཚུ་ལུ་སྐྱབས་འཚོལ་ཏེ་འགོ་བཙུགས་པ་ཅིན་རྐྱེན་དང་བར་ཆད་ཚུ་སེལ་ཏེ་བསམ་པའི་དོན་འགྲུབ་ནི་ལུ་ཆ་རོགས་འབདཝ་ཨིན་ཟེར་སླབ་ནི་འདུག། ཧེ་མ་འདི་ཨ་ནི་མེན་མས་ལགས། ཧེ་མ་རོགས་ཏེ་ཧེ་མ་ཅིག་ཁ་ལས་མེན་ཨིན་ནི་འདི་ལགས། ཨ་ནི་ང་བཅས་ཏེ་ཚོགས་པ་མ་འབད་ཧེ་མ་ལས་ཚར་གཅིག་འོང་དོ་ལགས། ཨ་ནི་ག་ཡ་ཏེ་རོགས་མ་པ་ལས་པ་ཏ་མ་ཏེ་བ་ནི་ས་མུ་པུ་དེ་ལས་ཆརཔ་ཏ་སུ་ཏེ་གནམ་མེད་ས་མེད་རོགས་སྦེ་རྐྱབ་སྦེ་ཨ་ནི་སྦེ་སྦེ་ལོ་རྒྱུས་མས་ལགས། དེ་ཁར་འདི་ཀེམ་ར་ཡར་ལས་མར་མར་ར་མར་མར་ཏེ་གི་ལོ་རྒྱུས་མས་པ་ལགས། ཏེ་གནད་དོན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ལུ་བཀའ་དྲིན་རྗེས་སུ་དྲན་ཐབས་ཀྱི་དོན་ལས་ལོ་ཨ་རྟག་ར་དགའ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན། རྒྱུད་སྟོད་ཀྱི་དགའ་སྟོན་འདི་ཚུ་ཡང་ལུང་ཕྱོགས་སོ་སོ་ནང་བརྩི་སྲོལ་མ་འདྲཝ་སོ་སོ་སྦེ་ར་ཡོདཔ་ཨིན་རུང་ལ་ཡ་ལུ་དགའ་སྟོན་བརྩི་སྲོལ་ཡོད་མི་ལུ་བལྟ་བ་ཅིན་རང་རང་སོ་སོའི་ནོར་སེམས་ཅན་ཚུ་མཛེས་པའི་རྒྱན་ཆ་ཚུ་གིས་བརྒྱན་ཏེ་དགའ་སྟོན་ཞུ་ས་གི་ཐང་ནང་འུར་སྒྲ་དང་བཅསཔ་སྦེ་མི་མང་ལུ་སྤྱན་འབུལ་ཞུ་མི་འདི་ལ་གོང་གསུམ་གྱི་མི་སེར་ཚུ་གི་དགའ་སྤྲོ་དང་དཔའ་ཉམས་སྦོམ་ཤོས་ཅིག་གི་ལས་རིམ་ཅིག་སྦེ་མཐོངམ་ཨིན་མས། རྒྱུ་མཚན་འདི་ལས་བརྟེན་གནས་བདག་གཞི་བདག་ཆོས་སྐྱོང་སྲུང་མ་ཚུ་ཐུགས་མཉེས་ཏེ་དགའ་བའི་སྤང་གཤོང་ནང་རྩྭ་ཆུ་གློད་པའི་རྟེན་འབྲེལ་ལས་བརྟེན་ལ་ཁ་མཐོ་སའི་མི་སེར་ཚུ་ལུ་མ་དང་ཟླ་ཚེས་ཚུ་གི་དངོས་གྲུབ་ཐོབ་སྟེ་དགའ་སྤྲོ་བྱུང་དོ་ཡོདཔ་མ་ཚད་མི་དང་སེམས་ཅན་ག་ར་ རི་དྭགས་གཅན་གཟན་དང་སེམས་ཅན་ཚུ་ལས་ཉེན་སྲུང་འབད་དེ་དགའ་བའི་གླུ་ལེན་སྐྱིད་པའི་བྲོ་འཆམ་ནི་གི་གོ་སྐབས་ཅིག་ལུ་འགྱུར་བའི་གི་ལོ་རྒྱུས་འདུག། སེམས་ཅན་རྣམས་ནི་བླ་མ་བཞིན་དུ་བལྟ་ཟེར་ཨ་ནི་སྦེ་འདུག་པ། ང་བཅས་མི་དང་དུད་འགྲོ་སེམས་ཅན་ག་ལུ་ཡང་གནོད་པ་མ་བཀལ། འདི་ཚུ་ལུ་ཏེ་བླམ་བཟུམ་སྦེ་ར་བསྟེན་དགོ་ཟེར་འདུག་པ། བླམ་བཟུམ་སྦེ་ར་ཁོ་ལུ་ཏེ་ཕར་གནོདཔ་བཀལ་ནི་ག་ནི་ཡང་འབད་མི་བཏུབ། ག་ཅི་སྨོ་ཟེར་བ་ཅིན་ང་བཅས་སྐྱིད་ཏོང་ཏོ་དགོ་པ། སྐྱིད་ཏོང་ཏོ་དགོཔ་ད་ལུ་ཡར་དཀོན་མཆོག་གསུམ་ལུ་བརྟེན་དགོ། སེམས་ཅན་ལུ་བརྟེན་དགོ། དཀོན་མཆོག་གསུམ་ལུ་ཡང་བརྟེན་ཏེ་ང་བཅས་སྐྱིད་ཏོང་ཏོ་ཐོབ། སེམས་ཅན་ལུ་བརྟེན་སྐྱིད་ཏོང་ཏོ་ཐོབ། ཨ་ནི་འདི་གིས་ཅོག་ར་འཐདཔ་སྦེ་སེམས་ཅན་ལུ་གནོད་པ་མ་བཀལ། སེམས་ཅན་ཆ་ཁྱབ་འབུཔ་གྱོགམོ་ལས་ཡན་ཆད་ད་རི་དྭགས་སེམས་ཅན་ག་ར་ལུ་ང་བཅས་ཀྱིས་བྱམས་དང་སྙིང་རྗེ་གིས་ཏེ་སྲུང་སྐྱོབ་འབད་བ་ཅིན་དེའི་ཤུགས་ཀྱིས་ཉེ་འཁོར་གནས་སྟངས་འདི་ཚུ་ལུ་ས་ཡོམ་མི་འོང་། ཏེ་རླུང་འཚུབ་མི་འོང་། ཆུ་གནམ་མེད་ས་མེད་ཆུ་དྭངས་འཕྲོས་འཕྲོས་སྦེ་གཙང་མ་སྦེ་སྡོད་འོང་། ཨ་ནི་འདི་གིས་ཏེ་དུད་འགྲོ་སེམས་ཅན་ནགས་ཚལ་ནང་ལས་ཕར་སེམས་ཅན་འདི་ཚུ་མ་བསད་པས། སྒོ་ནོར་སེམས་ཅན་འདི་ཚུ་མ་བསད་པར་སྦེ་སེམས་ཅན་སྲོག་གཅོད་པ་འདི་ཚུ་མ་འབད་བར་སྲུང་སྐྱོབ་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་ད་ཅི་ཡར་བཤད་ཅི་པ་རི་དྭགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ས་བདག་འདི་ཚུ་ཐུགས་མཉེས། ས་ཡི་བདག་པོ་འདི་ཚུ་ཐུགས་མཉེས། དེ་ལས་རོང་ཆུ་ནང་གི་སྲོག་ཆགས་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཀླུ་འདི་ཚུ་གནམ་མེད་ས་མེད་དགའ་འོང་། ཡར་ལ་གུ་ལུ་ཡོད་པའི་སེམས་ཅན་བདག་འཛིན་འདི་འཐབ་པ་ཅིན་བཙན་འདི་ཚུ་ཐུགས་མཉེས། ཁོང་ཆ་ཁྱབ་སེམས་དགའ་བ་ཅིན་དེ་ལས་ཆརཔ་འདི་ཚུ་ལུ་འོང་ནི་གི་མེ་ཏོག་འདི་ཚུ་ལོ་ཐོག་འདི་ཚུ་ཡར་གོང་འཕེལ་འགྱོ་ནི་གི་ཀླུ་འདི་ཚུ་སེམས་དགའ་བ་ཅིན་ཡར་ཏེ་ཨ་ནི་ས་བཅུད་འཕེལ་ནི་གི་ཨ་ནི་འདི་གིས་ཏེ་ཨ་ནི་ཡུལ་ལྷ་བཙན་དང་གཞི་བདག་དང་གནས་བདག་འདི་ཚུ་ལེགས་ཤོམ་སྦེ་ཏེ་ཨ་ནི་སེམས་དགའ་ནི་ལེགས་ཤོམ་བཞག་པ་ཅིན་ཏེ་ག་ཅི་འབད་དགོ་ཟེར་བ་ཅིན་ཏེ་ཡར་བཙན་གུ་ལུ་ཡར་ལ་མཐོ་ས་ལུ་སྡོད་པའི་བཙན་འདི་ཚུ་ལུ་བསང་བཏང་ནི་གི་ཏེ་ནགས་ཚལ་དང་རྡོ་འདི་ཚུ་གནས་ས་ལུ་ཀླུ་འདི་ཚུ་ལུ་ཀླུ་བསང་བཏང་ནི་གི་ཀླུ་གཏོར་བཏང་ནི་གི་ཏེ་མི་འདི་ཚུ་གིས་ཀླུ་གཏོར་དང་ཀླུ་བསང་ར་བཏང་སྟེ་མ་ཤེས་ཏེ་འབད་རུང་འདི་ཚུ་ལུ་རོགས་ཁོ་ར་གནས་ས་གི་རྡོ་འདི་ཚུ་ལུ་ཏེ་བམ་རྐྱབ་སྟེ་ཤིང་སྦོམ་འདི་ཚུ་བཏོག་སྟེ་ག་ནི་མེད་དེ་སྦེ་མ་འབད་སྲུང་སྐྱོབ་འབད་བ་ཅིན་འདི་ལུ་བརྟེན་ཏེ་ཏེ་གནས་བདག་གཞི་བདག་ཚུ་སེམས་དགའ་བ་ཅིན་ཏེ་རི་དྭགས་སྟག་དང་གཟིག་འདི་ཚུ་གིས་ཡང་ཏེ་གཡུས་ནང་ཐོན་སྒོ་ནོར་སེམས་ཅན་ལུ་མེདཔ་མི་བཏང་བར་ཏེ་མི་ཚུ་ལུ་ཡང་གནོད་པ་མ་བཀལ་བར་ཨ་ནི་འདི་གིས་ཕྱི་གནས་སྐོར་ཕྱི་བཅུད་ཀྱི་སེམས་ཅན་ནང་ཕྱི་ཨ་ནི་རི་དྭགས་སེམས་ཅན་དང་སྒོ་ནོར་སེམས་ཅན་འདི་ཚུ་བདག་འཛིན་འཐབ་པ་ཅིན་ཏེ་ཁོང་ཆ་ཁྱབ་ལེགས་ཤོམ་འགྱོ་བ་ཅིན་འདིའི་དགེ་བའི་སྟོབས་ཀྱིས་ང་བཅས་སེམས་ཅན་ལུ་ཕན་ཐོགས་མི་ལུ་ཕན་ཐོགས་ནི་མས། ཏེ་མི་ལུ་ཕན་ཐོགས་པ་ཅིན་ཁོ་ལུ་ཡང་དུད་འགྲོ་འདི་ཚུ་ལུ་ཕན་ཐོགས། དུད་འགྲོ་དང་སེམས་ཅན་འདི་ཚུ་ལུ་གཅིག་གིས་གཅིག་གིས་མཐུན་སྡོད་པ་ཅིན་འདི་གི་ཕན་ཡོན་འདི་གིས་ཀླུ་ལུ་ཕན། བཙན་ལུ་ཕན། གཞི་བདག་ལུ་ཕན། ཨ་ནི་ཕནམ་ད་ལུ་ཏེ་ནད་ཡམས་མི་ཐོན། འབྲུག་རྒྱལ་ཁབ་ཀྱི་གངས་ཆེན་དང་ལ་ཆེན་ཚུ་ནང་ཆགས་པའི་ཁེག་འདི་ཚུ་ཉམས་སྐྱོན་མེད་པར་བདག་འཛིན་འཐབ་ཚུགས་མི་འདི་ལ་ཁ་མཐོ་སའི་མི་སེར་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་ཡོདཔ་ལས་བརྟེན་ཁེག་ཚུ་ལས་འབབ་པའི་གཙང་ཆུ་ཚུ་ཡང་ང་བཅས་རའི་རྒྱལ་ཁབ་ནང་ལུ་གློག་མེ་གི་འཕྲུལ་ཨམ་ཚུ་བཙུགས་ཏེ་གློག་མེ་ཕྱིར་ཚོང་འཐབ་མི་འདི་གིས་རྒྱལ་ཁབ་ཀྱི་འོང་འབབ་མཐོ་ཤོས་ཅིག་བཟོ་ཚུགས་ཏེ་ཡོདཔ་ལས་རྒྱལ་ཁབ་གོང་འཕེལ་གྱི་གཞི་རྟེན་གཙོ་བོ་ཅིག་སྦེ་ཆ་བཞགཔ་ཨིན། ཏེ་འབྲུག་རྒྱལ་ཁབ་ཀྱི་ས་ཡི་ཆགས་ཚུལ་ལས་ར་འབད་རུང་གངས་ཆེན་དང་ལ་ཆེན་ལས་འབབ་པའི་གཙང་ཆུ་ལེ་ཤ་ཅིག་ར་ཡོདཔ་ལས་གཙང་ཆུ་ཚུ་གི་མཐའ་ཟུར་ལས་ཕར་སོ་ནམ་ཞིང་ལཱ་འབད་ནི་དང་མི་སེར་གཞིས་ཆགས་སྡོད་ནི་གི་ས་གནས་གོ་ཡངས་ཏོག་ཏོ་སྦེ་ཡོདཔ་ལས་བརྟེན་གཙང་ཆུ་གི་གཡས་དང་གཡོན་ལས་ཕར་མི་སེར་གྱི་གཡུས་ཚན་ཚུ་ཡང་ག་ནི་བ་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ར་འབད་རུང་སོ་ནམ་ཞིང་ལཱ་ལུ་གཙོ་བོ་བཏོན་ཏེ་ལཱ་འབད་ནི་འདི་གིས་རྒྱལ་ཁབ་ནང་བཟའ་འཐུང་གི་དཀའ་ངལ་སེལ་ནི་ལུ་རྩ་འགེངས་དོ་ཡོདཔ་ཨིན། ཏེ་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ལོ་ཐོག་ཚུ་གནམ་བྱཱར་གྱི་ཆར་ཆུ་ལུ་བརྟེན་ལཱ་འབད་དེ་མི་ཅིག་འབདཝ་ལས་གནམ་དགུན་ཆར་ཆུ་དཀོན་པའི་དུས་སྐབས་ལུ་སོ་ནམ་ཞིང་ལཱ་འབད་ནི་དང་འཐུང་ཆུ་གི་དཀའ་ངལ་སེལ་ནི་གི་དོན་ལུ་གཙང་ཆུ་འདི་ཚུ་ལུ་བརྟེན་དགོ་ནི་འདི་གིས་གངས་ཆེན་ཚུ་ལས་འབབ་པའི་གཙང་ཆུ་འདི་རྒྱལ་ཁབ་ནང་མེད་ཐབས་མེད་པའི་རྒྱུ་ནོར་ཅིག་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྔར་སྲོལ་ལམ་ལུགས་ཚུ་རང་བཞིན་གནས་སྟངས་དང་འབྲེལ་བ་སྦོམ་སྦེ་ར་ཡོདཔ་ལས་ས་གནས་ག་ར་སྔོ་ཤིང་དང་མེ་ཏོག་ཚུ་གིས་གང་སྟེ་ཡོདཔ་ལས་འཛམ་གླིང་ནང་སྔོ་སྨན་གྱིས་ཕྱུག་པའི་རྒྱལ་ཁབ་ཅིག་སྦེ་ཡང་ངོས་འཛིན་འབད་དེ་ཡོདཔ་ཨིན། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་62་ལྷགཔ་ཅིག་བདག་འཛིན་འཐབ་ཚུགས་ཏེ་ཡོདཔ་ལས་བརྟེན་རི་དྭགས་སེམས་ཅན་གྱི་རིགས་གྱངས་ཁ་200་དེ་ཅིག་དང་འདབ་ཆགས་བྱ་ཡི་རིགས་རྣམས་གྱངས་ཁ་770་དེ་ཅིག་གི་རྩིས་ངོས་འཛིན་འབད་དེ་ཡོདཔ་ཨིན། རྒྱུ་མཚན་འདི་ལས་བརྟེན་ང་བཅས་རའི་འབྲུག་རྒྱལ་ཁབ་འདི་འཛམ་གླིང་ནང་དཀོན་པའི་འདབ་ཆགས་བྱའི་རིགས་རྣམས་དང་སེམས་ཅན་གཅན་གཟན་གྱི་རིགས་རྣམས་ཚུ་ཡང་ལེ་ཤ་ཅིག་ར་འཁྱམས་སྡོད་པའི་གི་ས་གོ་ཁག་ཆེ་ཤོས་ཅིག་ལུ་གྱུར་ཏེ་ཡོདཔ་ཨིན། འདི་ཚུ་ཡང་གཙོ་བོ་ར་རང་བཞིན་གནས་སྟངས་ལེགས་ཤོམ་སྦེ་ཡོད་པའི་རྟགས་མཚན་ཅིག་ཨིནམ་ལས་འཛམ་གླིང་ནང་ཉམས་ཆག་ཤོར་ནི་གི་ཉེན་ཁ་ཅན་གྱི་འདབ་ཆགས་བྱའི་རིགས་རྣམས་དང་སེམས་ཅན་གྱི་རིགས་རྣམས་ཚུ་ལེ་ཤ་ཅིག་ར་མཐོང་དོ་ཡོདཔ་ཨིན། འདི་གི་འགྱུར་བ་དང་བསྟུན་ད་རེས་ནངས་པ་འཛམ་གླིང་རྒྱལ་ཁབ་ག་ར་ནང་ཚ་དྲོད་ཡར་འཕར་འགྱོ་མི་ལས་བརྟེན་བསྐལ་པའི་གངས་རི་ཚུ་གི་ཁྱེགས་ཚུ་ཞུ་ནི་འགོ་བཙུགས་མི་དེ་གིས་རང་བཞིན་གནས་སྟངས་ཀྱི་རིམ་ལུགས་ལུ་འགྱུར་བ་སྦོམ་སྦེ་ར་འགྱོ་ནི་འགོ་བཙུགས་ཏེ་ཡོདཔ་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཡང་ཧི་མ་ལ་ཡའི་གངས་ལྗོངས་འདི་ནང་ཆགས་པའི་རྒྱལ་ཁབ་ཅིག་འབདཝ་ལས་བསྐལ་པའི་གངས་རི་གི་ཁྱེགས་ཚུ་ཚུལ་མིན་གྱི་ཐོག་ལས་ཞུ་ནི་འགོ་བཙུགས་ཏེ་ཡོདཔ་ལས་བརྟེན་གངས་རི་ཚུ་ལས་འབབ་པའི་ཆུ་ཆེན་དང་གཙང་ཆུ་གི་མཐའ་ཟུར་ལུ་ཆགས་པའི་མི་སེར་ཚུ་གནོད་སྐྱོན་འབྱུང་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་སྔོན་འགོག་གི་འཆར་གཞི་དང་ལམ་སྟོན་འབད་ནི་འགོ་བཙུགས་ཏེ་ཡོདཔ་མ་ཚད་འདི་གི་སྐོར་ལས་མི་མང་ལུ་གོ་བ་བརྡ་སྤྲོད་འདི་ཚུ་འབད་དེ་ར་ཡོདཔ་ཨིན། ཁ་བ་འབབ་དགོ་པ་ཅིན་ཏེ་ང་བཅས་ལུ་འབབ་ཁུངས་ནི་གོ་ནི་དང་འདི་ལུ་བརྟེན་ཏེ་འབབ་ཁུངས་ཐོན་དགོ་པས། འབབ་ཁུངས་ཐོན་པ་ལུ་ཏེ་ང་བཅས་ཀྱིས་ལཱ་ལེགས་ཤོམ་སྦེ་འབད་དགོ་པས། རང་གི་བདེ་སྡུག་དེ་ལས་ཨིན་མས། ཏེ་ལཱ་འབདཝ་ད་ལུ་ག་ཅི་འབད་བ་ཅིན་དུས་ཅི་འདི་སྦེ་ཁ་བ་མང་སུ་འོང་ཡི་པ། དུས་ཅི་ཁ་བ་མང་སུ་འོང་མི་འདི་ནང་གི་སེམས་ཅན་འདི་ཚུ་གི་ལཱ་འབད་ཐངས་མི་གི་ལཱ་འབད་ཐངས། ཏེ་གཞུང་ད་ང་དང་གི་དཔེ་ཚུ་ཏེ་གཞུང་གིས་གནམ་མེད་ས་མེད་འབངས་མི་སེར་ལུ་སྐྱིད་སྡུག་གི་སྐོར་ལུ་ཏེ་ནད་ཡམས་ཀོ་བིཌ་ཐོན་ཏེ་གནམ་མེད་ས་མེད་དཀའཝ་སྤྱད་འབདཝ་ད་གཞུང་གིས་གནམ་མེད་ས་མེད་ཟད་འགྲོ་སྦོམ་བཏང་སྟེ་མི་སེར་ལུ་སྐྱིད་སྡུག་སྦོམ་མཛད། ད་མི་སེར་ཆ་ཁྱབ་ཀྱིས་ཡང་ཏེ་གཞུང་གི་བཀའ་གསུངམ་ད་ལུ་ཉན། ག་ར་ཏེ་འཐབ་འཛིང་མ་འབད་བར་མཐུན་ཏོག་ཏོ་ལཱ་ལེགས་ཤོམ་འབདཝ་ད་ལུ་དེ་ལས་ཨ་ནི་གི་དགེ་བ་ཅི་ཐོན་ས་དེ་དགེ་བ་འདི་ལུ་བརྟེན་ཏེ་ཏེ་ཨ་ཅི་ད་ལྟོ་བཤད་ཅི་པ་གནས་བདག་གཞི་བདག་ཏེ་བཙན་སྐྱེས་ལྷ་དེ་ཚུ་ཐུགས་མཉེས། ཨ་ནི་དཀར་ཕྱོགས་ཀྱི་ལྷ་ཟེར་ལོ་ཟེར། དཀར་ཕྱོགས་ཀྱི་ལྷ། དཀར་ཕྱོགས་ཀྱི་ལྷ་ཟེར་བའི་སྐབས་ང་བཅས་ལུ་དུས་ཚོད་དུས་ཚོད་ལུ་ཆརཔ་བཏང་མི། དུས་ཚོད་དུས་ཚོད་ལུ་རླུང་མ་བསིལ་མོ་བཏང་མི། ཏེ་ཀླུ་འདི་ཚུ་གིས་མར་ཞིང་འདི་ཚུ་ལུ་མེ་ཏོག་དང་རྩི་ཤིང་འདི་ཚུ་ཡར་གོང་འཕེལ་བཏང་ནི། ཨ་ནི་ཚུ་མི་འདི་ཚུ་གིས་ལཱ་ལེགས་ཤོམ་སྦེ་འབད་བ་ཅིན་ཏེ་ཕྱི་ཏེ་ཨ་ནི་ལྷ་ཀླུ་གནས་བདག་གཞི་བདག་ཚུ་ལུ་གཞི་བདག་ཚུ་སེམས་དགའ། ཏེ་དཀར་ཕྱོགས་སྐྱོང་བའི་ལྷ་འདི་ཚུ་ཆོས་སྐྱོང་སྲུང་མ་འདི་ཚུ་ཐུགས་མཉེས་པ་ཅིན་ཏེ་འདི་ལུ་ཁོང་གིས་ཆརཔ་འདི་ཚུ་ལུ་ཏེ་ཁ་བ་མང་སུ་སྦེ་ང་བཅས་ལུ་ཕན་ཐོགས་ཨ་ནི་ཡོད་ནི་འདི་གིས་ད་ལྟོ་ཁ་བ་མང་སུ་འབབ་ནི་དང་རླུང་ཚུ་ཨ་ནི་ཚདཔ་ཤུགས་འགྱོ་ནི་ང་བཅས་མི་ཐུགས་ཀྱི་བསམ་པ་གིས་དགེ་བ་བཅུ་དང་དགེ་བ་བཅུ་དང་མི་དགེ་བ་བཅུ་འབད་མི་རྩ་བ་ཏེ་ཉེ་འཁོར་འདི་དང་སྲུང་སྐྱོབ་རྩ་བ་ཨ་ནཱ་ཐུག་ནི་ཡོད་ཟེར་ཞུ་ནི་ལགས། འབྲུག་རྒྱལ་ཁབ་ཀྱི་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཀྱི་བར་ན་འབྲེལ་བ་སྦོམ་སྦེ་ར་ཡོདཔ་མ་ཚད་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ལས་བརྟེན་ད་ལས་ཕར་འབད་རུང་སྔར་སྲོལ་ལམ་ལུགས་དང་རང་བཞིན་གནས་སྟངས་ཉམས་མ་བཅུག་པར་བདག་འཛིན་འབད་གེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF་པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊ་ཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17939055དང་17113756དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩེད་ཆས་དང་ཆུ་ཚིལ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་31གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་8272263གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག། ཁྲིམས་དོན་འགོ་དཔོན་གཅིག། འཕྲུལ་ཆས་བཟོ་རིག་འགོ་དཔོན་གཉིས། ས་གཏེར་བཟོ་རིག་འགོ་དཔོན་གཅིག། ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག། ཚོང་འབྲེལ་ཨེ་ཇེནཊ་གཅིག། པྲོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག། བཀོད་ཁྱབ་དྲུང་ཆེན་གཅིག། ཞིབ་དཔྱདཔ་གཅིག། རྫས་སྦྱོར་མཁས་མཆོག་གཉིས། དེ་ལས་ཨེ་སིས་ཊེནཊ་པྲོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་HRAD@penden-cement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.penden-cement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.penden-cement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་ས་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་འགྱོ་ཐངས་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་འགྱོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469་23གི་ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཕྱི་རུ་ཆུ་ཚོད་ 7 གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཆོས་སྡེ་ལྟེ་བ་མ་འདྲཝ་ཚུ་གི་ཐོག་ལས་བླམ་དང་དབུ་འཛིན་དེ་ལས་སྲུང་སྐྱོབ་དང་འཛིན་སྐྱོང་འགོ་དཔོན་ཚུ་བསྐོ་བཞག་གནང་ཡི། ཕྱི་འབྲེལ་དང་ཕྱི་ཚོང་ལྷན་ཁག་གི་གནས་སྐབས་ཀྱི་གྲོས་དཔོན་དང་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱ་གར་གྱི་རུ་པི་ཐེར་འབུམ་ 15 གི་སྐྱིན་འགྲུལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། འབྲུག་རྒྱལ་ཁབ་འདི་མཛེ་ནད་རྩ་མེད་བཏང་ཡོད་པའི་རྒྱལ་ཁབ་ཅིག་སྦེ་ལག་ཁྱེར་ཐོབ་སྟེ་ཡོད་རུང་རྒྱལ་ཁབ་ནང་འཁོད་ལུ་མཛེ་ནད་ཐོབ་མི་ད་བར་ཐོན་ཐོན་ས་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཆོས་སྡེ་ལྟེ་བ་མ་འདྲཝ་ཚུ་གི་ཐོག་ལས་ཏེ་བླམ་དང་དབུ་འཛིན་དེ་ལས་སྲུང་སྐྱོབ་དང་འཛིན་སྐྱོང་འགོ་དཔོན་ཚུ་བསྐོ་བཞག་གནང་ཡི། ཏེ་ཁོང་ཆ་ཁྱབ་ལུ་ལས་བརྡ་འདི་ཡང་ད་རེས་སྤུ་ན་ཁ་རྫོང་ནང་སྦེ་གནང་ཡོདཔ་ཨིན། ཐིམ་ཕུག་ལས་སྐྱེས་ལོ་ 47 ལང་མི་ངག་དབང་བསོད་ནམས་གྲགས་པ་འདི་ཆུ་ཁ་ཕུན་ཚོགས་གླིང་ལུ་ཡོད་པའི་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ཡི། ཏེ་ཁོ་གིས་སྐྱེས་ལོ་ 13 ལས་དགེ་འདུན་སློབ་གྲྭ་ནང་འཛུལ་ཞུགས་འབད་དེ་རྟ་མགོ་ནང་པའི་གཙུག་ལག་སློབ་གྲྭ་དང་རྒྱ་གར་ལུ་ཡོད་པའི་བཀྲ་ཤིས་ལྗོངས་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་སྤྱི་གཞི་དགོན་པ་བསོད་ནམས་དགའ་ཚལ་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་བཅད་དེ་སྡོད་ནུག། དེ་ལས་ཧཱ་ལས་ཨིན་མི་ཉིམ་རྡོ་རྗེ་འདི་ཆུ་ཁ་ཕུན་ཚོགས་གླིང་ཁྲོམ་སྡེའི་བླམ་སྦེ་བསྐོ་བཞག་གནང་ཡོདཔ་ད་སྐྱེས་ལོ་ 50 ལང་མི་ཉིམ་རྡོ་རྗེ་གིས་སྐྱེས་ལོ་ 11 ལས་དགེ་སློང་ནང་འཛུལ་ཡོདཔ་ཨིན་མས། ཁོ་གིས་ལོ་གསུམ་ཕྱོགས་གསུམ་གྱི་མཚམས་གྲོལ་བའི་ཤུལ་མ་སྤ་རོ་ལུ་ཡོད་པའི་སྟག་ཚང་འོད་གསལ་སྒང་ལུ་སྒྲུབ་དཔོན་སྦེ་ཕྱག་ཞུ་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཧཱ་འདམ་ཐང་ལུ་ཡོད་པའི་བསྟན་སྲུང་དམག་སྡེའི་སྲུང་སྐྱོབ་སྦེ་ཕྱག་ཞུ་ནུག། ཏེ་སྤུ་ན་ཁ་ལུ་ཡོད་པའི་རྒན་ཞུགས་སྐྱིད་པའི་གླིང་གི་འཛིན་སྐྱོང་འགོ་དཔོན་གསརཔ་འདི་སྤུ་ན་ཁ་ལས་སྐྱེས་ལོ་ 45 ལང་མི་རྟ་མགྲིན་ཚེ་རིང་ཨིནམ་ད་ཁོ་གིས་སྐྱེས་ལོ་ 12 ལས་དགེ་འདུན་སློབ་གྲྭ་ནང་འཛུལ་ཞུགས་འབད་ནུག། ཁོ་གིས་ནང་པའི་བླམ་དང་མཁས་པ་ཚུ་ལས་ཆོས་དང་གདམས་ངག་ཚུ་ཞུ་བའི་ཤུལ་མ་ལོ་ངོ་དྲུག་གི་རིང་མཚམས་བཅད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་དྲུང་ཆེན་ཅིག་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་ 42 ལང་མི་བླམ་དཀར་རྡོ་འདི་སྤུ་ན་ཁ་གི་ཚོགས་ཆེན་བླམ་སྦེ་ལེགས་བདམས་གནང་ནུག། ཏེ་སྤུ་ན་ཁ་ལས་ཨིན་མི་བླམ་དཀར་རྡོ་འདི་སྐྱེས་ལོ་ 7 ལས་ར་དགེ་སློང་ནང་འཛུལ་ཏེ་ཐིམ་ཕུག་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ད་རུང་ཁོ་གིས་སྤུ་ན་ཁ་ལུ་ཡོད་པའི་སྤང་དཀར་པོ་སྒྲུབ་སྡེ་ནང་ལོ་ངོ་དྲུག་གི་རིང་མཚམས་ཡང་བཅད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭའི་སློབ་དཔོན་སྦེ་ཕྱག་ཞུ་ནུག། དེ་དང་གཅིག་ཁར་སྤུ་ན་ཁ་ལས་ཨིན་མི་བདེ་ཆེན་འདི་བསམ་གྲུབ་ལྗོངས་མཁར་བདེ་བ་ཐང་ལུ་ཡོད་པའི་བསྟན་སྲུང་དམག་སྡེའི་སྲུང་སྐྱོབ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་སྐྱེས་ལོ་ 40 ལང་མི་བདེ་ཆེན་གྱིས་སྐྱེས་ལོ་ 7 ལས་ར་དགེ་སློང་ནང་འཛུལ་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་མ་སྤུ་ན་ཁ་ལུ་ཡོད་པའི་སྤང་དཀར་པོ་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་བཅད་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བྲག་དཀར་པོ་དགོན་པའི་བླམ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྤུ་ན་ཁ་གི་ལོ་ལྟར་སྨོན་ལམ་ཆེནམོ་ཐེངས་བདུན་པ་དེ་དབུ་བཞུགས་གནང་སྟེ་ཡོདཔ་ད་ཏེ་སྨོན་ལམ་ཆེནམོ་དེ་ནང་དགེ་སློང་དང་ཨ་ནེམོ་ཞལ་གྲངས་ 700 དེ་ཅིག་གིས་གྲལ་བཞུགས་གནང་དོ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་དྲུག་གི་སྨོན་ལམ་ཆེནམོ་དེ་ནང་དད་ཅན་གྱི་མི་སེར་སྟོང་ཕྲག་བདུན་དེ་ཅིག་ཡང་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྨོན་ལམ་ཆེནམོ་དེ་ཡང་འགྲོ་བ་རིགས་དྲུག་སེམས་ཅན་དང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནང་དོ་ཡོདཔ་ཨིན་མས། དེ་དང་གཅིག་ཁར་སྨོན་ལམ་ཆེནམོ་དེ་གྲོལ་ཅིག་ར་ཉིན་གྲངས་ལྔ་གི་རིང་འབྲུག་ནང་དུས་མཆོད་ཀྱི་སྐུ་རིམ་ཡང་གནང་ནི་ཨིནམ་ད་ཏེ་སྐུ་རིམ་དེ་ཡང་ ལོ་12ཀྱི་བར་ན་འབྲུག་ལུ་འཚེ་བའི་སྐབས་རྐྱེན་དང་བར་ཆད་ཚུ་ཞི་སྟེ་རྒྱལ་ཁབ་ནང་ཞི་བདེ་འབྱུང་ནི་གི་དོན་ལུ་གནང་སྲོལ་ཡོདཔ་ཨིན་མས། དེ་བཟུམ་སྦེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རེས་ལས་འགོ་བཙུགས་ཏེ་བསམ་གྲུབ་ལྗོངས་མཁར་གྱི་ལོ་ལྟར་སྨོན་ལམ་ཆེནམོ་ཐེངས་དགུ་པ་དེ་དབུ་བཞུགས་གནང་དོ་ཡོདཔ་ཨིན། ཏེ་སྨོན་ལམ་ཆེནམོ་དེ་ནང་དགེ་སློང་ཞལ་གྲངས་400ལྷགཔ་ཅིག་གིས་གྲལ་བཞུགས་གནང་དོ་ཡོདཔ་ཨིན་མས། སྨོན་ལམ་ཆེནམོ་དེ་ཡང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་དང་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེནམོ་དེ་གཟའ་པ་སངས་ཀྱི་ཚེ་ཚེ་དབང་གནང་སྟེ་གྲོལ་གནང་ནི་གི་ལས་རིམ་འདུག། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་གནས་སྐབས་གྲོས་དཔོན་དྲག་ཤོས་ཚེ་དབང་རིག་འཛིན་དང་འབྲུག་ལུ་རྒྱ་གར་གྱི་གཞུང་ཚབ་སུ་དཱ་ཀར་དཱ་ལི་ལགས་ཀྱིས་རྒྱ་གར་གྱི་རུ་པི་ཐེར་འབུམ་15གི་ཏེ་སྐྱིན་འགྲུལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། སྐྱིན་འགྲུལ་དེ་ཡང་རྒྱལ་སྲུང་གཞི་རྟེན་མཁོ་ཆས་ཀྱི་ལས་འགུལ་ནང་ལག་ལེན་འཐབ་ནི་ཨིན་མས། འབྲུག་གཞུང་གིས་ཞུ་བ་ཕུལ་བཞིན་དུ་རྒྱ་གར་གཞུང་གིས་སྤྱི་ལོ་2023ལུ་རྒྱལ་སྲུང་ལྟེ་བ་ཚུ་ནང་གཞི་རྟེན་ཐོན་སྐྱེད་ཚུ་རྐྱབ་ནི་གི་དོན་ལས་གནང་སྦྱིན་རུ་པི་ཐེར་འབུམ་གཉིས་རྒྱབ་སྐྱོར་འབད་མི་དང་བསྟུན་སྐྱིན་འགྲུལ་ཡང་བྱིན་ནི་སྦེ་ཐག་བཅད་དེ་འདུག། ཏེ་རྒྱལ་སྲུང་ལས་འགུལ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2019ལུ་གསལ་བསྒྲགས་གནང་ཡོདཔ་ད་དེ་ཡང་འབྲུག་པའི་ན་གཞོན་ཚུ་གི་རིག་རྩལ་དང་ལྕོགས་གྲུབ་ཚུ་ཡར་དྲག་བཏང་ཚུགས་ནི་ལུ་གཙོ་རིམ་བཟུང་སྟེ་རྒྱལ་ཁབ་ཀྱི་མ་འོངས་པའི་གཞི་འགྱམ་འདི་སྒྲིང་སྒྲིང་བཟོ་ཐབས་ལུ་ཨིན་མས། རྒྱལ་སྲུང་གི་ལས་རིམ་འདི་ཡང་ལོ་གཅིག་གི་སྦྱོང་བརྡར་ལས་རིམ་ཅིག་ཨིནམ་ད་དེ་ཁར་རྒྱལ་སྲུང་སྦྱོང་བརྡར་ལྟེ་བ་ཚུ་ནང་ལས་ཕར་ཟླ་ངོ་གསུམ་གྱི་རིང་དམག་མི་གི་གཞི་རྟེན་སྦྱོང་བརྡར་དང་ཟླ་ངོ་བརྒྱད་ཀྱི་རིང་བརྡ་དོན་འཕྲུལ་རིག་དང་བཟོ་སྐྲུན་དེ་ལས་སོ་ནམ་དང་མི་སྡེ་ཉེན་སྲུང་གི་སྦྱོང་བརྡར་ཚུ་བྱིན་ནི་ཨིན་མས། ཏེ་སྦྱོང་བརྡར་ཚུ་འབད་ཚར་བའི་ཤུལ་མ་གྲལ་ཁར་གཏོགས་མི་ཚུ་གིས་རྒྱལ་ཡོངས་དང་མི་སྡེ་ཚུ་ནང་ལས་ཕར་ཁག་ཆེ་བའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་འབྲུག་རྩ་བ་གསུམ་ལུ་ཕྱག་ཞུ་དགོ་ནི་ཨིན་མས། རྒྱལ་སྲུང་སྦྱོང་བརྡར་ལས་རིམ་ནང་ལོ་ལྟར་བཞིན་དུ་འབྲུག་པའི་ན་གཞོན་སྟོང་ཕྲག་13དེ་ཅིག་ལུ་སྦྱོང་བརྡར་བྱིན་ཚུགས་པའི་རེ་བ་ཡོདཔ་ད་སྦྱོང་བརྡར་ཤོག་ཐེངས་དང་པ་འདི་དུས་ཅི་སྤྱི་ཟླ་དགུ་པའི་ནང་འགོ་བཙུགས་ནི་སྦེ་འདུག། ད་རེས་རྒྱལ་སྲུང་ལས་འགུལ་གྱི་དོན་ལས་སྐྱིན་འགྲུལ་གནང་མི་འདི་གཞུང་གཉིས་ཀྱི་བར་ན་ཞི་བཀོད་དང་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་ཚུ་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་ཐལ་བའི་བརྡ་མཚོན་སྟོནམ་ཨིན་མས། རྒྱ་གར་གཞུང་གིས་འབྲུག་རྒྱལ་ཁབ་ཀྱི་མཐའ་དོན་ལུ་གཟིགས་ཏེ་རྒྱབ་སྐྱོར་ཚུ་གནང་སྟེ་ར་ཡོད་མི་ལུ་འབྲུག་གཞུང་གི་ཧོངས་ལས་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོདཔ་ཨིན་མས། ཏེ་མ་དངུལ་རྒྱབ་སྐྱོར་ལས་བརྟེན་འབྲུག་པའི་ན་གཞོན་ཚུ་གི་ལྕོགས་གྲུབ་ཚུ་གོང་འཕེལ་བཏང་སྟེ་ཁོང་ཆ་ཁྱབ་ཀྱིས་རྒྱལ་ཁབ་གོང་འཕེལ་གྱི་ལས་དོན་ཚུ་ནང་ངང་ཡིན་ཡིན་སྦེ་གྲལ་ཁར་གཏོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་ཨ་སྟག་རྒེད་འོག་རུ་ཁག་སྤྱི་འོག་ནང་གི་ཨོ་ལེབ་ཚུ་གིས་ཏེ་ལོ་ལྔ་འཆར་གཞི་12པའི་ནང་ལུ་སྔོ་ལྗང་གནམ་གཤིས་མ་དངུལ་བརྒྱུད་དེ་ཞིང་ཆུ་ལངམ་སྦེ་ཐོབ་པའི་ཤུལ་ལུ་སོ་ནམ་གྱི་ཐོན་སྐྱེད་ཚུ་ཡར་སེང་འབད་ཚུགས་ཏེ་ཡོདཔ་ཨིན་མས། ཏེ་དེ་གི་ཧེ་མ་མི་སེར་ཚུ་ལུ་ཞིང་ཆུའི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོདཔ་ཨིན་མས། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་གཡུས་འདི་ནང་གི་ཞིང་མང་ཤོས་ཅིག་སྟོངམ་སྦེ་སྐམ་ཀྲོག་ཀྲོ་སྦེ་མཐོང་དོ་ཡོད་རུང་ད་རེས་རུ་ཁག་གཡུས་ཚན་འདི་མ་འདྲཝ་ཅིག་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཀ་དང་པད་ཁ་ཚུ་བཏབ་སྟེ་སྦེ་ལུང་ཤོར་ཏེ་ཧོབ་ཇེམ་ཇེམ་སྦེ་མཐོང་ཚུགསཔ་ཨིན་མས། དེ་བཟུམ་སྦེ་ཞིང་ལ་ལུ་ཅིག་ནང་ལུ་བྱོ་དང་དགུན་གྱི་ཚོད་བསྲེ་གཞན་མི་ཚུ་བཏབ་ནི་གི་དོན་ལུ་ཆུ་སྤར་ཏེ་ཡོདཔ་ཨིན་མས། ཞིང་ཆུ་མ་ལང་ལངམ་སྦེ་ཐོབ་པའི་ཤུལ་ལུ་མི་སེར་ཚུ་གིས་ཞིང་ཚུ་སྟོངམ་སྦེ་མ་བཞག་པར་འཇའ་གུ་མེད་པར་ལཱ་འབད་དོ་ཡོདཔ་ཨིན་མས། ཏེ་ཞིང་ཆུའི་ལས་འགུལ་འདི་མཇུག་མ་བསྡུ་ཚུན་ཚོད་ཨོ་ལེབ་ཆ་ཁྱབ་ཀྱིས་ལྕང་ལཱ་འདི་ཆར་ཆུ་ལུ་བརྟེན་ཏེ་རྐྱབ་ཡོདཔ་མ་ཚད་ཞིང་ཚུ་སྟོངམ་སྦེ་བཞག་དགོཔ་ཐོན་དོ་ནུག། ཨིན་རུང་ཞིང་ཆུ་འདི་ཐོབ་པའི་གི་ཤུལ་མ་མི་སེར་ཚུ་གིས་ལོ་གཅིག་ནང་ལུ་ལྕང་ལཱ་ཡང་ཚར་གཉིས་གཉིས་རྐྱབ་སྟེ་སྦེ་ཐོན་ཤུགས་ཡར་སེང་འབད་ཚུགས་ནུག། ཞིང་ཐ་མི་མེདཔ་ཨ་ནི་ཚུ་ཡང་ད་སྤང་ཞིང་ཡུར་རྣམ་ཚུ་ཡང་ག་ར་ཨ་རི་ཅིག་སྦེ་ན་ཧིང་ཅིག་ཚུ་མི་ན་ཧིང་ཅིག་དོ་རུང་དུས་ཅི་ཅིག་ནི་སྦེ་འབད་དོ། ད་ཆུ་གི་ཐོགས་ཆགས་མེདཔ་འབད་བའི་སྒང་ལས་ང་བཅས་ནཱ་ལུ་ཏེ་ད་ཤེས་ན་ཨ་རྟག་འབད་བ་ཅིན་ཏེ་དེ་བཟུམ་སྦེ་པད་ཁ་ཡང་མེད་ལགས། ཏེ་ད་པད་ཁ་འདི་བཏབ་དགོ་མི་འདི་སྐམ་ཞིན་ན་ད་ཆུ་ཞིན་ན་ཟེརཝ་ད་སྐམ་ཞིན་ན་འབད་ནི་དང་ཤོས་ལས་བཏབ་དགོ། ཏེ་ད་ཆུ་ཞིན་ན་འབད་འབདཝ་ད་ཁ་ཙ་ཁ་ཉིནམ་བཏབ་སྟེ་ར་འབད་འབད་རུང་ཆུ་འདི་ཚུ་ནི་ཡོད་ནི་འདི་གིས་ཏེ་མ་ཁོ་ཡང་འདི་ར་འདྲ་སྦེ་དེ་ལས་ཆུ་འདི་ཏེ་འབྱོག་འབྱོག་སྦེ་ཚུད་པའི་སྒང་ལས་པད་ཁ་ཡང་ཏེ་གནམ་མེད་ས་མེད་ལེགས་པས་ཟེར་ཞུ་ནི། ཧེ་མ་འབད་བ་ཅིན་འདི་ཚལ་ལུ་འབད་རུང་ང་ཚལ་ལུ་ཤིང་དག་པ་ཅིག་ཡོད་ལགས། ཏེ་འདི་ཚུ་ཐོན་ཤུགས་མེད། ཏེ་ཨ་ཙི་རེ་བཟའ་འོང་མི་འདི་ཐོན་ཤུགས་ཨ་ཙི་རེ་འོང་མི་འདི་ཚུ་ཅུབ་ཅུབ་སྦེ་ཐོནམ་མས་པ་ལགས། ད་ཆུ་ཡོད་པའི་སྒང་ལས་ཏེ་ག་ཅི་རང་གི་མེ་ཏོག་མ་ཤརཝ་ཅིག་གི་ཧེ་མ་ལས་ཆུ་སྤར་མེ་ཏོག་ཤར་ས་ཚུན་ཚོད་ཚུ་ང་བཅས་ཀྱིས་ཨ་ནི་སྦེ་ཆུ་སྤར་བའི་སྒང་ལས་ད་ད་ལྟོ་འབད་བའི་སྒང་ལས་འདི་ཚལ་ལུ་ཡང་ངམ་སྦེ་ཐོནམ་མས། ཞིང་ཆུ་འདི་གིས་འབདཝ་ད་ཏེ་ང་བཅས་རང་མགོ་རང་འདྲོངས་འདི་ཡར་སོ་ཡི་ཟེར། མི་སེར་ཚུ་གིས་བཤད་མི་ནང་ཞིང་ཆུ་གསརཔ་འདི་ལྷོད་ཞིནམ་ལས་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་དང་འབད་སྒོ་བདེ་ཏོག་ཏོ་འགྱོ་སྟེ་ཡོད་ཟེར་ཨིན་མས། ཏེ་ཀི་ལོ་མི་ཊར་7དེ་ཅིག་ཡོད་མི་ཞིང་ཆུ་འདི་ཡང་མུག་ཙུ་ལུམ་རོང་ཆུ་ལས་བསྐྱལ་ཏེ་ཡོདཔ་ད་ལས་འགུལ་འདི་གི་དོན་ལུ་སྔོ་ལྗང་གནམ་གཤིས་མ་དངུལ་གྱི་དངུལ་ཀྲམ་ས་ཡ་28མ་ལངམ་ཅིག་ཟད་འགྲོ་བཏང་། དེ་ལས་ཆུ་ག་གའུ་སྦེ་བཙུགས་འབདཝ་ད་བྱ་ཡི་རྐྱབ་ནི་ར་འཇམ་མས་ལགས། ད་ག་ཅི་སྨོ་ཟེར་བ་ཅིན་ཁོ་ཧེ་མ་འབད་བ་ཅིན་ང་བཅས་ད་ཡར་ལས་གནམ་ཆུ་འདི་རྐྱབ་སྦེ་སྦེ་སྦེ་ཏེ་ད་ཆར་ཆུ་དང་འཁྲིལ་ཞིནམ་རྐྱབ་སྦེ་འབདཝ་ད་ཏེ་ཆརཔ་མེདཔ་ཅིན་སྐམ་ཀྲོག་ཀྲོ་སྦེ་ར་ལུས་སྦེ་སྦེ་བྱ་ཡི་ཏེ་གླང་དོ་གཅིག་གི་ས་ནང་ལུ་མི་བརྒྱད་བརྒྱད་དགུ་དགུ་འཛུལ་འབད་རུང་ཉིནམ་གཅིག་མི་ཚར། ད་འདི་གླང་དོ་གཅིག་གི་ས་ནང་ལུ་མི་བི་ད་གཅིག་གཅིག་གིས་བཤལ་འབད་རུང་ཉིནམ་གཅིག་བར་མཇུག་བསྡུ་སྦེ་སྦེ་ཏེ་ཆུ་འདི་ར་པག་བཞག་སྦེ་གང་ལས་ཏེ་སྟབས་བདེ་ཏོག་ཏོ་ད། ས་འདི་ང་དོ་རུང་ཨ་ཙི་འཇར་གྱིས་བཏང་ནི་སྦེ་ལགས། ས་ཨ་ཙི་སྦོམ་སྦེ་ར་བཟོ་ནི་སྦེ་ལགས། ཏེ་ང་ར་གི་ས་འདི་ང་མ་རྫོགསཔ་ཚུན་ཚོད་ར་ག་ར་འབད་བཏང་ག་ར་འབད་ནི་ཟེར་ལགས། ཚོད་བསྲེ་བཏུབ་ཨིན་ན་ཚོད་བསྲེ་བཙུགས། ཞིང་བྱ་ལ་བཏུབ་ཨིན་ན་བྱ་ལ་ནེམ་སྦེ་གེ་ཛ་བཏུབ་ཨིན་ན་ལུ་གེ་ཛ་བཙུགས་སྦེ་ག་ཅི་ནེམ་ཨ་ནི་སྦེ་འབད་དགོ་པས་ཟེར་ལགས། དེ་བཟུམ་སྦེ་རྒེད་འོག་བདག་སྐྱོང་གིས་མི་སེར་ཚུ་ལུ་སོ་ནམ་གྱི་ཐོན་ཤུགས་ཡར་སེང་འབད་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ད་ཞིང་ཆུ་དེ་གིས་ཨོ་ལེབ་ཁྱིམ་མི་ཕུ་20་གི་ས་ཆ་ཨེ་ཀར་80་དེ་ཅིག་ལུ་ཕན་ཐོགས་ཏེ་འདུག། ལྕང་ལཱ་དུས་ཚོད་གུ་རྐྱབ་ཚུགས། དེ་ལས་དེ་གུ་བྱ་ལ་སོགས་དུས་ཚོད་གུ་འབད་ཚུགས་པས། འབད་ནི་འདི་ཐོན་ཤུགས་འདི་ཏེ་ད་རུང་ཁོང་ར་མི་སེར་གྱིས་ཞུ་དོ་བཟུམ་སྦེ་ཏེ་ད་ཧེ་མ་ཏེ་ད་རེ་ཁེ་བཞི་དེ་ཅིག་ལས་མ་ཐོན། ད་ལྟོ་ཡོདཔ་ཅིག་རེ་ཁེ་དྲུག་དེ་ཅིག་ཡོདཔ་ཅིག་ཏེ་ད་ལོག་ཐབས་ཀྱིས་ར་ཏེ་ད་ཨ་ནི་སྦེ་ཐོན་ཏེ་ཡོད་ཟེར་ལགས། ཞིང་ཆུའི་ལས་འགུལ་གྱི་ལཱ་ཚུ་སྤྱི་ལོ་2021་གི་སྤྱི་ཟླ་2་པའི་ནང་འགོ་བཙུགས་ཏེ་གཞེས་ཧིང་སྤྱི་ཟླ་6་པའི་ནང་འབད་ཚར་ནུག། ཏེ་ས་གནས་འདི་སོས་དལ་དང་ལྡནམ་སྦེ་ཡོདཔ་ལས་ཨོ་ལེབ་ཚུ་གིས་ལོ་ཐོག་གི་རིགས་ཧ་ལམ་ག་ར་གི་ལཱ་ཚུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཞི་ཁྲོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དགུན་ཨ་རྟག་ར་སྒོང་རྡོག་མ་ལང་མི་དཀའ་ངལ་ཐོན་ཐོན་ས་ཡོདཔ་ཨིན། ཏེ་པདྨ་དགའ་ཚལ་ལུ་བྱ་གསོ་སྐྱོང་ཁང་ལེ་ཤ་ཡོད་རུང་དགུན་ཨ་རྟག་ར་སྒོང་རྡོག་མ་ལང་མི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་བྱ་གསོ་སྐྱོང་ཁང་ལ་ལུ་ཅིག་གིས་ཚ་དྲོད་དང་ལྡན་པའི་རྩི་ས་གི་བྱ་ཁྱིམ་ཚུ་མོ་བཏབ་སྦེ་རྐྱབ་ནི་གི་དཔའ་བཅམ་དོ་ཡོདཔ་ཨིན་མས། ད་རེས་པདྨ་དགའ་ཚལ་ལུ་ཡོད་པའི་བྱ་གསོ་སྐྱོང་ཁང་མང་ཤོས་ཅིག་ར་ལྕགས་ཀྱི་དྲ་མིག་གིས་རྐྱབ་སྟེ་ཡོདཔ་ད་དགུན་བྱ་ཁྱིམ་དེ་ཚུ་ཚ་དྲོད་དང་ལྡནམ་སྦེ་བཞག་ཐབས་ལུ་གོ་ལ་གིས་ཅོག་སྟེ་བཞག་དོ་ཡོདཔ་མ་ཚད་གློག་མེའི་བཱལབ་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ཐབས་ཤེས་དེ་སྦེ་བཏོན་ཏེ་འབད་རུང་སྒོང་རྡོག་གི་ཐོན་ཤུགས་ཡར་སེང་འབད་མི་ཚུགས་པས་ཟེར་བཤད་ཅི། ད་ལྟོ་ཚུན་ཚོད་ང་བཅས་ཀྱིས་བྱ་ཁྱིམ་ཚུ་གོ་ལ་གིས་ཅོག་ནི་དང་གློག་མེ་བཱལབ་མང་སུ་སྦེ་ལག་ལེན་འཐབ་དོ། ཨིན་རུང་དེ་ཚུ་གིས་ཕན་ཅིག་མི་ཐོགས་པས། དེ་འབདཝ་ལས་ང་གིས་བྱ་2000་དེ་ཅིག་ཤོང་པའི་ཚ་དྲོད་ལྡན་པའི་རྩི་ས་གི་བྱ་ཁྱིམ་ཅིག་རྐྱབ་ནི་སྦེ་ཡོད། ཁྱིམ་ཆུང་ཀུ་རེ་རྐྱབ་དགོ་པ་ཅིན་ཏེ་གཞུང་གི་ཧོངས་ལས་འབད་བ་ཅིན་ཨིང་ལེནཌ་ནང་འབད་བ་ཅིན་ཊེཀ་ནི་ཀལ་སཔོརཊ་ཟེར་མི་སླབ་མས་པ་ལགས། ང་བཅས་ཀྱིས་བྱ་གཅིག་འབད་མི་དང་ཁོང་གིས་གཅིག་འབད་མི་དེ་འདི་འདྲ་ཡོད་པ་ལགས། ཤུལ་ལས་ཏེ་ང་ར་སྟབས་བདེཝ་རེ་ཨ་ནི་སྦེ་ཐོན་པ་ཅིན་ང་ར་ག་མོ་བཏབ་ཀྱི་དེ་ལས་འབད་ནི་གི་འཆར་གཞི་ཅིག་ཡང་ཏེ་དེ་སྦེ་བསྒྲིགས་ཏེ་ཡོད་ཟེར་ཞུ་ནི། ཁོང་ཆ་ཁྱབ་ཀྱིས་སླབ་མི་ནང་སྒོང་རྡོག་གི་ཐོན་ཤུགས་འདི་གནམ་བྱཱར་དང་ཕྱདཔ་ད་དགུན་30%་དེ་ཅིག་གིས་མར་ཕབ་འགྱོཝ་མས་ཟེར་ཨིན་མས། ཏེ་རྫོང་ཁག་སྒོ་ནོར་ལས་ཚན་དང་འཁྲིལཝ་ད་ནད་ཡམས་ཀོ་བིཌ་19་ཐོན་པའི་གི་དུས་ཚོད་ཁར་བྱའི་རིགས་སོ་སོ་བཀྲམ་ཡོདཔ་ལས་དེ་གིས་སྒོང་རྡོག་གི་ཐོན་ཤུགས་མར་ཕབ་འགྱོ་སྟེ་ཡོད་ཟེར་ཨིན་མས། དེ་གུ་དགུན་མི་སེར་ཚུ་གིས་བྱ་གསོ་སྐྱོང་ཁང་ཚུ་ལེགས་ཤོམ་སྦེ་བདག་འཛིན་འབད་མི་ཚུགས་པས་ཟེར་ཨིན་མས། དེ་འབདཝ་ལས་སྒོ་ནོར་ལས་ཚན་གྱིས་མི་སེར་ཚུ་གི་དོན་ལུ་བྱ་གསོ་སྐྱོང་ཁང་བདག་འཛིན་འབད་ཐངས་ཀྱི་སྦྱོང་བརྡར་ཅིག་བྱིན་ནི་གི་ལཱ་འགོ་སྒྲིག་དོ་ཟེར་བཤད་ཅི། ཏེ་པདྨ་དགའ་ཚལ་ལུ་བྱ་གསོ་སྐྱོང་ཁང་10་དེ་ཅིག་འདུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ལོ་ལྟར་རྫོང་ཁག་ཚུའི་རྩིས་དཔྱད་2023་ཅན་མ་དང་འཁྲིལཝ་ད་སྤྱི་ལོ་2022་ལུ་པདྨ་དགའ་ཚལ་རྫོང་ཁག་ནང་ལས་སྒོང་རྡོག་བྲེ་104000་ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཞི་ཁྲོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་མཛེ་ནད་རྩ་མེད་བཏང་ཡོད་པའི་རྒྱལ་ཁབ་ཅིག་སྦེ་ལག་ཁྱེར་ཐོབ་སྟེ་ཡོད་རུང་ཏེ་རྒྱལ་ཁབ་ནང་འཁོད་ལུ་མཛེ་ནད་ཐོབ་མི་ད་བར་ར་ཐོན་ཐོན་ས་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་ལས་གནས་སྡུད་ཚུ་དང་འཁྲིལ་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་ལུ་མཛེ་ནད་ཐོབ་མི་གི་གྱངས་ཁ་འདི་ཚ་གྱང་ལང་དགོཔ་མེད་རུང་རྫོང་ཁག་ལ་ལུ་ཅིག་ནང་ཧེ་མའི་ལོ་དང་པ་ཅིག་ནང་ནད་གཞི་ཐོབ་མི་གི་གྱངས་ཁ་འདི་ཚ་གྱང་ཅན་ཅིག་སྦེ་ཡོད་ཟེར་བཤད་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་ཏེ་དེ་སྦེ་མཛེ་ནད་ཐོབ་མི་མང་སུ་སྦེ་ཐོན་མི་འདི་ཡང་མི་ཚུ་གིས་མཛེ་ནད་ཀྱི་རྟགས་མཚན་ཚུ་ནད་གཞི་གཞན་མི་གི་རྟགས་མཚན་ཨིནམ་སྦེ་མནོ་བསམ་བཏང་སྟེ་སྨན་བཅོས་ཚུ་མ་འབད་མི་ལུ་བརྟེན་ཏེ་ཨིནམ་སྦེ་བཤད་ཅི། རྫོང་ཁག་ལ་ལུ་ཅིག་ནང་མཛེ་ནད་ཐོབ་མི་མང་སུ་སྦེ་ཐོན་དོ་ཡོད་མི་ཚུ་གི་གྲས་ལས་གཅིག་ལྷུན་རྩེ་རྫོང་ཁག་ཨིན་མས། ཏེ་རྫོང་ཁག་དེ་ནང་སྤྱི་ལོ་2021་དང་2022་ལུ་མཛེ་ནད་ཐོབ་མི་རེ་རེ་སྙན་ཞུ་འབད་ས་ལས་ན་ཧིང་གྱངས་ཁ་འདི་བཞི་ལུ་ཡར་སེང་སོང་ནུག། ལྷུན་རྩེ་གི་གསོ་བའི་འགོ་འཛིན་དང་འཁྲིལ་བ་ཅིན་རྫོང་ཁག་དེ་ནང་མི་རློབས་13000་དེ་ཅིག་ལས་བརྒལ་མེདཔ་ལས་མཛེ་ནད་ཐོབ་མི་བཞི་ཐོན་མི་དེ་ཚ་གྱང་ཅན་ཅིག་ཨིན་ཟེར་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མི་རློབས་10000་ལུ་མཛེ་ནད་ཐོབ་མི་ཕུད་རྡོག་གཅིག་ཐོན་ཏེ་འབད་བ་ཅིན་ནད་གཞི་དེ་རྩ་མེད་ཨིནམ་སྦེ་བརྩི་འོང་ཟེར་བཀོད་ནུག། མཛེ་ནད་དེ་སྨན་བཅོས་མ་འབད་བར་ལུས་པ་ཅིན་གཟུགས་ཀྱི་ཡན་ལག་ཚུ་མ་པ་ལས་ལཱ་འབད་མ་བཏུབ་ཐལ་ནིའི་ཉེན་ཁ་ཡང་ཡོདཔ་ཨིན་མས། མཛེ་ནད་ཀྱི་ནད་འབུབ་དེ་ཡང་ནད་གཞི་ཡོད་མི་ཚུ་དང་འབྲེལ་བ་འཐབ་སྟེ་ཁ་ཆུ་ལྷ་ཆུ་ཚུ་བརྒྱུད་དེ་སྤེལ་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མཛེ་ནད་འདི་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་མི་མང་ཤོས་ཅིག་གིས་མཛེ་ནད་ཀྱི་རྟགས་མཚན་ཚུ་ནད་གཞི་གཞན་མི་གི་རྟགས་མཚན་ཨིནམ་སྦེ་མནོ་བསམ་བཏང་སྡོདཔ་ལས་དུས་ཚོད་ཁར་སྨན་བཅོས་འབད་མི་ཚུགས་པས་ཟེར་བཤད་ཅི། People tend to think that in case of leprosy, there would be missing. མི་ཚུ་གིས་འབད་བ་ཅིན་མཛེ་ནད་ཡོད་ཟེར་བའི་སྒང་ལས་རྐང་ལག་མེད་མི་དང་གཟུགས་ཁ་ལུ་སྦོ་སྦོ་སྦོམ་ཚུ་འོང་ཟེར་མནོཝ་མས། ཨིན་རུང་ད་རེས་རྟགས་མཚན་འགྱུར་ཏེ་སྦེ་འདུག། ནད་གཞི་ཡོད་མི་མང་ཤོས་ཅིག་ར་སྤོ་རུ་འཐོན་ཏེ་ཚོར་ནི་མེདཔ་སྦེ་ཐལ་མི་ཚུ་ཨིན་པའི་ཁར་གཞན་ཡང་རྩ་སྦོ་ནི་ཚུ་ཡང་ཁྱབ་ཆེ་སུ་ཅིག་སྦེ་འདུག། Or an enlargement of the nerves and all those sorts of things ལགས། ང་བཅས་རྒྱང་བསྒྲགས་ཀྱིས་འབྲེལ་བ་འཐབ་སྟེ་ཡོད་མི་ལྷུན་རྩེ་གི་མི་སེར་ལ་ལུ་ཅིག་གིས་སླབ་མི་ནང་དེ་སྦེ་མནོ་བསམ་བཏང་མི་འདི་ཡང་མི་མང་གི་སེམས་ཁ་ལུ་རྒྱལ་ཁབ་ནང་མཛེ་ནད་འདི་རྩ་མེད་ཨིན་ཟེར་བའི་གསལ་བསྒྲགས་འབད་བའི་ཤུལ་མཛེ་ནད་ཡོད་མི་མ་པ་ལས་ར་མེད་ཟེར་མནོ་ནི་འདི་གིས་ཨིན་མས་ཟེར་བཤད་ཅི། ཏེ་གསོ་བའི་ལྷན་ཁག་གིས་ཧེ་མའི་ལོ་གསུམ་ནང་རྒྱལ་ཁབ་ནང་མཛེ་ནད་ཐོབ་མི་36སྙན་ཞུ་འབད་ནུག། གསོ་བའི་འགོ་དཔོན་ཚུ་གིས་སླབ་མི་ནང་མཛེ་ནད་ཚད་འཛིན་གྱི་ལས་རིམ་དང་འབྲེལ་གོ་བ་བརྡ་སྤྲོད་དང་འབྲེལ་བ་ཡོད་མི་ཚུ་ཞིབ་དཔྱད་འབད་དོ་ཡོད་རུང་ནད་གཞི་ཐོབ་མི་ཐོནམ་ཐོན་ས་ཡོད་ཟེར་ཨིན་མས། འཛམ་གླིང་གསོ་བའི་ཚོགས་པ་གིས་སྤྱི་ལོ་1997ལུ་འབྲུག་རྒྱལ་ཁབ་འདི་མཛེ་ནད་རྩ་མེད་བཏང་ཡོད་པའི་རྒྱལ་ཁབ་ཅིག་སྦེ་ལག་ཁྱེར་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཆོས་སྡེ་ལྟེ་བ་མ་འདྲཝ་ཚུ་གི་ཐོག་ལས་བླམ་དང་དབུ་འཛིན་དེ་ལས་སྲུང་སྐྱོབ་དང་འཛིན་སྐྱོང་འགོ་དཔོན་ཚུ་བསྐོ་བཞག་གནང་ཡི། ཕྱི་འབྲེལ་དང་ཕྱི་ཚོང་ལྷན་ཁག་གི་གནས་སྐབས་ཀྱི་གྲོས་དཔོན་དང་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱ་གར་གྱི་རུ་པི་ཐེར་འབུམ་15གི་སྐྱིན་འགྲུལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། འབྲུག་རྒྱལ་ཁབ་འདི་མཛེ་ནད་རྩ་མེད་བཏང་ཡོད་པའི་རྒྱལ་ཁབ་ཅིག་སྦེ་ལག་ཁྱེར་ཐོབ་སྟེ་ཡོད་རུང་རྒྱལ་ཁབ་ནང་འཁོད་ལུ་མཛེ་ནད་ཐོབ་མི་ད་བར་ར་ཐོན་ཐོན་ས་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གཞེས་ཚེ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ལ་ཁ་མཐོ་ས་གི་ས་གནས་ལ་ལུ་ཅིག་ནང་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ་ཟེར་ནང་གསལ་ཞུ་གེ། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཨ་ནི་གིས་ཨ་ནི་གིས་བཏུབ། ཡང་ཨ་ནི་ཅིག་ཅི་ནི་དེ་བཏུབ་པ། ཅིག་ཅིག་བི་དུས་མེ་མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ད་ཨ་མ་ཐོན་པ་དེ་ལྟོ་གུ་ཤིག། ད་ཨ་མ་སྐྱིན་བྱིན་གེ་པ་དེ་ལྟོ། ཨ་མ་སྐྱིན་བྱིན་གེ་ལྟོ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཅི། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒེད་འོག་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་རྣམ་པར་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་རྒྱུ་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དོ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་དོ་རུང་ར་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེ་ཏྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་ཐུག་སྟེ་བཅམ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནང་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་ འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་འདི་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུད་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུད་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་རྩེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུད་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིན་པ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོ་པ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོ་པས་མས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོད་པ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོ་པ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བཅུག་སྟེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱིས་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པར་ག་ར་གིས་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་བཀབ་ནི་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གི་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་ཡང་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡང་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཡི། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་ཏེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་འབད་ཞིནམ་ལས་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡང་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གིས་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་ཞིནམ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་གི་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་ཅན་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དར་ལས་ཞུན་དར་ཞུན་དར་ལས་ཞུན་དར་མཛད་མི་ཅིག། ཞུན་དར་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ང་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་བླམ་ཤོག་ཟེར་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་བླམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་འདི་ང་འདི་རྩ་ཁྲིམས་བཞེངས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་བླ་མ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་བླམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་གྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་ སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་སྦེ་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ་ཞུ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་ 65 66དང་ཨ་ནི་མ་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་ད་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ཡང་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་ཁ་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1977གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གིས་ཡང་ཏེ་ཡང་མགྱོནམ་སྐུ་མགྲོན་འདི་ཁོ་ར་ནང་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བརྩི་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་པའི་ཧེ་མ་ཨ་ནི་སྤང་རང་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་ལས་འདི་ག་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེས་ཐུབ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་ཁྱད་མེད་ཅིག་མེན་པས། ཏེ་ང་བཅས་ཕར་དྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནང་ཨ་ནི་མདའ་རྐྱབ་ནི་མདའ་རྐྱབ་མི་འདི་ཧེ་མ་ལས་ཡོད། སྡེར་ཁ་ཡང་ཡོད། ཏེ་སྡེར་སྒོར་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལོ། ཏེ་དེ་ལས་ཨ་ནི་རྐང་གཉིསམ་ལོ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་ཆ་བས། ཏེ་ཨ་ནི་ཚུ་ག་ར་རོགས་འབྲུག་གི་ཞི་བ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་སྐྱེ་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྤེལ། དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཏེ་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་ཕྲང་ནས་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤུལ་ཏེ་འབྲུག་གི་ཞི་བ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤུལ་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་འཁོད་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་འཁོད་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་ཕྲང་སླབ་པའི་གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་ཞི་བ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་ཞི་བ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF་པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊ་ཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17939055དང་17113756དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩེད་ཆས་དང་ཆུ་ཚིལ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་31གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་8272263གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་ལྡན་རྩིས་ས་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་འཕྲུལ་ཆས་བཟོ་རིག་འགོ་དཔོན་གཉིས་ས་གཏེར་བཟོ་རིག་འགོ་དཔོན་གཅིག་ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག་ཚོང་འབྲེལ་ཨེ་ཇེནཊ་གཅིག་པྲོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག་བཀོད་ཁྱབ་དྲུང་ཆེན་གཅིག་ཞིབ་དཔྱདཔ་གཅིག་རྫས་སྦྱོར་མཁས་མཆོག་གཉིས་དེ་ལས་ཨེ་སིས་ཊེནཊ་པྲོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་hrad@pandoncement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.pandoncement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་ ག་དེ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pendencement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་གཏད་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་ སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཆོས་སྡེ་ལྟེ་བ་མ་འདྲཝ་ཚུ་གི་ཐོག་ལས་བླམ་དང་དབུ་འཛིན་དེ་ལས་སྲུང་འཁོརཔ་དང་འཛིན་སྐྱོང་འགོ་དཔོན་ཚུ་བསྐོ་བཞག་གནང་ཡི། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་གནས་སྐབས་ཀྱི་གྲོས་དཔོན་དང་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱ་གར་གྱི་རུ་པི་ཐེར་འབུམ་15གི་སྐྱིན་འགྲུལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། འབྲུག་རྒྱལ་ཁབ་འདི་མཛེ་ནད་རྩ་མེད་བཏང་ཡོད་པའི་རྒྱལ་ཁབ་ཅིག་སྦེ་ལག་ཁྱེར་ཐོབ་སྟེ་ཡོད་རུང་རྒྱལ་ཁབ་ནང་འཁོད་ལུ་མཛེ་ནད་ཐོབ་མི་ད་བར་ར་ཐོན་ཐོན་ས་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་ཆོས་སྡེ་ལྟེ་བ་མ་འདྲཝ་ཚུ་གི་ཐོག་ལས་བླམ་དང་དབུ་འཛིན་དེ་ལས་སྲུང་འཁོརཔ་དང་འཛིན་སྐྱོང་འགོ་དཔོན་ཚུ་བསྐོ་བཞག་གནང་ཡི། ཏེ་ཁོང་ཆ་ཁྱབ་ལུ་ལས་བརྡ་དེ་ཡང་ད་རེས་སྤུ་ན་ཁ་རྫོང་ནང་སྦེ་གནང་ཡོདཔ་ཨིན། ཐིམ་ཕུག་ལས་སྐྱེས་ལོ་47ལང་མི་ངག་དབང་བསོད་ནམས་གྲགས་པ་འདི་ཆུ་ཁ་ཕུན་ཚོགས་གླིང་ལུ་ཡོད་པའི་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭའི་དབུ་འཛིན་གསརཔ་སྦེ་བསྐོ་བཞག་གནང་ཡི། ཏེ་ཁོ་གིས་སྐྱེས་ལོ་13ལས་དགེ་འདུན་སློབ་གྲྭ་ནང་འཛུལ་ཞུགས་འབད་དེ་རྟ་མགོ་ནང་པའི་གཙུག་ལག་སློབ་གྲྭ་དང་རྒྱ་གར་ལུ་ཡོད་པའི་བཀྲ་ཤིས་ལྗོངས་བཤད་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་སྤྱི་གཞིས་དགོན་པ་བསོད་ནམས་དགའ་ཚལ་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་བཅད་དེ་སྡོད་ནུག། དེ་ལས་ཧཱ་ལས་ཨིན་མི་ཉིམ་རྡོ་རྗེ་འདི་ཆུ་ཁ་ཕུན་ཚོགས་གླིང་ཁྲོམ་སྡེའི་བླམ་སྦེ་བསྐོ་བཞག་གནང་ཡོདཔ་ད་སྐྱེས་ལོ་50ལང་མི་ཉིམ་རྡོ་རྗེ་གིས་སྐྱེས་ལོ་11ལས་དགེ་སློང་ནང་འཛུལ་ཡོདཔ་ཨིན་མས། ཁོ་གིས་ལོ་གསུམ་ཕྱོགས་གསུམ་གྱི་མཚམས་གྲོལ་བའི་ཤུལ་མ་སྤ་རོ་ལུ་ཡོད་པའི་སྟག་ཚང་འོད་གསལ་སྒང་ལུ་སྒྲུབ་དཔོན་སྦེ་ཕྱག་ཞུ་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཧཱ་འདམ་ཐང་ལུ་ཡོད་པའི་བསྟན་སྲུང་དམག་སྡེའི་སྲུང་འཁོརཔ་སྦེ་ཕྱག་ཞུ་ནུག། ཏེ་སྤུ་ན་ཁ་ལུ་ཡོད་པའི་རྒན་ཞུགས་སྐྱིད་པའི་གླིང་གི་འཛིན་སྐྱོང་འགོ་དཔོན་གསརཔ་འདི་སྤུ་ན་ཁ་ལས་སྐྱེས་ལོ་45ལང་མི་རྟ་མགྲིན་ཚེ་རིང་ཨིནམ་ད་ཁོ་གིས་སྐྱེས་ལོ་12ལས་དགེ་འདུན་སློབ་གྲྭ་ནང་འཛུལ་ཞུགས་འབད་ནུག། ཁོ་གིས་ནང་པའི་བླམ་དང་མཁས་པ་ཚུ་ལས་ཆོས་དང་གདམས་ངག་ཚུ་ཞུ་བའི་ཤུལ་མ་ལོ་ངོ་དྲུག་གི་རིང་མཚམས་བཅད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུ་ན་ཁ་རྫོང་ནང་དྲུང་ཆེན་ཅིག་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་42ལང་མི་བླམ་དཀར་རྡོ་འདི་སྤུ་ན་ཁ་གི་ཚོགས་ཆེན་བླམ་སྦེ་ལེགས་བདམས་གནང་ནུག། ཏེ་སྤུ་ན་ཁ་ལས་ཨིན་མི་བླམ་དཀར་རྡོ་འདི་སྐྱེས་ལོ་7ལས་ར་དགེ་སློང་ནང་འཛུལ་ཏེ་ཐིམ་ཕུག་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་ཡོདཔ་ཨིན་མས། ད་རུང་ཁོ་གིས་སྤུ་ན་ཁ་ལུ་ཡོད་པའི་སྤང་དཀར་པོ་སྒྲུབ་སྡེ་ནང་ལོ་ངོ་དྲུག་གི་རིང་མཚམས་ཡང་བཅད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུ་ན་ཁ་ཕོ་ཆུ་ལྡུམ་ར་སློབ་གྲྭའི་སློབ་དཔོན་སྦེ་ཕྱག་ཞུ་ནུག། དེ་དང་གཅིག་ཁར་སྤུ་ན་ཁ་ལས་ཨིན་མི་བདེ་ཆེན་འདི་བསམ་གྲུབ་ལྗོངས་མཁར་བདེ་བ་ཐང་ལུ་ཡོད་པའི་བསྟན་སྲུང་དམག་སྡེའི་སྲུང་འཁོརཔ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་སྐྱེས་ལོ་40ལང་མི་བདེ་ཆེན་གྱིས་སྐྱེས་ལོ་7ལས་ར་དགེ་སློང་ནང་འཛུལ་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་མ་སྤུ་ན་ཁ་ལུ་ཡོད་པའི་སྤང་དཀར་པོ་སྒྲུབ་སྡེ་ནང་ལོ་གསུམ་ཕྱོགས་གསུམ་གྱི་མཚམས་བཅད་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་བྲག་དཀར་པོ་དགོན་པའི་བླམ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྤུ་ན་ཁ་གི་ལོ་ལྟར་སྨོན་ལམ་ཆེནམོ་ཐེངས་བདུན་པ་དེ་དབུ་བཞུགས་གནང་དོ་ཡོདཔ་ད་སྨོན་ལམ་ཆེནམོ་དེ་ནང་དགེ་སློང་དང་ཨ་ནེམོ་ཞལ་གྲངས་701གིས་གྲལ་བཞུགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཉིནམ་དྲུག་གི་སྨོན་ལམ་ཆེནམོ་དེ་ནང་དད་ཅན་གྱི་མི་སེར་སྟོང་ཕྲག་བདུན་དེ་ཅིག་གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་སྨོན་ལམ་ཆེནམོ་དེ་ཡང་འགྲོ་བ་རིགས་དྲུག་སེམས་ཅན་དང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནང་དོ་ཡོདཔ་ཨིན་མས། དེ་དང་གཅིག་ཁར་སྨོན་ལམ་ཆེནམོ་དེ་གྲོལ་ཅི་ར་ཏེ་ཉིན་གྲངས་ལྔ་གི་རིང་འབྲུག་ནང་ འབྲུག་ནང་དུས་མཆོད་ཀྱི་སྐུ་རིམ་ལས་གནང་ནི་ཨིནམ་ད་ཏེ་སྐུ་རིམ་འདི་ཡང་ལོ་12ཀྱི་བར་ན་འབྲུག་ལོ་རྩི་བའི་སྐབས་རྐྱེན་དང་བར་ཆད་ཚུ་ཞི་སྟེ་རྒྱལ་ཁབ་ནང་ལུ་ཞི་བདེ་འབྱུང་ནི་གི་དོན་ལུ་གནང་སྲོལ་ཡོདཔ་ཨིན་མས། དེ་བཟུམ་སྦེ་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱིས་ད་རེས་ལས་འགོ་བཙུགས་ཏེ་བསམ་གྲུབ་ལྗོངས་མཁར་གྱི་ལོ་ལྟར་སྨོན་ལམ་ཆེནམོ་ཐེངས་དགུ་པ་དེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེནམོ་འདི་ནང་དགེ་སློང་ཞལ་གྲངས་400ལྷགཔ་ཅིག་གིས་གྲལ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེནམོ་འདི་ཡང་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་ཐབས་དང་མི་དབང་སྐུ་འཁོར་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེནམོ་འདི་གཟའ་པ་སངས་ཀྱི་ཚེ་ཚེ་དབང་གནང་སྟེ་གྲོལ་གནང་ནི་གི་ལས་རིམ་འདུག། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་གནས་སྐབས་གྲོས་དཔོན་དྲག་ཤོས་ཚེ་དབང་རིག་འཛིན་དང་འབྲུག་ལུ་རྒྱ་གར་གྱི་གཞུང་ཚབ་སུ་དྷ་ཀར་ད་ལི་ལགས་ཀྱིས་རྒྱ་གར་གྱི་རུ་པི་ཐེར་འབུམ་15གི་སྐྱིན་འགྲུལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་སྐྱིན་འགྲུལ་འདི་ཡང་རྒྱལ་སྲུང་གཞི་རྟེན་མཁོ་ཆས་ཀྱི་ལས་འགུལ་ནང་ལུ་ལག་ལེན་འཐབ་ནི་ཨིན་མས། འབྲུག་གཞུང་གིས་ཞུ་བ་ཕུལཝ་བཞིན་དུ་རྒྱ་གར་གཞུང་གིས་སྤྱི་ལོ་2023ལུ་རྒྱལ་སྲུང་ལྟེ་བ་ཚུ་ནང་གཞི་རྟེན་ཐོན་སྐྱེད་ཚུ་རྐྱབ་ནི་གི་དོན་ལས་གནང་སྦྱིན་རུ་པི་ཐེར་འབུམ་གཉིས་རྒྱབ་སྐྱོར་འབད་མི་དང་བསྟུན་སྐྱིན་འགྲུལ་ཡང་བྱིན་ནི་སྦེ་ཐག་བཅད་དེ་འདུག། ཏེ་རྒྱལ་སྲུང་ལས་འགུལ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2019ལུ་གསལ་བསྒྲགས་གནང་ཡོདཔ་ད་དེ་ཡང་འབྲུག་པའི་ན་གཞོན་ཚུ་གི་རིག་རྩལ་དང་ལྕོགས་གྲུབ་ཚུ་ཡར་དྲག་བཏང་ཚུགས་ནི་ལུ་གཙོ་རིམ་བཟུང་སྟེ་རྒྱལ་ཁབ་ཀྱི་མ་འོངས་པའི་གཞི་འགྱམ་འདི་སྒྲིང་སྒྲིང་བཟོ་ཐབས་ལུ་ཨིན་མས། རྒྱལ་སྲུང་གི་ལས་རིམ་འདི་ཡང་ལོ་གཅིག་གི་སྦྱོང་བརྡར་ལས་རིམ་ཅིག་ཨིནམ་ད་དེ་ཁར་རྒྱལ་སྲུང་སྦྱོང་བརྡར་ལྟེ་བ་ཚུ་ནང་ལས་ཕར་ཟླ་ངོ་གསུམ་གྱི་རིང་དམག་མི་གི་གཞི་རྟེན་སྦྱོང་བརྡར་དང་ཟླ་ངོ་བརྒྱད་ཀྱི་རིང་བརྡ་དོན་འཕྲུལ་རིག་དང་བཟོ་སྐྲུན་དེ་ལས་སོ་ནམ་དང་མི་སྡེ་ཉེན་སྲུང་གི་སྦྱོང་བརྡར་ཚུ་བྱིན་ནི་ཨིན་མས། ཏེ་སྦྱོང་བརྡར་ཚུ་འབད་ཚར་བའི་ཤུལ་མ་གྲལ་ཁར་གཏོགས་མི་ཚུ་གིས་རྒྱལ་ཡོངས་དང་མི་སྡེ་ཚུ་ནང་ལས་ཕར་ཁག་ཆེ་བའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་འབྲུག་རྩ་བ་གསུམ་ལུ་ཕྱག་ཞུ་དགོ་ནི་ཨིན་མས། རྒྱལ་སྲུང་སྦྱོང་བརྡར་ལས་རིམ་ནང་ལོ་ལྟར་བཞིན་དུ་འབྲུག་པའི་ན་གཞོན་13,000དེ་ཅིག་ལུ་སྦྱོང་བརྡར་བྱིན་ཚུགས་པའི་རེ་བ་ཡོདཔ་ད་སྦྱོང་བརྡར་ཤོག་ཐེངས་དང་པ་འདི་དུས་ཅི་སྤྱི་ཟླ་དགུ་པའི་ནང་འགོ་བཙུགས་ནི་སྦེ་འདུག། ད་རེས་རྒྱལ་སྲུང་ལས་འགུལ་གྱི་དོན་ལས་སྐྱིན་འགྲུལ་གནང་མི་འདི་གཞུང་གཉིས་ཀྱི་བར་ན་ཞི་བཀོད་དང་རྒྱལ་ཁབ་གཉིས་ཀྱི་བར་ན་མཉམ་འབྲེལ་དང་མཐུན་ལམ་ཚུ་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་ཐལ་བའི་བརྡ་མཚོན་སྟོནམ་ཨིན་མས། རྒྱ་གར་གཞུང་གིས་འབྲུག་རྒྱལ་ཁབ་ཀྱི་མཐའ་དོན་ལུ་གཟིགས་ཏེ་རྒྱབ་སྐྱོར་ཚུ་གནང་སྟེ་ར་ཡོད་མི་ལུ་འབྲུག་གཞུང་གི་ཧོངས་ལས་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོདཔ་ཨིན་མས། ཏེ་མ་དངུལ་རྒྱབ་སྐྱོར་ལས་བརྟེན་འབྲུག་པའི་ན་གཞོན་ཚུ་གི་ལྕོགས་གྲུབ་ཚུ་གོང་འཕེལ་བཏང་སྟེ་ཁོང་ཆ་ཁྱབ་ཀྱིས་རྒྱལ་ཁབ་གོང་འཕེལ་གྱི་ལས་དོན་ཚུ་ནང་ངང་ཡང་སྦེ་གྲལ་ཁར་གཏོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་ལུ་ཨ་ཐང་རྒེད་འོག་རུ་ཁག་སྤྱི་འོག་གི་ཨོ་ལེབ་ཚུ་གིས་ཏེ་ལོ་ལྔ་འཆར་གཞི་12པའི་ནང་ལུ་སྔོ་ལྗང་གནམ་གཤིས་མ་དངུལ་བརྒྱུད་དེ་ཞིང་ཆུ་ལངམ་སྦེ་ཐོབ་པའི་ཤུལ་ལུ་སོ་ནམ་གྱི་ཐོན་སྐྱེད་ཚུ་ཡར་སེང་འབད་ཚུགས་ཏེ་ཡོདཔ་ཨིན་མས། ཏེ་དེ་གི་ཧེ་མ་མི་སེར་ཚུ་ལུ་ཞིང་ཆུའི་དཀའ་ངལ་ཐོན་ཏེ་ལོ་ལེ་ཤ་སོང་ཡོདཔ་ཨིན་མས། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་གཡུས་འདི་ནང་གི་ཞིང་མང་ཤོས་ཅིག་སྟོངམ་སྦེ་སྐམ་ཀྲོག་ཀྲོ་སྦེ་མཐོང་དོ་ཡོད་རུང་ད་རེས་རུ་ཁག་གཡུས་ཚན་འདི་མ་འདྲཝ་ཅིག་སྦེ་མཐོངམ་ཨིན་མས། ཏེ་མི་ཚུ་གིས་ཀར་དང་པད་ཁ་ཚུ་བཏབ་སྟེ་སྦེ་ལུང་ཤོར་ཏེ་ཧོབ་ཇེམ་ཇེམ་སྦེ་མཐོང་ཚུགསཔ་ཨིན་མས། དེ་བཟུམ་སྦེ་ཞིང་ལ་ལུ་ཅིག་ནང་ལུ་བྱོ་དང་དགུན་གྱི་ཚོད་བསྲེ་གཞན་མི་ཚུ་བཏབ་ནི་གི་དོན་ལུ་ཆུ་སྤར་ཏེ་ཡོདཔ་ཨིན་མས། ཞིང་ཆུ་མ་ལང་ལངམ་སྦེ་ཐོབ་པའི་ཤུལ་ལུ་མི་སེར་ཚུ་གིས་ཞིང་ཚུ་སྟོངམ་སྦེ་མ་བཞག་པར་འཇའ་གུ་མེད་པར་ལཱ་འབད་དོ་ཡོདཔ་ཨིན་མས། ཏེ་ཞིང་ཆུའི་ལས་འགུལ་འདི་མཇུག་མ་བསྡུ་ཚུན་ཚོད་ཨོ་ལེབ་ཆ་ཁྱབ་ཀྱིས་ལྕང་ལཱ་འདི་ཆར་ཆུ་ལུ་བརྟེན་ཏེ་རྐྱབ་ཡོདཔ་མ་ཚད་ཞིང་ཚུ་སྟོངམ་སྦེ་བཞག་དགོཔ་ཐོན་སྡོད་ནུག། ཨིན་རུང་ཞིང་ཆུ་འདི་ཐོབ་པའི་གི་ཤུལ་མ་མི་སེར་ཚུ་གིས་ལོ་གཅིག་ནང་ལུ་ལྕང་ལཱ་ཡང་ཚར་གཉིས་གཉིས་རྐྱབ་སྟེ་སྦེ་ཐོན་ཤུགས་ཡར་སེང་འབད་ཚུགས་ནུག། ཞིང་ཐ་མི་མེདཔ་ཨ་ནི་ཚུ་ཡང་ད་སྤང་ཞིང་ཡུར་གནམ་ས་ག་ར་ཨ་རི་ཅིག་སྦེ་སྦེ་ན་ཧིང་ཅིག་ཚུ་མི་ན་ཧིང་ཅིག་དོ་རུང་དུས་ཅི་ཅིག་ནི་སྦེ་འབད་དོ། ད་ཆུ་གི་ཐོགས་ཆགས་མེདཔ་སྦེ་སྦེ་སྒང་ལས་ང་བཅས་ནཱ་ལུ་ཏེ་ད་གཞན་ཨ་རྟག་འབད་བ་ཅིན་ཏེ་དེ་བཟུམ་སྦེ་པད་ཁ་ཡང་མེད་ལགས། ཏེ་ད་པད་ཁ་འདི་བཏབ་དགོ་མི་འདི་སྐམ་ཞིང་ནང་ད་ཆུ་ཞིང་ནང་ཟེརཝ་ད་སྐམ་ཞིང་ནང་འབད་ནི་ཞོར་ལས་བཏབ་དགོ། ཏེ་ད་ཆུ་ཞིང་ནང་འབད་འབདཝ་ད་ཁ་ཙ་ཁ་ཉིནམ་བཏབ་སྟེ་ར་འབད་འབད་རུང་ཆུ་འདི་བཙུགས་ནི་ཡོད་ནི་འདི་གིས་ཏེ་མ་ཁོ་ཡང་འདི་ར་དྲག་པས། དེ་ལས་ཆུ་འདི་ཏེ་མགྱོགས་མགྱོགས་སྦེ་བཙུགས་པའི་སྒང་ལས་པད་ཁ་ཡང་ཏེ་གནམ་མེད་ས་མེད་ལེགས་པས་ཟེར་ཞུ་ནི་ལགས། ཧེ་མ་འབད་བ་ཅིན་འདི་ཚལ་ལུ་འབད་རུང་ང་ཚལ་ལུ་ཤིང་དག་པ་ཅིག་ཡོད་ལགས། ཏེ་འདི་ཚུ་ཐོན་ཤུགས་མེད། ཏེ་ཨ་ཙི་རེ་བཟའ་འོང་མི་འདི་ཐོན་ཤུགས་ཨ་ཙི་རེ་འོང་མི་འདི་ཚུ་ཡང་ཅུབ་ཅུབ་སྦེ་ཐོནམ་མས་པ་ལགས། ད་ཆུ་ཡོད་པའི་སྒང་ལས་ཏེ་ག་ཅི་རང་གི་མེ་ཏོག་མ་ཤརཝ་ཅིག་གི་ཧེ་མ་ལས་ཆུ་སྤར། མེ་ཏོག་ཤར་ས་ཚུན་ཚོད་ཚུ་ང་བཅས་ཀྱིས་ཨ་ནི་སྦེ་ཆུ་སྤར་བའི་སྒང་ལས་ད་ད་ལྟོ་འབད་སྒང་ལས་འདི་ཚལ་ལུ་ཡང་ངམ་སྦེ་ཐོནམ་མས། ཞིང་ཆུ་འདི་གིས་འབདཝ་ད་ཏེ་ང་བཅས་རང་མགོ་རང་འདྲོངས་འདི་ཡར་སོ་ཡི་ཟེར། མི་སེར་ཚུ་གིས་བཤད་མི་ནང་ཞིང་ཆུ་གསརཔ་འདི་ལྷོད་ཞིནམ་ལས་སོ་ནམ་གྱི་ལཱ་ཚུ་འཇམ་ཏོང་ཏོ་དང་འབད་སྒོ་བདེ་ཏོག་ཏོ་འགྱོ་སྟེ་ཡོད་ཟེར་ཨིན་མས། ཏེ་ཀི་ལོ་མི་ཊར་བདུན་དེ་ཅིག་ཡོད་མི་ཞིང་ཆུ་འདི་ཡང་མུག་ཙུ་ལུམ་རོང་ཆུ་ལས་བཀལ་ཏེ་ཡོདཔ་ད་ལས་འགུལ་འདི་གི་དོན་ལུ་སྔོ་ལྗང་གནམ་གཤིས་མ་དངུལ་གྱི་དངུལ་ཀྲམ་ས་ཡ་28མ་ལངམ་ཅིག་ཟད་འགྲོ་བཏང་། དེ་ལས་ཆུ་ག་གའུ་སྦེ་བཙུགས་འབདཝ་ད་བྱ་ཡི་རྐྱབ་ནི་ར་འཇམ་མས་ལགས། ད་ག་ཅི་སྨོ་ཟེར་བ་ཅིན་ཁོ་ཧེ་མ་འབད་བ་ཅིན་ང་བཅས་ད་ཡར་ལས་གནམ་ཆུ་འདི་རྐྱབ་སྦེ་སྦེ་སྦེ་ཏེ་ད་ཆར་ཆུ་དང་འཁྲིལ་ཞིནམ་རྐྱབ་སྦེ་འབདཝ་ད་ཏེ་ཆརཔ་མེདཔ་ཅིག་སྐམ་ཀྲོག་ཀྲོ་སྦེ་ར་ལུས་སྦེ་སྦེ་བྱ་ཡི་ཏེ་གླང་དོ་གཅིག་གི་ས་ནང་ལུ་མི་བརྒྱད་བརྒྱད་དགུ་དགུ་འཛུལ་འབད་རུང་ཉིནམ་གཅིག་མི་ཚར། ད་འདི་གླང་དོ་གཅིག་གི་ས་ནང་ལུ་མི་བི་དོ་གཅིག་གཅིག་གིས་བཤལ་འབད་རུང་ཉིནམ་གཅིག་བར་མཇུག་བསྡུ་སྦེ་སྦེ་ཏེ་ཆུ་འདི་ར་དཔག་བཞག་པའི་སྒང་ལས་ཏེ་སྟབས་བདེ་ཏོག་ཏོ་ད། ས་འདི་ང་དོ་རུང་ཨ་ཙི་རྒྱ་སྐྱེད་བཏང་ནི་སྦེ་ལགས། ས་ཨ་ཙི་སྦོམ་སྦེ་ར་བཟོ་ནི་སྦེ་ལགས། ཏེ་ང་ར་གི་ས་འདི་ང་མ་རྫོགསཔ་ཚུན་ཚོད་ར་ག་ར་འབད་བཏང་ག་ར་འབད་ནི་ཟེར་ལགས། ཚོད་བསྲེ་བཏུབ་ཨིན་ན་ཚོད་བསྲེ་བཙུགས། ཞིང་བྱ་ལ་བཏུབ་ཨིན་ན་བྱ་ལ་ནེམ་སྦེ་གེ་ཛ་བཏུབ་ཨིན་ན་ལུ་གེ་ཛ་བཙུགས་སྦེ་ག་ཅི་ནེམ་ཨ་ནི་སྦེ་འབད་དགོ་པས་ཟེར་ལགས། དེ་བཟུམ་སྦེ་རྒེད་འོག་བདག་སྐྱོང་གིས་མི་སེར་ཚུ་ལུ་སོ་ནམ་གྱི་ཐོན་ཤུགས་ཡར་སེང་འབད་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ད་ཞིང་ཆུ་དེ་གིས་ཨོ་ལེབ་ཁྱིམ་མི་ཕུག་20གི་ས་ཆ་ཨེ་ཀར་80དེ་ཅིག་ལུ་ཕན་ཐོགས་ཏེ་འདུག། ལྕང་ལཱ་འདི་ཚུ་གུ་རྐྱབ་ཚུགས། དེ་ལས་འདི་གུ་ཅ་ལ་ཚུ་འདི་ཚུ་གུ་འབད་ཚུགས་འབད་ནི་འདི་ཐོན་ཤུགས་འདི་ཏེ་ད་རུང་ཁོང་ར་མི་སེར་གྱིས་ཞུ་དོ་བཟུམ་སྦེ་ཏེ་ད་ཧེ་མ་ཏེ་ད་རེ་ཁལ་བཞི་དེ་ཅིག་ལས་མ་ཐོན། ད་ལྟོ་ཡོདཔ་ཅིག་རེ་ཁལ་དྲུག་དེ་ཅིག་ཡོདཔ་ཅིག་ཏེ་ད་ལོག་ཐབས་ཀྱིས་ར་ཏེ་ད་ཨ་ནི་སྦེ་ཐོན་ཏེ་ཡོད་ཟེར་ལགས། ཞིང་ཆུའི་ལས་འགུལ་གྱི་ལཱ་ཚུ་སྤྱི་ལོ་2021གི་སྤྱི་ཟླ་2པའི་ནང་འགོ་བཙུགས་ཏེ་གཞེས་ཧིང་སྤྱི་ཟླ་6པའི་ནང་འབད་ཚར་ནུག། ཏེ་ས་གནས་འདི་སོས་དལ་དང་ལྡནམ་སྦེ་ཡོདཔ་ལས་ཨོ་ལེབ་ཚུ་གིས་ལོ་ཐོག་གི་རིགས་ཧ་ལམ་ག་ར་གི་ལཱ་ཚུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་དགུན་ཨ་རྟག་ར་སྒོང་རྡོག་མ་ལང་མི་དཀའ་ངལ་འདི་ཐོན་ཐོན་ས་ཡོདཔ་ཨིན། ཏེ་པདྨ་དགའ་ཚལ་ལུ་བྱ་གསོ་སྐྱོང་ཁང་ལེ་ཤ་ཡོད་དེ་འབད་རུང་དགུན་ཨ་རྟག་ར་སྒོང་རྡོག་མ་ལང་མི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་བྱ་གསོ་སྐྱོང་ཁང་ལ་ལུ་ཅིག་གིས་ཚ་དྲོད་དང་ལྡན་པའི་རྩི་ས་གི་བྱ་ཁྱིམ་ཚུ་མོ་བཏབ་སྦེ་རྐྱབ་ནི་གི་བར་བཅམ་དོ་ཡོདཔ་ཨིན་མས། ད་རེས་པདྨ་དགའ་ཚལ་ལུ་ཡོད་པའི་བྱ་གསོ་སྐྱོང་ཁང་མང་ཤོས་ཅིག་ར་ལྕགས་ཀྱི་དྲ་མིག་གིས་རྐྱབ་སྟེ་ཡོདཔ་ད་དགུན་བྱ་ཁྱིམ་དེ་ཚུ་ཚ་དྲོད་དང་ལྡནམ་སྦེ་བཞག་ཐབས་ལུ་གོ་ལ་གིས་ལྕོག་སྟེ་བཞག་དོ་ཡོདཔ་མ་ཚད་གློག་མེའི་བཱལབ་ཚུ་ཡང་ལག་ལེན་འཐབ་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ཐབས་ཤེས་དེ་སྦེ་བཏོན་ཏེ་འབད་རུང་སྒོང་རྡོག་གི་ཐོན་ཤུགས་ཡར་སེང་འབད་མི་ཚུགས་པས་ཟེར་བཤད་ཅི། ད་ལྟོ་ཚུན་ཚོད་ང་བཅས་ཀྱིས་བྱ་ཁྱིམ་ཚུ་གོ་ལ་གིས་ལྕོག་ནི་དང་གློག་མེ་བཱལབ་མང་སུ་སྦེ་ལག་ལེན་འཐབ་དོ། ཨིན་རུང་དེ་ཚུ་གིས་ཕན་ཅིག་མི་ཐོགས་པས། དེ་འབདཝ་ལས་ང་གིས་བྱ་སྟོང་ཕྲག་གཅིག་དང་གཉིས་དེ་ཅིག་ཤོང་པའི་ཚ་དྲོད་ལྡན་པའི་རྩི་ས་གི་བྱ་ཁྱིམ་ཅིག་རྐྱབ་ནི་སྦེ་ཡོད། ལས་ཁྱིམ་ཆུང་ཀུ་རེ་རྐྱབ་དགོ་པ་ཅིན་ཏེ་དེ་གཞུང་གི་ཧོངས་ལས་འབད་བ་ཅིན་ཨིང་ལེནཌ་ནང་འབད་བ་ཅིན་ཊེཀ་ནི་ཀལ་སཔ་པོརཊ་ཟེར་མི་སླབ་མས་པ་ལགས། ང་བཅས་ཀྱིས་བྱ་ཅིག་འབད་མི་དང་ཁོང་གིས་ཅིག་འབད་མི་དེ་འདི་འདྲ་ཡོད་པ་ལགས། ཤུལ་ལས་ཏེ་ང་ར་སྟབས་བདེཝ་རེ་ཨ་ནི་སྦེ་ཐོན་པ་ཅིན་ང་ར་ར་མོ་བཏབ་ཀྱི་དེ་ལས་འབད་ནི་གི་འཆར་གཞི་ཅིག་ཡང་ཏེ་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི། ཁོང་ཆ་ཁྱབ་ཀྱིས་སླབ་མིའི་ནང་སྒོང་རྡོག་གི་ཐོན་ཤུགས་འདི་གནམ་བྱཱར་དང་ཕྱདཔ་ད་དགུན་བརྒྱ་ཆ་30དེ་ཅིག་གིས་མར་ཕབ་འགྱོཝ་མས་ཟེར་ཨིན་མས། ཏེ་རྫོང་ཁག་སྒོ་ནོར་ལས་ཚན་དང་འཁྲིལཝ་ད་ནད་ཡམས་ཀོ་བིཌ་19ཐོན་པའི་གི་དུས་ཚོད་ཁར་བྱའི་རིགས་སོ་སོ་བཀྲམ་ཡོདཔ་ལས་དེ་གིས་སྒོང་རྡོག་གི་ཐོན་ཤུགས་མར་ཕབ་འགྱོ་སྟེ་ཡོད་ཟེར་ཨིན་མས། དེ་གུ་དགུན་མི་སེར་ཚུ་གིས་བྱ་གསོ་སྐྱོང་ཁང་ཚུ་ལེགས་ཤོམ་སྦེ་བདག་འཛིན་འབད་མི་ཚུགས་པས་ཟེར་ཨིན་མས། དེ་འབདཝ་ལས་སྒོ་ནོར་ལས་ཚན་གྱིས་མི་སེར་ཚུ་གི་དོན་ལུ་བྱ་གསོ་སྐྱོང་ཁང་བདག་འཛིན་འབད་ཐངས་ཀྱི་སྦྱོང་བརྡར་ཅིག་བྱིན་ནི་གི་ལཱ་འགོ་སྒྲིག་དོ་ཟེར་བཤད་ཅི། ཏེ་པདྨ་དགའ་ཚལ་ལུ་བྱ་གསོ་སྐྱོང་ཁང་10དེ་ཅིག་འདུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་ལོ་ལྟར་རྫོང་ཁག་ཚུ་གི་རྩིས་དཔྱད་2023ཅན་མ་དང་འཁྲིལཝ་ད་སྤྱི་ལོ་2022ལུ་པདྨ་དགའ་ཚལ་རྫོང་ཁག་ནང་ལས་སྒོང་རྡོག་ཊེ་འབུམ་གཅིག་དང་སྟོང་ཕྲག་40ལྷགཔ་ཅིག་བཏོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་མཛེ་ནད་རྩ་མེད་བཏང་ཡོད་པའི་རྒྱལ་ཁབ་ཅིག་སྦེ་ལག་ཁྱེར་ཐོབ་སྟེ་ཡོད་རུང་ཏེ་རྒྱལ་ཁབ་ནང་འཁོད་ལུ་མཛེ་ནད་ཐོབ་མི་ད་བར་ར་ཐོན་ཐོན་ས་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་ལས་གནད་དོན་ཚུ་དང་འཁྲིལ་བ་ཅིན་རྒྱལ་ཡོངས་ཀྱི་གནས་ཚད་ཁར་མཛེ་ནད་ཐོབ་མི་གི་གྱངས་ཁ་འདི་ཚ་གྱང་ལང་དགོཔ་མེད་རུང་ཏེ་རྫོང་ཁག་ལ་ལུ་ཅིག་ནང་ཧེ་མའི་ལོ་དང་འབད་བ་ཅིན་ནད་གཞི་ཐོབ་མི་གི་གྱངས་ཁ་འདི་ཚ་གྱང་ཅན་ཅིག་སྦེ་ཡོད་ཟེར་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་དེ་སྦེ་མཛེ་ནད་ཐོབ་མི་མང་སུ་སྦེ་ཐོན་མི་འདི་ཡང་མི་ཚུ་གིས་མཛེ་ནད་ཀྱི་རྟགས་མཚན་ཚུ་ཏེ་ནད་གཞི་གཞན་མི་གི་རྟགས་མཚན་ཨིནམ་སྦེ་མནོ་བསམ་བཏང་སྟེ་སྨན་བཅོས་ཚུ་མ་འབད་མི་ལུ་བརྟེན་ཏེ་ཨིནམ་སྦེ་བཤད་ཅི། རྫོང་ཁག་ལ་ལུ་ཅིག་ནང་མཛེ་ནད་ཐོབ་མི་མང་སུ་སྦེ་ཐོན་དོ་ཡོད་མི་ཚུ་གི་གྲས་ལས་གཅིག་ལྷུན་རྩེ་རྫོང་ཁག་ཨིན་མས། ཏེ་རྫོང་ཁག་དེ་ནང་སྤྱི་ལོ་2021དང་2022ལུ་མཛེ་ནད་ཐོབ་མི་རེ་རེ་སྙན་ཞུ་འབད་ས་ལས་ན་ཧིང་གྱངས་ཁ་འདི་བཞི་ལུ་ཡར་སེང་སོང་ནུག། ལྷུན་རྩེ་གི་གསོ་བའི་འགོ་འཛིན་དང་འཁྲིལ་བ་ཅིན་རྫོང་ཁག་དེ་ནང་མི་རློབས་13000དེ་ཅིག་ལས་བརྒལ་མེདཔ་ལས་མཛེ་ནད་ཐོབ་མི་བཞི་ཐོན་མི་དེ་ཚ་གྱང་ཅན་ཅིག་ཨིན་ཟེར་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མི་རློབས་10000ལུ་མཛེ་ནད་ཐོབ་མི་ཕུད་རྡོག་གཅིག་ཐོན་ཏེ་འབད་བ་ཅིན་ནད་གཞི་དེ་རྩ་མེད་ཨིནམ་སྦེ་བརྩི་འོང་ཟེར་བཀོད་ནུག། མཛེ་ནད་དེ་སྨན་བཅོས་མ་འབད་བར་ལུས་པ་ཅིན་གཟུགས་ཀྱི་ཡན་ལག་ཚུ་མ་པ་ལས་ལཱ་འབད་མ་བཏུབ་ཐལ་ནིའི་ཉེན་ཁ་ཡང་ཡོདཔ་ཨིན་མས། མཛེ་ནད་ཀྱི་ནད་འབུབ་དེ་ཡང་ནད་གཞི་ཡོད་མི་ཚུ་དང་འབྲེལ་བ་འཐབ་སྟེ་ཁ་ཆུ་ལྷ་ཆུ་ཚུ་བརྒྱུད་དེ་སྤེལ་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མཛེ་ནད་དེ་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིན་མས། གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་མི་མང་ཤོས་ཅིག་གིས་མཛེ་ནད་ཀྱི་རྟགས་མཚན་ཚུ་ནད་གཞི་གཞན་མི་གི་རྟགས་མཚན་ཨིནམ་སྦེ་མནོ་བསམ་བཏང་སྡོདཔ་ལས་དུས་ཚོད་ཁར་སྨན་བཅོས་འབད་མི་ཚུགས་པས་ཟེར་བཤད་ཅི། People tend to think that in case of leprosy, there would be missing. མི་ཚུ་གིས་འབད་བ་ཅིན་མཛེ་ནད་ཡོད་ཟེར་བའི་སྒང་ལས་རྐང་ལག་མེད་མི་དང་གཟུགས་ཁ་ལུ་སྦོ་སྦོ་སྦོམ་ཚུ་འོང་ཟེར་མནོཝ་མས། ཨིན་རུང་ད་རེས་རྟགས་མཚན་འགྱུར་ཏེ་སྦེ་འདུག། ནད་གཞི་ཡོད་མི་མང་ཤོས་ཅིག་ར་སྤོ་རུ་འཐོན་ཏེ་ཚོར་ནི་མེདཔ་སྦེ་ཐལ་མི་ཚུ་ཨིན་པའི་ཁར་གཞན་ཡང་རྩ་སྦོ་ནི་ཚུ་ཡང་ཁྱབ་ཆེ་སུ་ཅིག་སྦེ་འདུག། Or an enlargement of the nerves and all those sorts of things ལགས། ང་བཅས་རྒྱང་བསྒྲགས་ཀྱི་འབྲེལ་བ་འཐབ་སྟེ་ཡོད་མི་ལྷུན་རྩེ་གི་མི་སེར་ལ་ལུ་ཅིག་གིས་སླབ་མིའི་ནང་དེ་སྦེ་མནོ་བསམ་བཏང་མི་དེ་ཡང་མི་མང་གི་སེམས་ཁ་ལུ་རྒྱལ་ཁབ་ནང་མཛེ་ནད་འདི་རྩ་མེད་ཨིན་ཟེར་བའི་གསལ་བསྒྲགས་འབད་བའི་ཤུལ་མཛེ་ནད་ཡོད་མི་མ་པ་ལས་ར་མེད་ཟེར་མནོ་ནི་དེ་གིས་ཨིན་མས་ཟེར་བཤད་ཅི། ཏེ་གསོ་བའི་ལྷན་ཁག་གིས་ཧེ་མའི་ལོ་གསུམ་ནང་རྒྱལ་ཁབ་ནང་མཛེ་ནད་ཐོབ་མི་36སྙན་ཞུ་འབད་ནུག། གསོ་བའི་འགོ་དཔོན་ཚུ་གིས་སླབ་མིའི་ནང་མཛེ་ནད་ཚད་འཛིན་གྱི་ལས་རིམ་དང་འབྲེལ་གོ་བ་བརྡ་སྤྲོད་དང་འབྲེལ་བ་ཡོད་མི་ཚུ་ཞིབ་དཔྱད་འབད་དོ་ཡོད་རུང་ནད་གཞི་ཐོབ་མི་ཐོནམ་ཐོན་ས་ཡོད་ཟེར་ཨིན་མས། འཛམ་གླིང་གསོ་བའི་ཚོགས་པ་གིས་སྤྱི་ལོ་1997ལུ་འབྲུག་རྒྱལ་ཁབ་འདི་མཛེ་ནད་རྩ་མེད་བཏང་ཡོད་པའི་རྒྱལ་ཁབ་ཅིག་སྦེ་ལག་ཁྱེར་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་ནི་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་ཆོས་སྡེ་ལྟེ་བ་མ་འདྲཝ་ཚུ་གི་ཐོག་ལས་བླམ་དང་དབུ་འཛིན་དེ་ལས་སྲུང་སྐྱོབ་དང་འཛིན་སྐྱོང་འགོ་དཔོན་ཚུ་བསྐོ་བཞག་གནང་ཡི། ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་གནས་སྐབས་ཀྱི་གྲོས་དཔོན་དང་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱ་གར་གྱི་རུ་པི་ཐེར་འབུམ་15གི་སྐྱིན་འགྲུལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། འབྲུག་རྒྱལ་ཁབ་འདི་མཛེ་ནད་རྩ་མེད་བཏང་ཡོད་པའི་རྒྱལ་ཁབ་ཅིག་སྦེ་ལག་ཁྱེར་ཐོབ་སྟེ་ཡོད་རུང་རྒྱལ་ཁབ་ནང་འཁོད་ལུ་མཛེ་ནད་ཐོབ་མི་ད་བར་ར་ཐོན་ཐོན་ས་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་ཡང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ལ་ཁ་མཐོ་སའི་ས་གནས་ལ་ལུ་ཅིག་ནང་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཚུ་ནང་འབད་བ་ཅིན་ས་སྨུག་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་འཛིན་ནི་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་12གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་འཛིན་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF་པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊ་ཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17939055དང་17113756དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩེད་ཆས་དང་ཆུ་ཚིལ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་31གི་ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་8272263གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གཉིས་པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་འཕྲུལ་ཆས་བཟོ་རིག་འགོ་དཔོན་གཉིས་ས་གཏེར་བཟོ་རིག་འགོ་དཔོན་གཅིག་ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག་ཚོང་འབྲེལ་ཨེ་ཇེནཊ་གཅིག་པོ་རོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག་བཀོད་ཁྱབ་དྲུང་ཆེན་གཅིག་ཞིབ་དཔྱདཔ་གཅིག་རྫས་སྦྱོར་མཁས་མཆོག་གཉིས་དེ་ལས་ཨེ་སིས་ཊེནཊ་པོ་རོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་hrad@pandencement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.pandencement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pandencement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་ས་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་ཇོ་བདག་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནིའི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296ཀླད་ཀོར་3དང་སྨན་བྱིན་མི་དང་གཅིག་ཁར་91952324358དང་དེ་ལས་སྨན་གཡོགམ་དང་གཅིག་ཁར་919934469ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་རྡོར་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་འཕྲིན་ལས་སྒྲོལ་མ་གིས་ག་ར་ལུ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་བྷུ་རུ་ནའི་གི་མི་དབང་རྒྱལ་སྲས་ཨབ་དུལ་མུ་ཏིན་གྱི་གཉེན་གྱི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་སངས་རྒྱས་སྨན་བླ་གི་སྒྲུབ་ཆེན་དབུ་བཞུགས་གནང་མི་འདི་གཟའ་ཟླ་བའི་ཚེས་གྲོལ་གནང་ནུག། མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་དང་འཁྲིལཝ་ད་ལུ་གྲོས་ཆོད་13འདི་ཡང་ལྷན་རྒྱས་གཞུང་ཚོགས་འགོ་དང་པ་ཚོགས་པའི་གི་སྐབས་ལུ་གསལ་བསྒྲགས་འབད་འོང་ཟེར་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་གཟའ་ཟླཝ་ལུ་བྷུ་རུ་ནའི་གི་མི་དབང་རྒྱལཔོ་སུལ་ཏཱན་ཧ་ཇི་ཧ་སན་ཨལ་བོལ་ཀའི་དང་མི་དབང་རྒྱལ་བཙུན་ས་ལི་ཧ་མཆོག་གིས་མགྲོན་བརྡ་ཕུལ་བཞིན་དུ་མི་དབང་རྒྱལ་སྲས་ཨབ་དུལ་མུ་ཏིན་གྱི་གཉེན་གྱི་རྟེན་འབྲེལ་ནང་བྱོན་གནང་ཡོདཔ་ཨིན། وألق بينهما المحبة والوداد. མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་ས་དྲོ་པ་རྒྱལ་ས་བན་དར་སེ་རི་བེ་ག་ཝན་ལུ་ཡོད་པའི་ཨིས་ཏཱ་ན་ནུ་རུལ་ཨི་མཱན་ཕོ་བྲང་གི་གསེར་ཁྲི་ཁང་བཟང་ནང་གཉེན་གྱི་རྟེན་འབྲེལ་འདི་ཁར་དབུ་བཞུགས་མཛད་གནང་ནུག། ཏེ་གཉེན་གྱི་རྟེན་འབྲེལ་འདི་ནང་མ་ལེ་ཤི་ཡ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་དེ་བཟུམ་སྦེ་ཨིན་ཌོ་ནེ་ཤི་ཡ་དང་སིང་ག་པོར་དེ་ལས་ཕི་ལི་པིནས་ཀྱི་སྲིད་འཛིན་ཚུ་དང་མི་ཌལ་ཨིསཊ་གི་མི་དབང་སྐུ་འཁོར་དང་འགོ་ཁྲིདཔ་ཚུ་བརྩིས་ཏེ་གཞན་མི་འཛམ་གླིང་གི་འགོ་ཁྲིདཔ་ཚུ་གིས་ཡང་གྲལ་བཞུགས་གནང་ནུག། མི་དབང་རྒྱལ་སྲས་ཨབ་དུལ་མ་ཏིན་མཆོག་ཡང་མུ་ལི་ཡ་དཱ་ཡང་ཨ་ནི་ཤ་རོས་ན་བིན་ཏི་ཨ་དམ་དང་གཅིག་ཁར་གཉེན་སྦྱོར་གནང་ཡོདཔ་ཨིན་མས། محمد. اللهم صل على سيدنا ونبينا وحبيبنا. རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཧུན་སུར་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་ལོ་ལྟར་རྒྱལ་ཁབ་ཀྱི་སྐུ་རིམ་སངས་རྒྱས་སྨན་བླ་གི་སྒྲུབ་ཆེན་ཐེངས་ལྔ་པ་དབུ་བཞུགས་གནང་མི་འདི་གཟའ་ཟླ་བའི་ཚེས་དངོས་གྲུབ་བླ་མཆོད་དང་བཀྲ་ཤིས་རྒྱས་པ་གནང་སྟེ་གྲོལ་གནང་ནུག། ཏེ་སྒྲུབ་ཆེན་གྲོལ་མི་དང་འབྲེལ་ཏེ་སྦེ་མི་མང་ལུ་སངས་རྒྱས་སྨན་བླ་གི་མཐོང་གྲོལ་ཡང་མཇལ་ཁ་གནང་ཡོདཔ་ཨིན་མས། ཉིནམ་བཞི་གི་རིང་ལུ་སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་དབུ་བཞུགས་མཛད་དེ་དགེ་སློང་ཞལ་གྲངས་200དེ་ཅིག་གིས་གནང་ཡོདཔ་ཨིན་མས། སྒྲུབ་ཆེན་འདི་སྤྱི་ལོ་2019ལས་ཚུར་ལོ་ལྟར་བཞིན་དུ་གནང་ཡོདཔ་ཨིན་མས། སྤྱི་ལོ་2022ལོ་ཡི་སློབ་རིམ་12པའི་གཞུང་གི་ཆོས་རྒྱུགས་ནང་ལས་སློབ་ཕྲུག་བརྒྱ་ཆ་87དེ་ཅིག་འབདཝ་ད་ལུ་སློབ་ཕྲུག་800800ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། དེ་བཟུམ་སྦེ་སློབ་རིམ་བརྒྱད་པའི་གི་སློབ་ཕྲུག་12000དེ་ཅིག་གིས་ཆོས་རྒྱུགས་ནང་ལས་མཐར་འཁྱོལ་ནུག། ཏེ་ཆོས་རྒྱུགས་ཀྱི་གྲུབ་འབྲས་འདི་ཡང་གཟའ་མིག་དམར་ལུ་འབྲུག་གི་སློབ་གྲྭ་གི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་གསལ་བསྒྲགས་འབད་ཡོདཔ་ཨིན། སྤྱི་ལོ་2023ལོའི་སློབ་རིམ་12པའི་ཆོས་རྒྱུགས་ཀྱི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་81གི་ནང་ལས་སློབ་ཕྲུག་101,100ལྷགཔ་ཅིག་གིས་ཆོས་རྒྱུགས་བཀོད་ནུག། དེ་ནང་ལས་སློབ་ཕྲུག་8000ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། ཏེ་ནང་རིག་ཆོས་ཚན་ནང་ལུ་ཐིམ་ཕུག་དབྱངས་ཅན་ཕུ་འབྲིང་རིམ་སློབ་གྲྭ་གོང་མའི་ནང་ལས་བསོད་ནམས་མཚོ་སྐྱིད་སྒྲོལ་དཀར་གྱིས་སྐུགས་ཚད་90%ཐོབ་སྟེ་ཨང་དང་པ་ཐོན་ནུག། After I heard the news, ང་གིས་རྒྱལ་ཡོངས་ཀྱི་གནས་ཚད་ཁར་ཨང་དང་པ་ཐོན་ནུག་ཟེར་གོཝ་ཅིག་ར་གནམ་མེད་ས་མེད་སེམས་དགའ་ཡི། གྲུབ་འབྲས་དེ་སྦེ་ཐོན་ཚུགས་མི་དེ་ཡང་ང་རའི་སློབ་དཔོན་དང་ཕམ་ཚུ་གིས་རྒྱབ་སྐྱོར་འབད་མི་ལུ་བརྟེན་ཏེ་ཨིན་མས། དེ་གིས་སྦེ་ང་ར་དཔེ་ཆ་ལྷབ་སའི་སློབ་གྲྭ་དང་སློབ་དཔོན་ཚུ་དེ་ལས་ང་རའི་ཕམ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། དེ་ལས་ཚན་རིག་ཆོས་ཚན་ནང་ལུ་ཨང་དང་པ་དེ་སྤུ་ན་ཁ་ཨོ་རྒྱན་རིག་པའི་འབྱུང་གནས་སློབ་གྲྭ་ནང་ལས་དགེ་ལེགས་རྒྱ་མཚོ་ཨིནམ་ད་ཁོ་གིས་སྐུགས་ཚད་91%མ་ལངམ་ཅིག་ཐོབ་ཡོདཔ་ཨིན་མས། མ་གཞི་ད་རིས་ཀྱི་གྲུབ་འབྲས་འདི་བལྟ་འབདཝ་ད་ལུ་ཏེ་ང་ར་གི་སེམས་ཁ་ལུ་ཡང་དགའ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲུབ་འབྲས་འདི་ཡང་དང་པ་ཟེརཝ་ད་ལུ་དཀོན་མཆོག་གསུམ་གྱི་བཀའ་དྲིན་དང་གཉིས་པ་ང་ར་གི་ཕམ་དང་སྤུན་ཆ་དེ་ལས་གསུམ་པ་ང་ར་གི་ཏེ་ཆོས་ལྟ་ས་གི་སློབ་གྲྭ་ཨོ་རྒྱན་རིག་པའི་འབྱུང་གནས་ཀྱི་ཏེ་སློབ་དཔོན་འདི་ཚུ་གི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ང་ར་གི་ཏེ་ཆུང་སུ་ཅིག་སྦེ་སྡོདཔ་ད་ལུ་ཆོས་ལྟ་ས་གི་སློབ་གྲྭ་ཁོ་ར་ཐང་འབྲིང་རིམ་སློབ་གྲྭ་བར་མ་གི་ཏེ་སློབ་དཔོན་འདི་ཚུ་ལུ་ཡང་ཏེ་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ཚོང་རིག་ཆོས་ཚན་ནང་ལུ་སྡེ་སྲིད་སློབ་གྲྭ་ཆེ་བ་ནང་ལས་ཀརྨ་བསོད་ནམས་ཀྱིས་སྐུགས་ཚད་87%ལྷགཔ་ཅིག་ཐོབ་སྟེ་ཨང་དང་པ་ཐོན་ནུག། ཏེ་ད་རེས་ཀྱི་ཆོས་རྒྱུགས་ནང་སློབ་ཕྲུག་མཐར་འཁྱོལ་མི་གི་བརྒྱ་ཆ་དེ་87ལྷགཔ་ཅིག་ཡོད་རུང་སྤྱི་ལོ་2022དང་ཕྱདཔ་ད་སློབ་ཕྲུག་མཐར་འཁྱོལ་མི་གི་བརྒྱ་ཆ་དེ་1%མ་ལངམ་ཅིག་གི་རྩིས་མར་ཕབ་སོང་ནུག། དེ་ལས་སྐད་ཡིག་དང་ལམ་སྲོལ་གྱི་ལག་ཁྱེར་ཆོས་རྒྱུགས་ནང་ལུ་འབད་བ་ཅིན་སློབ་ཕྲུག་167གིས་ཆོས་རྒྱུགས་བཀོད་ས་ལས་སློབ་ཕྲུག་གཉིས་མ་གཏོགས་གཞན་མི་ག་ར་མཐར་འཁྱོལ་ཡོདཔ་ཨིན་མས། དེ་ལས་ཨང་དང་པ་ཐོན་མི་ཨོ་རྒྱན་དཔལ་འབྱོར་གྱིས་སླབ་མི་ནང་ད་རེས་དེ་སྦེ་གྲུབ་འབྲས་ཐོན་ཚུགས་མི་དེ་ཁོ་ར་གི་རྩ་འགེངས་ཡོད་མི་དང་སློབ་དཔོན་དང་ཆ་རོགས་དེ་ལས་ཕམ་གྱི་ཧོངས་ལས་རྒྱབ་སྐྱོར་ལས་བརྟེན་ཏེ་ཨིན་ཟེར་བཤད་ཅི། དེ་དང་གཅིག་ཁར་སློབ་རིམ་བརྒྱད་པའི་ཆོས་རྒྱུགས་ཀྱི་གྲུབ་འབྲས་དེ་ཡང་ད་རེས་གསལ་བསྒྲགས་འབད་དེ་ཡོདཔ་ད་དེ་ནང་ལས་ཨང་དང་པ་དེ་རྒྱལ་འཛིན་སློབ་རིམ་སྤེལ་ཁང་ནང་ལས་སོ་མོང་ཚེ་རིང་དཔལ་ལྡན་ཨིན་མས། དེ་ན་ཧིང་སློབ་རིམ་བརྒྱད་པའི་སློབ་ཕྲུག་15000མ་ལངམ་ཅིག་གིས་ཆོས་རྒྱུགས་བཀོད་ས་ལས་སློབ་ཕྲུག་11800ལྷགཔ་ཅིག་གིས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ཧེ་མ་གི་ལོ་གསུམ་དང་ཕྱདཔ་ད་ན་ཧིང་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་དེ་ཡར་སེང་སོང་ནུག། དེ་ཡང་ན་ཧིང་གི་ལོ་ནང་ར་སྣུམ་འཁོར་ཐུག་རྐྱེན་སྟོང་ཕྲག་ལྷགཔ་ཅིག་བྱུང་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པའི་གི་ཐོ་བཀོད་དང་འཁྲིལཝ་ད་ལུ་ཐུག་རྐྱེན་བྱུང་དགོ་པའི་གི་རྒྱུ་རྐྱེན་གཙོ་བོ་ར་སྣུམ་འཁོར་ཚད་འཛིན་འབད་མ་ཚུགས་མི་དང་ཆང་འཐུང་སྟེ་སྦེ་སྣུམ་འཁོར་བཏང་མི་དེ་ཨིན་ཟེར་བཀོད་དེ་འདུག། སྤྱི་ལོ་2021ལུ་སྣུམ་འཁོར་ཐུག་རྐྱེན་800ལྷགཔ་ཅིག་བྱུང་ཡོདཔ་ད་སྤྱི་ལོ་2021དང་2022ལུ་ཐུག་རྐྱེན་700ལྷགཔ་རེ་བྱུང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་པ་དང་འཁྲིལཝ་ད་སྤྱི་ལོ་2021དང་2021དེ་ལས་2022ལུ་ནད་ཡམས་ཀོ་བིཌ་19དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་སྣུམ་འཁོར་ཐུག་རྐྱེན་འདི་མར་ཕབ་སོང་སྟེ་ཡོདཔ་ཨིན་མས། ཨིན་རུང་ན་ཧིང་ཐུག་རྐྱེན་1060ལུ་ཡར་སེང་སོང་སྟེ་ཡོདཔ་མ་ཚད་མི་100ལྷགཔ་ཅིག་ལུ་ཤི་རྐྱེན་ཡང་བྱུང་སྟེ་འདུག། ཏེ་ཐིམ་ཕུག་ལུ་ཐུག་རྐྱེན་ཁག་200ལྷགཔ་ཅིག་བྱུང་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་ཆུ་ཁ་དང་དབང་འདུས་ཕོ་བྲང་རྫོང་ཁག་ནང་བྱུང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་སྣུམ་འཁོར་ཐུག་རྐྱེན་འདི་ཡང་སྣུམ་འཁོར་ཤུགས་སྦེ་བཏང་མི་དང་ཆོག་ཐམ་མེད་པར་སྣུམ་འཁོར་བཏང་མི་དེ་ལས་ཧེ་མའི་སྣུམ་འཁོར་གྱི་རྟིང་བདའ་སྟེ་འགྱོ་མི་ལུ་བརྟེན་བྱུང་ཡོདཔ་སྦེ་བཤད་ཅི། ཨེག་སི་ཌེནཊ་འདི་ད་མངམ་ར་ང་བཅས་ཅིག་ཆང་དང་ཨ་ནི་གིས་འགྱོཝ་མས་ལགས། ཆང་འཐུང་ནི་འདི་གིས་ལགས། ཏེ་ཅིག་ཨོ་ཝར་སི་པི་ཌིང་གིས་འགྱོཝ་མས་ལགས། གཅིག་འདི་ང་བཅས་ཀྱི་ད་ཐུག་རྐྱེན་བྱུང་མི་འདི་དམ་ཅིག་ལུ་ང་བཅས་ཀྱི་ད་ཆང་འཐུང་མི་ལས་བརྟེན་ཏེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཨ་ནི་ད་སྨྱོ་རྫས་ཀྱི་སྐོར་ལས་མ་པ་ང་བཅས་ཁྲིམས་སྲུང་ཁ་ཐུག་ལས་ཞིབ་དཔྱད་འདི་ཚུ་མ་བཏུབ་བཏུབ་མཛད་དེ་ལགས། མཛད་དེ་འབད་དེ་ཅིག་རུང་ད་ཁོ་ད་སྨྱོ་རྫས་སྤྱོད་སྦེ་ཐོན་སོངམ་འདྲཝ་ཅིག་འབད་ཞིན་ཏེ་དེ་ནང་ལུ་དེ་ཤུལ་ལས་ཏེ་ཟླ་ངོ་དྲུག་དེ་ཅིག་ཁོ་ལུ་ཏེ་དེ་ནང་ལུ་སཱས་པེནསི་ཟེར་སླབ་མས་ལགས། ཨ་ནི་བཞག་ཞིནམ་ལས་ལོ་ཨ་རྟག་ཧ་ལུ་འབད་ཆོགཔ་ད་ཅིག་དེ་ལས་བརྟེན་ཏེ་མེན་ན་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཟླཝ་དྲུག་ནང་ལུ་ཁོ་གིས་ལག་ལེན་མ་འཐབ་པར་སྡོད་དེ་འབདཝ་ནཱ་ལས་ཕར་ཟླཝ་དྲུག་གི་རྒྱབ་ལས་ད་རུང་འཕྲོ་མཐུད་དེ་ར་འབད་ཞིན་དེ་གིས་སྟབས་མ་བདེཝ་ཅིག་ཐོན་དོ་བཟུམ་སྦེ་ང་བཅས་ཀྱིས་བསམ་འཆར་འབད་ཞིན་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཁྲིམས་སྲུང་འགག་པའི་ཐོ་བཀོད་དང་འཁྲིལཝ་ད་ན་ཧིང་ཐུག་རྐྱེན་600མ་ལངམ་ཅིག་སྣུམ་འཁོར་གཅིག་སྦེ་ཐུག་རྐྱེན་བྱུང་སྟེ་ཡོདཔ་ད་དེ་གི་འོག་ལས་ར་སྣུམ་འཁོར་གཉིས་སྦེ་ཐུག་རྐྱེན་བྱུང་མི་གི་སྙན་ཞུ་300ལྷགཔ་ཅིག་ཡོད་མི་དེ་ཨིན་མས། དེ་བཟུམ་སྦེ་གནད་དོན་ཁག་50ལྷགཔ་ཅིག་གིས་སྣུམ་འཁོར་གྱིས་མི་ཐུག་བཀོ་མི་ཨིནམ་མ་ཚད་སྣུམ་འཁོར་ཐུག་རྐྱེན་30ལྷགཔ་ཅིག་ནང་རྐང་འཁོར་ཚུ་འབྲེལ་བ་ཡོདཔ་ཨིན་མས། དེ་ལས་སྣུམ་འཁོར་དུང་བཞག་སྟེ་འགྱོ་འགྱོ་མི་གི་གནད་དོན་ཁག་60མ་ལངམ་ཅིག་ཡོད་ས་ལས་ཐིམ་ཕུག་ལུ་30ལྷགཔ་ཅིག་ཐོན་མི་དེ་མཐོ་ཤོས་ཅིག་ཨིན་མས། ཏེ་ཐིམ་ཕུག་གི་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་གཞུང་ལམ་བདའ་སྟེ་ཞིབ་དཔྱད་ཚུ་དམ་དམ་སྦེ་ར་འབད་དོ་ཡོདཔ་མ་ཚད་བརྟག་དཔྱད་ཀྱི་ཅ་ཆས་ཚུ་ཡང་མཁོ་སྒྲུབ་འབད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཀུན་ཕན་མོ་ཊོརསི་ལས་སྡེ་ནང་ལས་གློག་ཤུགས་ཀྱི་སྣུམ་འཁོར་ཉོ་ཡོད་མི་ཚུ་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་གི་ཁྲིམས་གཅོད་ལུ་བསམ་མ་རྫོགས་པར་ཧེ་མ་གི་གཟའ་པ་སངས་ཀྱི་ཚེ་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། དེ་ན་ཧིང་སྤྱི་ཟླ་12པའི་ནང་ལུ་ཐིམ་ཕུག་རྫོང་ཁག་ཁྲིམས་འདུན་གྱིས་སྣུམ་འཁོར་གྱི་ཇོ་བདག་ཚུ་གིས་ཀུན་ཕན་མོ་ཊོརསི་ལས་སྣུམ་འཁོར་ཚུ་གསལ་བསྒྲགས་འབད་མི་དང་འཁྲིལ་ཏེ་སྦེ་སྤྲོད་མ་བཏུབ་མི་ལུ་རྒུད་འཐུས་སྤྲོད་དགོ་པའི་སླབ་མི་དེ་ཆ་མེད་གནང་ཡོདཔ་ཨིན། གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་ང་བཅས་རྒྱང་བསྒྲགས་ལུ་བཤད་མི་ནང་རྫོང་ཁག་ཁྲིམས་ཀྱི་འདུན་ས་འཁྲུན་ཆོད་ནང་ཁོང་ལུ་འོས་འཚམ་ལྡན་པའི་དུས་ཚོད་ནང་འཁོད་ལུ་ཉོགས་བཤད་བཀལ་མ་ཚུགས་མི་གི་འཛོལ་བ་དེ་ལུ་ངོས་ལེན་ཡོད་ཟེར་ཨིན་རུང་ཀུན་ཕན་མོ་ཊོརསི་གིས་སྣུམ་འཁོར་ཚུ་ཧེ་མ་གསལ་བསྒྲགས་འབད་མི་དང་འཁྲིལ་མ་སྤྲོད་མི་ལུ་འགན་འཁྲི་ཕོག་དགོ་ཟེར་ཨིན་མས། ད་རུང་གློག་ཤུགས་སྣུམ་འཁོར་གྱི་ཇོ་བདག་ཚུ་གིས་འབད་བ་ཅིན་སྣུམ་འཁོར་འགྲུལ་སྐྱེལ་གྱི་ཐག་རིང་ཐུང་གི་ཚད་གཞི་དེ་ཧེ་མ་གསལ་བསྒྲགས་འབད་མི་དང་འཁྲིལ་མི་འཐོན་དོ་ཡོད་པའི་ཁར་སྣུམ་འཁོར་གྱི་ཁྱད་ཆོས་ཚུ་ཡང་སོ་སོ་སྦེ་འདུག་ཟེར་ཨིན་མས། གནད་དོན་དེ་ཡང་གླ་འཁོར་དེད་གཡོགཔ་90དེ་ཅིག་གིས་དོ་འགྲན་དང་ཉོ་སྤྱོད་དབང་འཛིན་ལུ་ཉོགས་བཤད་བཀོད་པའི་ཤུལ་ཐོན་ཡོདཔ་ཨིན་མས། ཉོགས་བཤད་བཀོད་པའི་ཤུལ་གླ་འཁོར་གྱི་དེད་གཡོགཔ་ཚུ་གིས་ཚབ་མ་བྱིན་དགོཔ་དང་ཡང་ཅིན་སྣུམ་འཁོར་ནང་མེད་པའི་ཁྱད་ཆོས་ཚུ་གི་གནས་གོང་དང་བསྟུན་པའི་མ་དངུལ་ཚུ་ལོག་དགོ་པས་སླབ་ནུག། དེ་སྒང་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཐོབ་འཇལ་བཀོད་མི་ལ་ལུ་ཅིག་ཆ་མེད་བཏང་ཞིནམ་ལས་ཀུན་ཕན་མོ་ཊོརསི་ལུ་གློག་ཤུགས་གླ་འཁོར་གྱི་ཇོ་བདག་ཚུ་ལུ་རྒུད་འཐུས་དངུལ་ཀྲམ་30000་རེ་སྤྲོད་དགོ་པའི་གྲོས་ཐག་ཆོད་ཡོདཔ་ཨིན་མས། དེད་གཡོགཔ་ཚུ་གིས་སླབ་མིའི་ནང་སྣུམ་འཁོར་གྱི་གོང་སྤྲོད་མི་དང་ཕྱདཔ་ད་རྒུད་འཐུས་དེ་ཉུང་ར་ཉུང་པས་ཟེར་ཨིནམ་ད་དེ་འབདཝ་ལས་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་གཞི་བཙུགས་ཅི་ཟེར་ཨིན་མས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་མི་དང་འཁྲིལཝ་ད་ཀུན་ཕན་མོ་ཊོརསི་གིས་རྒུད་འཐུས་དངུལ་ཀྲམ་30000་དེ་ཡང་སྤྲོད་དགོཔ་མིན་འདུག་ཟེར་ཨིན་མས། འཁྲུན་ཆོད་དང་འཁྲིལཝ་ད་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློན་ཆེན་ཡིག་ཚང་དེ་ལས་ཀུན་ཕན་མོ་ཊོརསི་ནང་ལས་མཁས་མཆོག་ཚུ་གིས་གླ་འཁོར་དེད་གཡོགཔ་ཚུ་ལུ་སྣུམ་འཁོར་གྱི་འཕྲུལ་རྟོག་གི་སྐོར་ལས་རྒྱལ་ཁབ་ཀྱི་ས་ཆའི་གནས་སྟངས་དང་བསྟུན་སྟབས་མ་བདེཝ་ཐོན་ནི་ཨིན་པའི་སྐོར་ལས་གོ་བརྡ་སྤྲོད་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་སེར་དམངས་གཙོ་ཚོགས་པ་གིས་སྤྱིར་བཏང་བཙག་འཐུ་ནང་ལས་རྒྱལ་ཁ་ཐོབ་སྟེ་འབྲུག་ལུ་བཙག་འཐུ་ལས་གྲུབ་པའི་གཞུང་བཞི་པ་སྦེ་དབུ་བརྙེས་ནི་ཨིན་མི་དང་བསྟུན་ཏེ་གཞུང་གསརཔ་གི་ཧོངས་ལས་ལྷན་རྒྱས་གཞུང་ཚོགས་འགོ་དང་པ་ཚོགས་པའི་གི་སྐབས་གནད་དོན་ག་ཅི་ར་གསུང་གྲོས་གནང་སྟེ་སྦེ་གྲོས་ཆོད་གྲུབ་ནི་སྦེ་ཡོདཔ་ཨིན་ན་གི་སྐོར་ལས་ཁས་བླངས་གསལ་བསྒྲགས་ནང་ལུ་བཀོད་དེ་ཡོད་མི་ཚུ་ཕུལ་གེ། ཏེ་བཙག་འཐུ་གི་དོན་ལུ་བཀོད་གྲབས་འབད་མི་དང་བསྟུན་ཏེ་སྦེ་མི་སེར་དམངས་གཙོ་ཚོགས་པ་གིས་ཡིག་ཚང་ནང་ལུ་ཉིནམ་དང་པའི་གི་སྐབས་ལུ་ཆ་འཇོག་གྲུབ་ནི་ཨིན་མི་གི་ཁས་བླངས་13་གསལ་བསྒྲགས་འབད་ཡོདཔ་ཨིན། ཚོགས་པའི་ཁས་བླངས་གསལ་བསྒྲགས་དང་འཁྲིལཝ་ད་གྲོས་ཆོད་13་དེ་ཡང་ལྷན་རྒྱས་གཞུང་ཚོགས་འགོ་དང་པ་ཚོགས་པའི་སྐབས་གསལ་བསྒྲགས་འབད་འོང་ཟེར་ཨིན་མས། དེ་ཚུ་ཡང་རེས་གཟའ་ཉིམ་ལུ་སློབ་དཔོན་དང་སློབ་ཕྲུག་ཚུ་སློབ་གྲྭ་ནང་འོང་མ་དགོ་པའི་གཞུང་འབྲེལ་གྱི་གསལ་བསྒྲགས་འབད་ནི་དང་ཅང་ཅིག་ཅིག་སྡོད་ཁྱིམ་ནང་སྡོད་མི་ཚུ་རང་སོའི་ཞི་གཡོག་པའི་ལོ་གྲངས་མ་ཚང་ཚུན་ཚོད་སྡོད་ཁྱིམ་དེ་བདག་དབང་བཟུང་ཆོག་ནི་ལུ་སྔོན་མའི་ཁྱིམ་བདག་དབང་གི་གན་རྒྱ་དེ་བསྐྱར་ཞིབ་འབད་དགོ་པའི་ཆེ་མཐོའི་བཀའ་རྒྱ་བཏོན་ནི་ཟེར་ཨིན་མས། དེ་ལས་ཕུན་ཚོགས་གླིང་གི་འཛུལ་སྒོ་ཁར་འབྲུག་པའི་མི་ཁུངས་ཚུ་ལས་དངུལ་ཀྲམ་10་བསྡུ་ལེན་འབད་མི་དེ་མེདཔ་བཟོ་ནི་དང་བློན་ཆེན་གྱི་ཁྲི་འཛིན་མཛད་ཐོག་དཔལ་འབྱོར་གོང་འཕེལ་བཀོད་ཚོགས་གཞི་བཙུགས་ཀྱི་གསལ་བསྒྲགས་འབད་ནི་དང་དཔལ་འབྱོར་ཕན་ཐབས་ལས་རིམ་དངུལ་ཀྲམ་ཐེར་འབུམ་15་དེ་རྒྱུན་སྐྱོང་གོང་འཕེལ་གྱི་དོན་ལུ་ཆེ་མཐོའི་ལས་རྒྱུན་ཚོགས་ཆུང་གཞི་བཙུགས་ཀྱི་གསལ་བསྒྲགས་འབད་ནི་སྦེ་ཨིན་མས། དེ་བཟུམ་སྦེ་ཁས་བླངས་གཞན་ཡང་འཛུལ་སྒོ་དང་ཐོན་སྒོ་བརྩིས་ཏེ་ཚོང་འབྲེལ་དབང་འཛིན་བྱ་རིམ་བསྐྱར་ཞིབ་འབད་ནི་ཨིནམ་ད་དེ་ནང་ལུ་ཚོང་འབྲེལ་རྒྱུན་ལམ་ལེགས་བཅོས་ཀྱི་དོན་ལུ་དཀའ་ངལ་ཚུ་སེལ་ཏེ་རྒྱབ་སྣོན་ངོ་སྦྱོར་གྱི་བསྐྱར་ཞིབ་འབད་བའི་གྲུབ་འབྲས་ཟླ་ངོ་གསུམ་གྱི་ནང་འཁོད་སྙན་ཞུ་འབད་དགོ་པའི་གསལ་སྟོན་འབད་ནི་ཨིན་མས། དེ་གུ་འབྲེལ་ཡོད་ལས་སྡེ་ལུ་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་ཚུ་བསྐྱར་ཞིབ་འབད་དགོ་པའི་བཀའ་རྒྱ་བཏོན་ནི་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་སློབ་དཔོན་ཚུ་གིས་ད་ལྟོ་ལག་ལེན་འཐབ་ཡོད་པའི་རང་སོའི་ལཱ་གི་འཆར་གཞི་གི་ཚབ་ལུ་ཐབས་རིག་གཞན་བརྩམ་དགོ་པའི་བཀའ་རྒྱ་ཡང་གནང་ནི་སྦེ་འདུག། ད་རུང་གཞུང་གསརཔ་དེ་གིས་ལྷོ་ཕྱོགས་ཀྱི་ས་མཚམས་ཁྲོམ་ཚུ་ནང་ལྟ་བཤལཔ་ཚུ་ཡུན་བརྟན་གོང་འཕེལ་གྱི་འཐུས་མ་སྤྲོད་པར་ས་མཚམས་ཁྲོམ་ཚུ་གི་ནང་འཁོད་འགྱོ་ཆོགཔ་སྦེ་བཟོ་ནིའི་དོན་ལུ་ཡུན་བརྟན་གོང་འཕེལ་འཐུས་ཀྱི་སྒྲིག་གཞི་བསྐྱར་ཞིབ་འབད་ནི་ཟེར་ཁས་བླངས་འབད་ནུག། དེ་ལས་ཕྱིའི་རྒྱལ་ཁབ་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་ཚུ་གིས་འབྲུག་ལུ་ལྟ་བཤལ་ཡར་རྒྱས་གཏང་ནི་གི་དོན་ལུ་རྒྱབ་སྣོན་དང་ཐབས་རིག་ཚུ་སྙན་ཞུ་འབད་དགོ་པའི་ཆེ་མཐོའི་བཀའ་རྒྱ་ཅིག་གནང་ནི་ཟེར་ཨིནམ་ད་འབྲེལ་བ་ཡོད་པའི་ལས་སྡེ་ཚུ་གིས་ལོ་ལྟར་བཞིན་དུ་ལྟ་བཤལཔ་གི་གྱངས་ཁ་འབུམ་གསུམ་འོང་ཚུགས་པའི་དམིགས་ཡུལ་སྒྲུབ་ཐབས་ལུ་ལཱ་གི་འཆར་གཞི་ལོགས་སུ་སྦེ་བརྩམ་དགོ་པའི་ཆེ་མཐོའི་བཀའ་རྒྱ་བཏང་ནི་སྦེ་ཨིན་མས། དེ་ལས་འཆར་གཞི་དེ་ནང་ད་ལྟོ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་དང་གཞན་བསྒྱུར་བཅོས་འབད་དགོཔ་ཡོད་པའི་བྱ་རིམ་བསྐྱར་ཞིབ་འབད་ནི་ཚུ་ཚུདཔ་ཨིན་མས། འཆར་གཞི་དེ་ཡང་ལྟ་བཤལ་དང་འབྲེལ་བ་ཡོད་མི་ཆ་མཉམ་དང་བསྟུན་གྲོས་འབད་དེ་བརྩམ་དགོཔ་སྦེ་ཨིན་མས། དེ་བཟུམ་སྦེ་ཁག་འབག་གི་ལཱ་གཡོགཔ་ཚུ་གཏན་འཇགས་ཀྱི་ལཱ་གཡོག་གུ་བསྒྱུར་བཅོས་འབད་ནིའི་དོན་ལུ་ལྷན་རྒྱས་གཞུང་ཚོགས་ནང་འབྲེལ་ཡོད་ལས་སྡེ་ཚུ་ལས་འཐུས་མི་ཚུ་ཡོད་པའི་ནང་འཁོད་ཚོགས་ཆུང་ཅིག་གཞི་བཙུགས་འབད་ནི་ཟེར་བཀོད་ནུག། དེ་ལས་རྒྱལ་ཁབ་ནང་འཁོད་ཐབས་བྱུས་ཡོད་པའི་ས་ཁོངས་ཚུ་ནང་གནམ་གྲུ་ཐང་ལྔ་རྐྱབ་ནིའི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་ས་ཁོངས་བརྟག་ཞིབ་འབད་དགོ་པའི་བཀའ་རྒྱ་གནང་ནི་སྦེ་འདུག། ད་རེས་བཙག་འཐུའི་བཤེར་ཡིག་གི་དུས་ཡུན་ཉིན་གྲངས་10དེ་མ་ཚང་པར་ཡོདཔ་ད་དུས་ཡུན་དེ་ཡང་སྤྱི་ཟླ་འདི་གི་སྤྱི་ཚེས་24གི་ཚེ་ཚངམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱ་ནག་གིས་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དགའ་ཤོས་ཅིག་གི་གྲས་ཁར་བཙུགས་ཏེ་འདུག། དེ་ཡང་National Geographic Travel China ཟེར་མི་གི་རྒྱ་ནག་གི་ལས་སྡེ་ཅིག་གིས་མདང་ཞག་སྤྱི་ཟླ་12པའི་ནང་ལུ་འགོ་འདྲེན་འཐབ་མི་ངོས་འཛིན་གྱི་ལས་རིམ་ཐེངས་18པའི་སྐབས་ལུ་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གོ་དྲག་ཤོས་ཅིག་སྦེ་ངོས་འཛིན་འབད་ནུག། ཏེ་འབྲུག་གིས་རྒྱ་ནག་ལས་དེ་བཟུམ་གྱི་ངོས་འཛིན་ཐོབ་མི་འདི་ད་རེས་འགོ་དང་པ་ཨིན་མས། རྒྱ་ནག་ལུ་རྒྱལ་སྤྱི་གི་ལྟ་བཤལ་གྱི་དུས་དེབ་ལྷག་མི་ཚུ་ལུ་ལྟ་བཤལ་ནང་ལུ་འགྱོ་ནི་གི་དོན་ལུ་ས་གོ་གདམ་ཁ་རྐྱབ་ནི་གི་བརྡ་དོན་ཚུ་ཐོབ་དོ་ཡོདཔ་ཨིན་མས། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་དེ་སྦེ་ངོས་འཛིན་འབད་མི་འདི་གིས་འབྲུག་ལུ་རྒྱ་ནག་གི་ལྟ་བཤལཔ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་རྒྱ་ནག་རྒྱལ་ཁབ་འདི་ད་ལྟོ་འབད་བ་ཅིན་འཛམ་གླིང་ནང་ལུ་ལྟ་བཤལ་པ་མང་ཤོས་ར་ཁོང་གི་རྒྱལ་ཁབ་ནང་ལུ་ཕྱེད་ཀ་བཏང་མི་ལགས། ད་ཨ་ནི་འབདཝ་ད་འདི་གིས་ང་བཅས་རྒྱལ་ཁབ་ལུ་ཡང་ལྟ་བཤལ་པ་གི་གྱངས་ཁ་འདི་ཚུ་ཡར་སེང་ནི་ལུ་ཁྱད་པར་སྦོམ་སྦེ་ར་འབྱུང་ཟེར་ང་བཅས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། གཉིས་པ་འདི་ངོ་མ་ར་འདི་གིས་ང་བཅས་ར་གི་རྒྱལ་ཁབ་ཀྱི་སྤྱིར་བཏང་གི་ང་བཅས་ར་གི་གོང་འཕེལ་གྱི་སྲིད་བྱུས་ཨིན་རུང་འདྲ་ཏེ་དམིགས་བསལ་གྱིས་འབད་བ་ཅིན་ང་བཅས་ར་ལྟ་བཤལ་གྱི་སྲིད་བྱུས་high value low volume ལགས་ཟེར་ཡུན་བརྟན་གྱི་ཐོག་ལས་སྦེ་ང་བཅས་ར་གི་ལྟ་བཤལ་གྱི་གོང་འཕེལ་གཏང་ནི་གི་ཨ་ནི་གི་ངོས་ལེན་ཅིག་ཨིན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་རྟགས་མ་གནང་མི་འདི་རུང་National Geographic དང་གཅིག་ཁར་འབྲེལ་བ་ཡོད་ནི་འདི་གིས་ང་བཅས་ར་འཛམ་གླིང་ནང་ཡོད་མི་གི་རང་བཞིན་གནས་སྟངས་ཀྱི་ཨིན་རུང་འདྲ་ང་བཅས་ར་ལམ་ལུགས་འདི་ཚུ་ཨིན་རུང་འདྲ་ཨ་ནི་ཚུ་ག་ར་བདག་འཛིན་འབད་ཞིནམ་ལས་སྦེ་ད་ལྟོ་རྐྱངམ་ཅིག་མེན་པར་ཤུལ་ལས་མ་འོངས་པ་གི་དོན་ལུ་ཡུལ་ལ་ཏེ་ང་བཅས་ཀྱི་འདི་ཁེ་ཕན་བསྐྱེད་ནི་གི་དོན་ལུ་སྦེ་ཁོང་གི་དམིགས་ཡུལ་ཨིན་ནི་འདི་གིས་ཏེ་ང་བཅས་ཀྱིས་ད་རེས་འདི་རྟགས་མ་ཁོང་ལས་ཐོབ་ད་འདི་གིས་ང་བཅས་ར་གི་སྲིད་བྱུས་ཀྱི་ངོས་ལེན་ཡང་སྦོམ་ཨིན་མས་ཟེར་དེ་སྦེ་ཞུ་ནི་ལགས། ཀེ་ན་ཌ་གཞུང་གིས་དུས་ཅི་སྤྱི་ཟླ་དང་པ་དང་དྲུག་པའི་གི་བར་ན་ལུ་རྒྱལ་ཁབ་འདི་ནང་ལུ་འོང་མི་རྒྱལ་སྤྱི་གི་སློབ་ཕྲུག་གི་གྱངས་ཁ་འདི་ཚད་འཛིན་འབད་ནི་གི་ལཱ་འགོ་ཡོདཔ་ཨིན་མས། ཏེ་ཕྱི་མིའི་ནང་འཁོད་བློན་པོ་དང་འཁྲིལཝ་ད་ལུ་གྲོས་ཐག་དེ་སྦེ་བཅད་དགོ་མི་འདི་ཡང་རྒྱལ་ཁབ་ནང་ལུ་སྡོད་ཁྱིམ་མ་ལང་པའི་གི་དཀའ་ངལ་ཐོན་མི་གི་ཐད་ཁར་མི་ཚུ་གིས་གཞུང་ལུ་སྐྱོན་བརྗོད་འབད་མི་ལུ་བརྟེན་ཏེ་ཨིན་ཟེར་བཤད་ཅི། ཕྱི་མིའི་ནང་འཁོད་བློན་པོ་གིས་རྒྱལ་སྤྱིའི་སློབ་ཕྲུག་གི་གྱངས་ཁ་འདི་ག་དེམ་ཅིག་ལུ་མར་ཕབ་འབད་ནི་ཨིན་ན་གི་ཐད་ཁར་ཏན་ཏན་སྦེ་སླབ་མ་བཏུབ་པར་ཡོད་རུང་ལམ་ལུགས་དང་འཁྲིལ་ཏེ་ཐབས་ར་མེད་པར་འབད་དགོཔ་ཐོན་ཡི་ཟེར་ཨིན་མས། ཏེ་ཀེ་ན་ཌ་ལུ་དཔལ་འབྱོར་གོང་འཕེལ་དང་མི་རྒན་རྒས་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཕྱིའི་མི་ཁུངས་ལུ་བརྟེན་དོ་ཡོདཔ་ལས་བློན་ཆེན་གྱིས་ཕྱིའི་མི་ཁུངས་འོང་མི་གི་གྱངས་ཁ་ཚུ་ཡར་སེང་འབད་དེ་ར་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ད་རེས་རྒྱལ་ཁབ་འདི་ནང་སྡོད་ཁྱིམ་མ་ལང་པའི་དཀའ་ངལ་ཐོན་མི་འདི་རྒྱལ་སྤྱིའི་སློབ་ཕྲུག་དང་ཕྱིའི་མི་ཁུངས་ཀྱི་ཚུ་ཡར་སེང་འགྱོ་མི་འདི་གིས་ཨིན་ཟེར་སླབ་དོ་ཡོདཔ་ཨིན་མས། གཞུང་འབྲེལ་གྱི་གནས་སྡུད་དང་འཁྲིལཝ་ད་སྤྱི་ལོ་2012ལུ་བཀོད་ཐམ་ཡོད་མི་རྒྱལ་སྤྱིའི་སློབ་ཕྲུག་ 275,075ཡོད་ས་ལས་སྤྱི་ལོ་2022ལུ་800,000ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཀེ་ན་ཌ་ལུ་ལཱ་གི་བཀོད་ཐམ་ཐོབ་ནི་འདི་འཇམ་ཏོང་ཏོ་ཡོདཔ་ལས་རྒྱལ་སྤྱིའི་སློབ་ཕྲུག་ཚུ་འོང་སའི་ས་གོ་ཡོངས་གྲགས་ཅན་ཅིག་ལུ་འགྱུར་ཏེ་ཡོདཔ་ཨིན་མས། མ་གཞི་ཀེ་ན་ཌ་གཞུང་གིས་རྒྱལ་སྤྱིའི་སློབ་ཕྲུག་གི་གྱངས་ཁ་ཚུ་ཚད་འཛིན་འབད་ནི་གི་ཐབས་ལམ་འདི་ན་ཧིང་སྤྱི་ཟླ་བརྒྱད་པའི་ནང་བཏོན་ཡོད་རུང་སྡོད་ཁྱིམ་བློན་པོ་དང་འཁྲིལཝ་ད་དེའི་སྒང་གཞུང་གི་ཁ་ཐུག་ལས་ཐབས་ལམ་འདི་ལག་ལེན་འཐབ་ནི་ཨིན་ན་དང་མེན་ན་གི་ཐད་ཁར་ཐག་མ་ཆོད་པར་ཡོད་ཟེར་ཨིན་མས། ད་རེས་རྒྱལ་ཁབ་འདི་ནང་སྡོད་ཁྱིམ་མ་ལང་པའི་དཀའ་ངལ་འདི་སྦོམ་ར་ཐོན་ཏེ་ཡོད་རུང་གཞུང་གིས་ཕྱིའི་མི་ཁུངས་ཚུ་ལེ་ཤ་སྦེ་འོང་བཅུག་མི་ལུ་མི་ཚུ་གིས་སྐྱོན་བརྗོད་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མི་སྡེ་ནང་ལུ་ཕན་ཐོགས་པའི་ལཱ་རེ་འབད་ཚུགསཔ་ད་ལུ་རང་ལུ་དགའ་བ་དང་ངལ་རངས་སྦོམ་སྦེ་ར་བྱུངམ་མ་ཚད་དེ་གི་ནང་ལས་ཡང་རང་ལུ་འོང་འབབ་ཀྱི་གཞི་ཅིག་མེད་རུང་དེ་སྦེ་ཕན་བཏགས་ཚུགསཔ་ད་ལུ་ཧེང་སྐལ་ར་བསམ་རྫོགས་ཚུགསཔ་ཨིན་མས། ཏེ་འཐུས་མི་230ལྷགཔ་ཅིག་ཡོད་མི་ན་གཞོན་སྡེ་ཚན་ཅིག་གིས་མ་དངུལ་ཚུ་བསྡུ་ཞིནམ་ལས་མི་སྡེ་གི་དཀའ་ངལ་ཚུ་སེལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ན་གཞོན་ཚུ་གི་སེམས་མཐུན་ཞི་བདེ་ཞབས་ཏོག་ཟེར་མི་གི་སྡེ་ཚན་འདི་མི་སྡེ་ཉམ་ཆུང་ཚུ་ལུ་ཆ་རོགས་འབད་ནི་གི་དོན་ལུ་ན་ཧིང་བཟོ་ཡོདཔ་ད་དེ་ཡང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ལུ་རྒུད་འཐུས་བཟུམ་ཅིག་སྦེ་ཨིན་མས། འཐུས་མི་གི་གྲངས་སུ་སྐྱེས་ལོ་15འབད་མི་ཚུ་ཡང་ཡོདཔ་ད་ཁོང་ཆ་ཁྱབ་རྒྱལ་ཁབ་ནང་འཁོད་ལུ་ཁ་འཐོར་ཏེ་ཡོདཔ་ཨིན་མས། ཏེ་འཐུས་མི་ཚུ་གི་བར་ན་མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་སྦེ་འབྲེལ་བ་འཐབ་ཨིན་མས། སྡེ་ཚན་འདི་གིས་སྐྱིད་སྡུག་ཕོག་སྟེ་ཡོད་མི་ཚུ་ལུ་ཕན་བཏགས་ནིའི་དོན་ལུ་མ་དངུལ་བསྡུ་ནི་ལས་འགོ་བཙུགས་ཁྱིམ་རྐྱབ་ནི་གི་ལཱ་ཚུ་འབདཝ་ཨིན་མས། སྡེ་ཚན་འདི་གིས་ཕན་ཐོགས་པའི་ལཱ་འབད་མི་ཚུ་གི་གྲས་ལས་གཅིག་འདི་ ཨམ་སྲུ་རྒན་ཤོས་ཅིག་ལུ་ཁྱིམ་བཅོ་ཁ་རྐྱབ་བྱིན་མི་དང་མི་ལུ་དགོས་མཁོ་ཆེ་བའི་ཅ་ཆས་ཚུ་བྱིན་མི་འདི་ཨིན་མས། ཁ་ཙ་ཁ་ཉིནམ་སྡེ་ཚན་འདི་གིས་ཨའི་ཅིག་ལུ་ཐིམ་ཕུག་ལུ་སྡོད་དེ་སྨན་ཁང་ནང་ནདཔ་སྦེ་ཡོད་མི་མོ་རའི་བུམོ་འདི་བལྟ་ཚུགས་པའི་ཐབས་ལམ་བསྒྲིགས་ཡོདཔ་ཨིན་མས། དེ་བཟུམ་མའི་ལཱ་དང་ལས་རིམ་འགོ་འདྲེན་འཐབ་མི་སྡེ་ཚན་འདི་རྐྱངམ་ཅིག་མེན་རུང་སྡེ་ཚན་འདི་གི་ལཱ་འབད་ཐངས་མ་འདྲཝ་ཟེར་རུང་ཁོང་རའི་ལཱ་དང་ལས་རིམ་ཚུ་མི་སྡེ་དང་རྒྱུས་ནང་མ་ཚུད་པར་བཞག་ནི་འདི་ཨིན་མས། དེ་ཡང་ཁོང་གི་ཆ་རོགས་སྦེ་ཡོད་མི་ཚུ་གི་ངོ་དང་མིང་ཉེན་སྲུང་འབད་དེ་བཞག་ཐབས་ལུ་ཨིན་མས། ད་ངོ་མ་ར་ང་བཅས་ར་སྡེ་ཚན་གྱི་འཐུས་མི་འདི་ཚུ་གིས་ཏེ་མ་དངུལ་ལས་བརྟེན་ལཱ་འབདཝ་ལས་བརྟེན་ཏེ་ད་ལས་ཕར་ང་བཅས་ར་སྡེ་ཚན་ནང་གི་ཏེ་འཐུས་མི་གི་གྱངས་ཁ་འདི་ཏེ་ག་དེ་ཡར་སེང་འབད་ཚུགསཔ་ཅིག་འབད་ནི་ཅིག་ཏེ་དམིགས་གཏད་ཅིག་འདི་ཨིན་ཟེར་ཞུ་ནི་སྦེ། ད་རུང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མངམ་སྦེ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སྡེ་ཚན་ནང་ལུ་རྒྱབ་སྐྱོར་འབད་མི་ཡང་མངམ་ཐོན་ནི་གི་ཏེ་གོ་སྐབས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་སྡེ་ཚན་གྱིས་མགྱོགས་པ་ར་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྡེ་ཚན་གྱི་ཝེབ་སའིཊ་ཅིག་ཡང་ཏེ་མགྱོགས་སུ་ཅིག་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ། སེམས་མཐུན་ཞི་བདེ་ཞབས་ཏོག་སྡེ་ཚན་གྱི་སྐོར་ལས་ཧ་གོ་མི་ཚུ་གིས་སླབ་མི་ནང་སྡེ་ཚན་འདི་ན་གཞོན་ག་ར་གིས་དཔེ་ལྟ་བཏུབ་པའི་སྡེ་ཚན་ཅིག་ཨིནམ་སྦེ་བཤད་ཅི། ཏེ་ཨ་ནི་ན་གཞོན་འདི་ཚུ་གིས་ཁོང་ར་གིས་འགོ་འདྲེན་འཐབ་སྟེ་སྦེ་མ་དངུལ་འདི་ཚུ་གཞུང་ལས་འབྲུག་གཞུང་ལས་ཐོབ་ཐང་མེད་དེ་ར་འབད་རུང་ཁོང་ར་གིས་ཕར་ལས་ཚུར་ལས་རྒྱབ་སྐྱོར་འཚོལ་ཡོདཔ་རང་ལས་བརྟེན་མེདཔ་རོགས་ལས་འཚོལ་ཏེ་སྦེ་ཁོང་གིས་མི་སྡེ་ལུ་ཕན་མི་གི་ཕྱག་ལཱ་ཙང་ཙ་ར་མཛད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་ལས་གནམ་མེད་ས་མེད་ཕན་ཐོགས་ཤོས་ཅིག་ག་ཅི་ར་མཛད་གནང་ཡི་ཟེར་ཞུ་བཟུམ་ཅིག་འབད་བ་ཅིན་ང་བཅས་ཆུ་ཁ་རྫོང་ཁག་སློབ་གྲྭ་ནང་ཆུ་ཁ་རྫོང་ཁག་གི་འོག་ལུ་ཡོད་པའི་སྤ་ཆུ་སློབ་གྲྭ་ཆུང་བ་ནང་ལུ་ཁོང་གིས་ཆ་རོགས་མ་བཏུབ་བཏུབ་མཛད་ཡི་ཟེར་ཞུ་ནི་སྦེ་ཨིན་ལགས། ལས་རིམ་གཞན་མི་བཟུམ་སྦེ་ར་སྡེ་ཚན་འདི་ལུ་ཡང་སྟབས་མ་བདེཝ་ཚུ་བྱུང་དོ་ཡོདཔ་ཨིན་མས། སེམས་མཐུན་ཞི་བདེ་ཞབས་ཏོག་འདི་ང་བཅས་ན་གཞོན་གྱི་སྡེ་ཚན་སྦེ་ད་ཨིན་ནི་ན་གཞོན་གྱི་སྡེ་ཚན་སྦེ་དེ་འབདཝ་ད་ང་བཅས་མི་སྡེ་གོང་འཕེལ་གྱི་ལྟ་བ་བཟུམ་ཅིག་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་སེམས་མཐུན་ཞི་བདེ་ཞབས་ཏོག་ནང་ད་ལྟོ་ན་གཞོན་200ལྷགཔ་ཅིག་ཡོད། ཏེ་ང་བཅས་སྡེ་ཚན་ནང་ལུ་ང་བཅས་ར་ན་གཞོན་ཚུ་གི་སྦུག་ལུ་ར་ཏི་རུ་བསྡུ་སྟེ་གིས་སྦེ་ཏེ་ང་བཅས་མི་སྡེ་གི་དཀའ་ངལ་འདི་ག་ར་ང་བཅས་མི་གིས་ར་བཟོ་བཟོཝ་འབད་ནི་འདི་གིས་ང་བཅས་མི་གིས་ར་སེལ་ཚུགསཔ་ཟེར་བའི་གི་ལྟ་བ་གི་ཐོག་ལུ་སྦེ་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། One big challenge that we are facing right now is many of our members are not earning at the moment. ད་རེས་ང་བཅས་ལུ་སྟབས་མ་བདེཝ་སྦོམ་ཤོས་ར་འཐུས་མི་ཚུ་ག་ར་འོང་འབབ་མེད་མི་ཨིན། དེ་གུ་ང་བཅས་ཀྱི་ལས་འགུལ་ཚུ་མི་སྡེ་ནང་ཧ་གོ་ཚུགསཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ། དེ་ཡང་མི་སྡེ་ལུ་ཕན་བཏགས་ནི་པར་རྐྱབ་མི་ཚུ་གིས་ཡང་མ་དངུལ་གྱི་གྲོགས་རམ་འབད་དོ་ཟེར་མནོཝ་མས། Projects are being visible to the community so that people who are actually trying to help. སྟབས་མ་བདེཝ་དེ་སྦེ་ཡོད་དེ་འབད་རུང་སྡེ་ཚན་འདི་འགོ་བཙུགས་ཞིནམ་ལས་ཚུར་ལས་འགུལ་ཁག་18འགོ་འདྲེན་འཐབ་ཚུགས་ཏེ་ཡོདཔ་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་གཟིགས་མི་ཡོངས་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་འཕྲིན་ལས་སྒྲོལ་མ་གིས་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུན་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དང་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དང་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མི་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་འབྱུངམ་ཨིན། མེ་ཊོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་འབྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་འབྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་འབྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་འབྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་པའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཨ་ནི་གིས་ཨ་ནི་གིས་བཏུབ། ཨ་ནི་ཅིག་མི་ཅིག་ནི་འདི་བཏུབ་པ། ཅིག་མི་ཅིག་གི་འདི་མེ་མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་གང་ཨོ། ད་ཨ་མ་ཐོན་པ་དེ་ལྟ་དགོ་ཤིག། ད་ཨ་མ་སྐྱིན་བྱིན་གེ་པ་དེ་ཨ་མ་སྐྱིན་བྱིན་གེ་ཏོ། ཨ་ནེ་ཙུ། ཨ་ནེ་ཙུ། གི་ཆོ་ག་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོ་ག་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོ་ག་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཅི། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཤད་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་AMF་པེ་ནེལ་དང་སོ་ལར་པེ་ནེལ་བཙུགས་སྒྲིག་དེ་ལས་ཀམ་པའུནཌ་ལའིཊ་ཊིང་པ་ཝར་ཀེ་བཱལ་དེ་ལས་གློག་ཤུགས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17930055དང་17113756དེ་ལས་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩེད་ཆས་དང་ཆུ་ཚིལ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་31གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་20-272263གྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་བུལ་ཌོ་ཟར་ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་བུལ་ཌོ་ཟར་བཏང་ཆོག་པའི་ཆོག་ཐམ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་1གི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་05-365-886དང་ཡང་ན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། དཔལ་ལྡན་རྩིས་གསར་སྤྱི་མཐུན་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་རྩིས་འཛིན་སྐྱོང་པ་གཅིག་ཁྲིམས་དོན་འགོ་དཔོན་གཅིག་འཕྲུལ་ཆས་བཟོ་རིག་འགོ་དཔོན་གཉིས་ས་གཏེར་བཟོ་རིག་འགོ་དཔོན་གཅིག་ནང་འཁོད་རྩིས་ཞིབ་སྡེ་ཚན་འགོ་འཛིན་གཅིག་ཚོང་འབྲེལ་ཨེ་ཇེནཊ་གཅིག་པྲོ་གར་མར་ཡང་ན་སོཕཊ་ཝེར་ཌི་ཝེ་ལོ་པར་གཅིག་བཀོད་ཁྱབ་དྲུང་ཆེན་གཅིག་ཞིབ་དཔྱདཔ་གཅིག་ཟས་སྦྱོར་མཁས་མཆོག་གཉིས་དེ་ལས་ཨེ་སིས་ཊེནཊ་པྲོ་གར་མར་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་བཀོད་ཁྱབ་གཙོ་འཛིན་འགོ་དཔོན་ལུ་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་HRAD@pendantcement.bt གི་ཐོག་ལས་ཡིག་ཚང་གི་དུས་ཚོད་ཁར་སྤྱི་ཟླ་དང་པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་www.pendantcement.bt གི་ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ག་དེམ་ཅིག་སྦེ་དགོས་མཁོའི་ཡིག་ཆ་ཚུ་མ་ཚང་པར་བཙུགས་པ་ཅིན་ས་སྟོང་ཚུ་གི་དོན་ལུ་བཅའ་མར་གཏོགས་མི་བཅུག་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pendantcement.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་འགྱོ་སྟངས་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296ཀླད་ཀོར་3 དང་སྨན་བྱིན་མི་དང་གཅིག་ཁར་919523244358 དང་དེ་ལས་སྨན་གཡོགམ་དང་གཅིག་ཁར་9199344690་23གི་ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, you're watching the English news with me, Pupkam. In the headlines. Dorji Lopen confers Dar to new appointees of Central Monastic Body. Bhutan and India sign MOU for INR 15 billion loan dedicated to Gyalsung infrastructure project. And some districts report alarming leprosy cases. Public misunderstand common leprosy symptoms to other mild diseases. The Dorji Lopen of the Central Monastic Body has conferred Dar to the newly appointed Lams, Principal, Sungkhop and Managing Officer of various religious centers. They were conferred Dar in the Punakha Dzong today. 47-year-old Ngawang Sonam Drakpa from Thimphu is the new principal of Pelden Tashi Choling Sheda of Phuentsholing in Chhukha. He was enrolled in the monastic school at the age of 13 and graduated from Tango Buddhist University and Tashi Jong Sheda in India. Prior to the present post, he underwent a 3-year retreat at Chiji Gyomba Sonam Gasel Drupde in Thimphu. Nyim Dorji from Ha is the new Thomde Lam of Phuentsholing in Chhukha. The 50-year-old became a monk at the age of 11. He completed his 3-year retreat and later served as a Drupon at Taktsang Yosegang in Paro. Prior to his present post, he served as a Sungkhop for the Royal Bhutan Army at Damthang in Ha. And the new managing officer of Gyenshu Kipaling in Punakha is 45-year-old Tandin Tsering. He is from Punakha and was enrolled in the monastic school at the age of 12. He underwent retreat for 6 years after receiving teachings from various religious masters. Prior to his present post, he served as one of the secretaries in Punakha Dzong. 42-year-old Lam Kado from Punakha has been appointed as the Tsoche Lam in Punakha. He became a monk at the age of 7 and graduated from Tango Buddhist University in Thimphu. He had also completed 6 years retreat from Pangkapo Drupde in Punakha. Prior to his present post, he was a teacher at Phochu Dumra Lobda in Punakha. Dichen from Punakha is the new Sungkhop for Royal Bhutan Army at Dewathang in Samdrup Jongkhar. The 40-year-old was enrolled in the monk body at the age of 7. He graduated from Tango Buddhist University and underwent his 3-year retreat at Pangkabo Drupde in Punakha. Before this appointment, he served as a Lam at Dhakabo Gyomba in Punakha. For Chenga Dorji in Punakha, Tsering Zam, BBS News. The Laytshog Lopen of the Central Monastic Body is presiding over the seventh annual Moenlam Chenmo of Punakha. Around 700 monks and nuns are reciting the prayers. It is being performed for the well-being of sentient beings and to bring peace and harmony in the world. Around 7,000 devotees are attending the six-day Moenlam Chenmo. The ceremony will be followed by a five-day Druna Düche Rimro from Friday. This ritual is performed once every 12 years in the Dragon Year to cleanse the obstacles and bring peace and harmony in the country. Similarly, in Samdrup Jongkhar, the Tsuglagh Lopen is presiding over the district's ninth annual Moenlam Chenmo, which began today. More than 400 monks are reciting the prayers. It is conducted to bring peace and prosperity in the world and for the well-being of the members of the royal family and all sentient beings. The prayer ceremony will conclude on Thursday with Tsewang. Tasho Tsewang Rinzin, Interim Advisor to the Ministry of Foreign Affairs and External Trade and Ambassador of India to Bhutan, Sudhakar Dalela, signed a Memorandum of Understanding for a INR 15 billion loan. This funding is dedicated to the Gyalsung infrastructure project. Responding to the Royal Government of Bhutan's request, the Government of India decided to extend its support, supplementing the 2 billion Indian rupees grant provided in 2023 for infrastructure development at Gyalsung Academies. The Gyalsung Project, a pivotal initiative announced by His Majesty the King in 2019, is designed to fortify the nation's future and focuses on nurturing Bhutan's youth. It comprises a comprehensive one-year training program featuring 3 months of basic military training and 8 months of skill development in areas such as ICT, construction, agriculture, and community security within the Gyalsung Academies. Following this training, participants will contribute to their communities when called upon. An estimated 13,000 young individuals are anticipated to undergo Gyalsung training annually, with the inaugural batch set to commence in September 2024. This loan for the Gyalsung infrastructure project goes beyond the existing government-to-government framework, showcasing a deepening partnership between Bhutan and India. The Royal Government of Bhutan expresses gratitude for the GOI's unwavering support in realizing this crucial national endeavor. This financial injection is a significant step towards building a robust foundation for Bhutan's youth and fostering their active participation in the nation-building process. Tsering Zam, BBS News. Egg shortage during winter has been a recurring issue in the country. This winter, residents of Pemagatshel are facing the shortage. Although there are many poultry farms in the district, the shortage persists every winter. To address the problem, some of the poultry farm owners are now considering constructing proper concrete chicken coop equipped with proper heating on a trial basis. Today, most of the poultry farms in Pemagatshel are made up of wire mesh. During winter, poultry farm owners resort to using clothes and light bulbs to provide warmth in the coops. However, they said this effort has not helped increase egg production. Till now, we have been resorting to solutions like covering the wire mesh with clothes and increasing the number of bulbs. But the measures didn't help. So I am thinking of constructing one concrete structure which can accommodate 1 to 2,000 hens with a warm atmosphere. If we happen to construct a concrete structure, we have to seek technical support from the district administration. They have the expertise, so I'm planning to construct on a trial basis in the future, if possible. They added that the production drops by almost 30% in winter compared to the summer season. According to the district livestock sector, egg production has reduced due to the supply of other bird species during the COVID-19 pandemic. Moreover, they said the farmers lack proper farm management during winter. So, the livestock sector is looking at conducting poultry farm management training for the farmers. There are around 10 poultry farms in Pemagatshel. According to the National Statistics Bureau's National District Statistic 2023, Pemagatshel produced more than 140,000 trays of eggs in 2022. For Thinley Dorji in Pemagatshel, Singye Dema, BBS News. In Wangdue Phodrang, OLEPs of Rukha Chiwog and other Gewog are able to increase their agricultural production. This is after the farmers received sufficient irrigation water through the Green Climate Fund in the 12th Five-Year Plan. Farmers there had been struggling with an acute shortage of water for agricultural purposes for decades. The new irrigation water supply has encouraged the farmers to expand their agricultural works and improve production to meet self-sufficiency. Usually, around this time of the year, most of the fields in the village would remain fallow and dry. But today, Rukha village wears a different look. The valley offers a picturesque view of the lush green fields of mustard and wheat plants. Likewise, some fields are being irrigated to cultivate buckwheat and other winter crops. After receiving sufficient irrigation water supply, farmers began to work throughout the year without having to leave their fields fallow. Until the new irrigation water project was completed, OLEPs completely depended on rainwater for paddy cultivation and had to leave their land fallow during dry winter season. After getting the new irrigation water supply, farmers even started cultivating paddy twice a year, resulting in a drastic improvement in production. Farmers are excited and already began to expand their production to boost their income and maintain food self-sufficiency in the community. We have started to expand paddy cultivation by making use of the fallow land after receiving irrigation water. We started the expansion works last year while some are carrying out the works this year. Moreover, we would not have mustard plants in our fields at this time if not for the sufficient irrigation water. Since we have water supply, mustard plants are growing well. དེ་ལས་ཆུ་འདི་ཏེ་འབྱོག་འབྱོག་སྦེ་ཚུད་སྦེ་ང་ལས་པད་ཁ་ཡང་ཏེ་གནམ་མེད་ས་མེད་ལེགས་པས་ཟེར་ཞུ་ནི། ཧེ་མ་འབད་བ་ཅིན་འདི་ཚལ་ལུ་འབད་རུང་ང་ I have a few orange trees which weren't fruiting well due to the lack of water supply. Even the taste of oranges wasn't so good. But since we have water now, we are watering the orange plants before flowering and as a result, seeing better quality oranges. So we are able to meet self-sufficiency because of the adequate water supply. ཞིང་ཆུ་འདི་གིས་འབདཝ་ད་ཏེ་ང་བཅས་རང་མགོ་རང་འདྲོངས་འདི་ཡར་སོ་ཡི་ཟེར། Farmers say farming has become convenient and easier with the arrival of the new irrigation water supply. The irrigation water, which runs around 7 kilometers, is being supplied from Muksulum stream. Green Climate Fund had spent close to 28 million ngultrum for the project. It becomes very easy to cultivate paddy when we have enough water supply. Earlier, our land would become so dry and hard as we had to depend on rainwater. It used to be challenging for seven to eight people to complete the works on a 50 decimal land in a day. But now it has become easier for one person to work comfortably on a 25 decimal land in one day. It has become so convenient now. ཆུ་འདི་ར་པག་བཞག་སྦེ་གང་ལས་ཏེ་སྟབས་བདེ་ཏོག་ཏོ་ད། ས་འདི་ང་དོ་རུང་ཨ་ཙི་ཡར་རྒྱས་བཏང་ནི་སྦེ་ལགས། ས་ཨ་ཙི་སྦོམ་སྦེ་ར། I'm planning to expand the arable land. I want to use all of my land for agriculture farming hereafter. I will grow vegetables, maize and paddy according to the feasibility in my field. ནེམ་སྦེ་གེ་ཛ་བཏུབ་མི་ནང་ལུ་གེ་ཛ་བཙུགས་སྦེ་ག་ཅི་ནེམ་ཨ་ནི་སྦེ་འབད་དགོ་པས་ཟེར་ལགས། Likewise, the Gewog administration is encouraging farmers to increase production. The irrigation water supply benefits around 80 acres of land belonging to 20 households of OLEPs. Now farmers can carry on their paddy cultivation works on time as they have sufficient water supply. Accordingly, their production has increased. It has in fact doubled compared to the past. ལོག་ཐབས་ཀྱི་ར་ཏེ་ད་ཨ་ནི་སྦེ་ཐོན་ཏེ་ཡོད་ཟེར་ལགས། The irrigation water supply works began in February 2021 and was completed in June 2022. As the climatic condition is favorable, OLEPs cultivate almost all kinds of crops besides paddy. For Changa Dorji in Wangdue Phodrang, Namgay Dem, BBS News. Despite being certified as a leprosy eliminated country, Bhutan is still reporting a few cases of leprosy. According to data from the Health Ministry, while the numbers reported at the national level is not as alarming, some districts have been recording concerning numbers of leprosy cases in the past few years. Health officials attribute this to public misunderstanding common symptoms of leprosy to some other mild diseases and failing to seek treatment on time. Among some districts reporting on increasing cases of leprosy is Lhuentse. The number of reported cases of leprosy in the district increased from one each in 2021 and 2022 to four in 2023. According to the medical officer in charge of Lhuentse, it is a concerning number for a district with a population of just around 13,000. Going by the World Health Organization's definition, the disease is considered eliminated only if one person in 10,000 people has the disease. Leprosy is a chronic infectious disease caused by a type of bacteria, Mycobacterium leprae. It affects the skin and peripheral nerves, which can cause permanent disabilities if left untreated. The bacteria are transmitted via droplets from the nose and mouth during close and frequent contact with untreated cases. According to the WHO, leprosy is curable with multi-drug therapy. According to health officials, many people misunderstand the common symptoms of leprosy, including patches and loss of sensation, to some other mild diseases such as rashes, thereby delaying treatment. People tend to think that in case of leprosy, there would be missing limb or, like, there would be big lumps across the body. But now the characteristics have changed. Majority of the cases are, like, few rashes with complete loss of sensation, and in other cases, like, tingling sensation or enlargement of the nerves and all those sorts of things la. And those are quite common now. Some residents of Lhuentse BBS talked to say that this misunderstanding seems to have stemmed from the public misconception that the country has zero cases of leprosy after achieving the leprosy eliminated status. At the national level, the Health Ministry reported 36 leprosy cases in the last 3 years. Health officials say the cases are being reported despite interventions. As part of the leprosy control program, the ministry carries out contact tracing and awareness campaigns. Bhutan was certified as a leprosy eliminated country by WHO in 1997. According to the UN Health Agency, leprosy is reported from all the six WHO regions, with the majority of annual new cases being detected in the Southeast Asia. Namgay Dem, BBS News. A reminder of the headlines. Dorji Lopen confers Dar to new appointees of Central Monastic Body. Bhutan and India sign MOU for INR 15 billion loan dedicated to Gyalsung infrastructure project. And some districts report alarming leprosy cases. Public misunderstand common leprosy symptoms to other mild diseases. In weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light rainfall and snowfall in the high altitude areas during the next 48 hours. And weather on Tuesday will likely remain partly to mostly cloudy over the country, with light rainfall and snowfall in high altitude areas of western, northern and isolated central parts of the country. The southern parts of the country can expect partly to mostly cloudy weather. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for joining us. The Paro College of Education invites eligible Bhutanese bidders to submit sealed bids for the supply of sports laboratory and swimming equipment at Paro College of Education. Tender documents must be submitted within 31st of January 2024 before 12 noon, and it will be opened on the same day at 3 p.m. For further information, please contact the procurement section at 08272263 during office hours. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 17939055 or 17113756. The Druk Air informs that the selection interview for the post of call center assistant and ramp agent for Gelephu Station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886, or you may log on to www.smcl.bt. The Penden Cement Authority Limited in Gomte announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 17172828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 99 31729603 or pharmacy at +919523244358 or nurse at +919934469023. The Paro College of Education invites eligible Bhutanese bidders to submit sealed bids for the supply of sports laboratory and swimming equipment at Paro College of Education. Tender documents must be submitted within 31st of January 2024 before 12 noon, and it will be opened on the same day at 3 p.m. For further information, please contact the procurement section at 08272263 during office hours. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 17939055 or 17113756. The Druk Air informs that the selection interview for the post of call center assistant and ramp agent for Gelephu Station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886 or you may log on to www.smcl.bt. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomche or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 9934 469023. Kuzuzangpo, you're watching Bhutan This Week, our weekly news magazine program with me, Kipchu. These are our top stories of the week. His Majesty the King and Her Majesty the Gyaltsuen attend Brunei Prince wedding. His Holiness the Je Khenpo concludes annual Sangye Menla Drupchen in Lhuentse. And we take a look at what the newly elected PDP government pledged for day one in office. Upon the invitation of His Majesty Sultan Haji Hassanal Bolkiah and Her Majesty Queen Saleha of Brunei, Their Majesties the King and the Gyaltsuen were in Brunei for the wedding of Prince Abdul Mateen. وألق بينهما المحبة والوداد. This morning, Their Majesties attended the royal bus-sending ceremony, the wedding reception, which was held at the Royal Throne Hall of Istana Nurul Iman in the capital city, Bandar Seri Begawan. The royal wedding was attended by world leaders, including the King and Queen of Malaysia, as well as the presidents of Indonesia, Singapore, the Philippines, and royals and heads of state from the Middle East and other parts of the world. His Royal Highness Prince Abdul Mateen, son of His Majesty Sultan Haji Hassanal Bolkiah, married Yang Mulia Dayan Anisha Rosna binti Adam. This is Kipchu for BBS News. The fifth Medicine Buddha or Sangye Menla Drupchen, presided over by His Holiness the Je Khenpo at the Namdroling Gyaltsuen Dratshang in Lhuentse, concluded on 14th January. Around 200 monks recited the prayers during the 4-day ceremony. A Medicine Buddha Thongdrel was also unfurled at the closing event. The Drupchen, which started in 2019, is conducted annually for the well-being of the nation. Now, more than 87% of over 10,000 students have passed the Class 12 main exams this time. Meanwhile, almost 12,000 students, constituting almost 80%, have passed the Class 8 main exams. The Bhutan Council for School Examinations and Assessment announced the exam results on 15th January. In the Bhutan Higher Secondary Education Certificate examinations, more than 10,200 candidates from 81 higher secondary schools registered for the exams. Of that, over 10,100 sat for the exams and only a little over 8,800 students passed the examination. In the arts stream, Sonam Tsoki Dolkar from Yangchenphug Higher Secondary School topped the stream with 90%. After I heard the news of being the national topper, I must say I am humbled and relieved as well that the collective hard work of myself, my teachers, and the support I got from my family paid off. I would like to thank my school, my teachers for their guidance. Gele Jamtsho from Ugyen Academy topped the science stream with 90.50%. མ་གཞི་ད་རེས་ཀྱི་གྲུབ་འབྲས་འདི་ལྟ་བ་ད་ལུ་ཏེ་ང་ར་གི་སེམས་ཁ་ལུ་ཡང་དགའ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲུབ་འབྲས་འདི་ཡང་ I am very happy with the results today. Firstly, I want to thank Kunchok Sum and then my parents and teachers from my school, Ugyen Academy. Moreover, I want to thank my teachers from Khuruthang Middle Secondary School, where I studied before. ཁུ་རུ་ཐང་འབྲིང་རིམ་སློབ་གྲྭ་བར་མ་གི་ཏེ་སློབ་དཔོན་འདི་ཚུ་ལུ་ཡང་ཏེ་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། In the commerce stream, Karma Sonam from Desi High School stood first with 87.50%. I am absolutely elated and overwhelmed with a profound sense of accomplishment upon learning that I have secured the first position in the national exam. I extend my heartfelt gratitude to my family and teachers of Desi High School for their unwavering supports and guidance. The pass percentage stands at 87.09%, which is a decrease by 0.71% compared to 2022. In the Language and Culture Studies Certificate Class 12 examination, a total of 167 students sat for the exam, 165 passed the exam. The topper, Ugyen Pendro, said his hard work has been rewarded and thanked his teachers, friends, and his parents. The Class 8 results were also announced today. Somwang Tsering Pelden from the Royal Academy came first. From almost 15,000 students, more than 11,800 students passed the exams. The overall pass percentage is 79.55%, which is an increase by 23.17% compared to the previous year. Samten Dolkar, BBS News. The country witnessed a surge in motor vehicle accidents in 2023 compared to the past 3 years. Last year alone saw more than 1,000 accident cases. According to the data maintained by the Royal Bhutan Police, loss of control and drink driving were the main causes of the accidents. The country recorded more than 800 motor vehicle accidents in 2020. In 2021 and 2022, more than 700 cases were reported in each year. According to the police, the number of accidents has reduced in 2020, 2021 and 2022 due to the travel restrictions imposed after the COVID-19 pandemic. But the number of accidents increased to 1,060 last year and more than 100 people died in these accidents. Thimphu recorded the highest number of accidents with more than 200 cases. It was followed by Chukha and Wangdue Phodrang. Besides loss of control and drink driving, police report shows that speeding, unlicensed driving and tailgating were other causes. Speeding is the most common case of accidents. It is also drink driving at times. It could be because of drink driving and the drivers being under the influence of drugs. The licenses of the drivers who test positive for drugs during checking are suspended for 6 months. But it is possible that they will continue to use drugs even after the suspension period when they start driving again. Records with the police show that in 2023, more than half of the accident cases involved single vehicles with nearly 600 cases. It was followed by more than 300 accidents resulting from a collision of two vehicles and over 50 cases of vehicles hitting pedestrians. There are also over 30 cases of accidents involving motorcycles. Moreover, out of almost 60 hit-and-run cases, Thimphu saw more than 30, one of the highest in the country. The Thimphu Traffic Division said they are strictly enforcing highway checking and have procured equipment to strengthen the enforcement. This is Deki Lhazom for BBS News. Dissatisfied with the Thimphu District Court's judgment, taxi drivers who purchased electric vehicles from Kinphen Motors have taken their case to the High Court. They submitted their appeal on 11th January. Last month, the Thimphu District Court dismissed the compensation claim made by the vehicle owners against Kinphen Motors for delivering vehicles dissimilar to the ones advertised. The owners of the electric vehicles told BBS that they accept their failure to lodge a complaint within reasonable time as stated in the district court's verdict. However, they said that Kinphen Motors should be held liable for selling vehicles which contradicted the specifications initially assured to the drivers. The taxi drivers claim that the electric cars did not provide the promised mileage range as per the catalogue and that the vehicle versions of the cars delivered were different to the ones advertised to them and had different features. The issue surfaced after around 90 taxi drivers filed a complaint with the Competition and Consumer Affairs Authority. Following the complaint, the taxi drivers requested either for replacement of the car or a refund equivalent to the cost of components that were missing. The authority dismissed some of the claims and asked the Kinfin Motors to pay 30,000 ngultrum each to the aggrieved taxi drivers. The drivers said the compensation amount was too less considering the amount they paid for the vehicle and filed a case with the district court. As per the judgment passed by the Thimphu District Court, Kinfin Motors did not have to even pay the 30,000 ngultrum compensation. According to the judgment, the court recognized that UNDP, PMO and experts from Kinfin Motors had given awareness programs on the impact it might have on the car's battery due to the country's geographical and weather conditions, which can affect the vehicle's mileage. For Samten Dolkar, this is Deki Lhazom for BBS News. With the People's Democratic Party, PDP, set to take office as Bhutan's fourth democratically elected government, we take a look at what the new government will execute on day one in office, as announced during its election campaign. Building up to the 2023-2024 National Assembly elections, the party unveiled 13 pledges during the campaign that would be endorsed immediately after the formation of the new cabinet. According to the party's manifesto, the 13 decisions will be announced during the first cabinet meeting. These include announcing Saturdays as off days, where teachers and students do not have to come to schools. The other is issuing an executive order to revise the tenancy agreement for the residents of Changjiji housing colony to allow them to occupy the apartments until their retirement. Additionally, doing away with the system of collecting 10 ngultrum for Bhutanese entering the country at Phuentsholing is one of the pledges. The party also pledged to establish Economic Development Board with the Prime Minister as the chairperson and a high-powered task force to develop the implementation plan for 15 billion ngultrum economic stimulus program. The other pledges are the commissioning of a comprehensive review of the business regulatory processes, including at the exit and entry gateways. The review requires to be submitted in 3 months with concrete recommendations to remove all barriers and to ease the conduct of the businesses. Similarly, instructing the relevant agency to revise the FDI policy and instructing the Ministry of Education and Skills Development to review the IWP and develop a performance measurement system specific to the needs of the teachers in consultation with RCSC are among the 13 pledges. The party also committed to review the STF regulation for tourists in the southern border towns to explore possibility of allowing tourists within the bordering towns without levying the STF. Likewise, it also pledged to issue office orders to all the Bhutanese embassies abroad to submit recommendations and ideas on how the embassy can promote inbound tourists to Bhutan. The party also announced to issue office orders to relevant agencies for the development of a separate action plan to increase the number of tourists to 300,000 annually. The plan is expected to include a review of the STF and any other regulatory processes that need to be changed in consultation with all tourism stakeholders. The party also declared to establish a subcommittee of cabinet with working members from relevant agencies to work on regularization of contract employees and instructing relevant agencies to undertake feasibility study for the construction of five airstrips in strategic locations across the country was also announced. The 10-day election petition period will end on 24th January. Tashi Yangden, BBS News. Now, Bhutan has secured its place as an outstanding travel destination in the Chinese market. The National Geographic Traveler China awarded Bhutan with the Outstanding Destination Excellence Award at the magazine's 18th Golden Award in December last year. This is the first time the country has received an award in the Chinese market. The National Geographic Traveler magazine is one of the first international travel magazines published in China. The magazine inspires readers to travel and provides them with reader-friendly service information to choose their destination. According to the Department of Tourism, the recognition is expected to promote Bhutan as an outstanding destination for Chinese travelers seeking both environmental consciousness and profound cultural immersion. As we all know, China is one of the biggest supplier of tourism globally. And secondly, this award is associated with National Geography. And as we all know, National Geography is associated with landscapes, cultures, and the wonders of our planet, and the need to protect this, preserve this for our future generations. So therefore, this is also a big recognition of the sustainability initiatives that our country has taken, particularly even in tourism, when you're talking about high value, low volume. This is also a big recognition of our efforts towards promoting the sustainable tourism. In global news, Canada is considering putting a cap on the number of international students allowed to live in the country. According to international news agency Reuters, Canada's immigration minister Marc Miller said in a taped interview with CTV News of Canada that the government is considering the cap in the first and second quarters of this year. This, according to the minister, is because of public criticism for housing affordability crisis the government is facing. The immigration minister did not say how much of a reduction in international students the government is considering. He said it is really a system that has gotten out of control. Canada depends on immigration to drive its economy and support an aging population. So the Canadian Prime Minister has been ramping up annual immigration. The housing crisis has been blamed on an increase in migrants and international students, fueling demand for homes just as inflation has slowed construction. Official data shows that there were more than 800,000 foreign students with active visas in 2022, up from 275,000 in 2012. Canada is a popular destination for international students since it is relatively easy to obtain a work permit. The Liberal government floated the idea of capping the number of foreign student visas in August, but housing minister said then that the government had not yet made a decision of whether to pursue that option. The federal government has faced criticism for welcoming an increasing number of immigrants, both permanent and temporary residents, while the country faces an acute housing shortage. Tashi Yangden, BBS News. It is always gratifying to be able to be kind and give back to the community without expecting anything in return. What is even more fulfilling is being able to do all of that when you don't have any source of steady income. A group of youth comprising more than 230 members has started taking initiatives to address social issues. The youth group formed the Semtin Shide Shapto last year to help the underprivileged community as a tribute to His Royal Highness Gyalsey Jigme Namgyel Wangchuck. Members include youth as young as 15 years old. They are spread throughout the country. The members mostly interact through social media platforms. From collecting funds to building a home, the group is dedicated to spreading hope and making a positive impact in the lives of those in need. The group started in Thimphu, and one of its notable contributions include renovating the house of an elderly woman and providing her with necessities. Recently, the youth group helped a mother sustain her stay in Thimphu to look after her sick daughter in the hospital. While they are not the only group engaged in such an initiative, what sets them apart is they refrain from posting their activities on social media platforms, citing a commitment to safeguard the anonymity of those they help. We are thinking of launching a website of our group if possible, and then we are also trying to maximize our member base. Currently, our members are collecting around ngultrum 50 or 100 a month, and from this collected amount, we carry out various projects across all the dzongkhags where our members are currently available. People who are aware of their initiatives say that Semtin Shide Shapto is a prime example for the youths to initiate solutions instead of waiting for the government to intervene. ཏེ་ཨ་ནི་ན་གཞོན་འདི་ཚུ་གིས་ཁོང་ར་གིས་འགོ་འདྲེན་འཐབ་སྟེ་སྦེ་མ་དངུལ་འདི་ཚུ་གཞུང་ལས། It is a group of youth who initiate social welfare activities by raising funds among themselves without relying on the government. The group helped raise funds for 12 underprivileged students studying at Pachu Lower Secondary School in Chukha. ཆུ་ཁ་རྫོང་ཁག་གི་འོག་ལུ་ཡོད་པའི་པ་ཆུ་སློབ་གྲྭ་ཆུང་བ་ནང་ལུ་ཁོང་གིས་ཆ་རོགས་མ་བཏུབ་བཏུབ་མཛད་ཟེར་ཞུ་ནི་སྦེ་ཨིན་ལགས། Like any undertaking, the group is facing its own set of challenges. Well, we are a new youth group association. Therefore, one of our major challenges is that we are not very well known to the public. And secondly, another major challenge is that our group does not have many funds, which is a similar issue shared by many similar groups. And in our case, we are trying our best to raise the fund amongst our own members. However, our biggest issue comes in the fact that many of our members are young. Some of them are high school students, many of them are in colleges. However, we also have some members who are overseas. One big challenge that we are facing right now is many of our members are not earning at the moment. They are mostly students. So even with the sustainability of the fund and the member, we are facing a big challenge with that. And we are trying to make sure that our projects are being visible to the community so that people who are actually trying to help and be an agent of change in the community will also try to contribute. Despite everything, the group has been able to undertake 18 projects to help underprivileged communities since its inception. And that's it for this week. Do join us as we bring you the next edition of the program next week. Take care and see you soon. The Paro College of Education invites eligible Bhutanese bidders to submit sealed bids for the supply of sports laboratory and swimming equipment at Paro College of Education. Tender documents must be submitted within 31st of January 2024 before 12 noon, and it will be opened on the same day at 3 p.m. For further information, please contact the procurement section at 08272263 during office hours. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 17939055 or 17113756. The Druk Air informs that the selection interview for the post of call center assistant and ramp agent for Gelephu Station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886, or you may log on to www.smcl.bt. The Penden Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 17172828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news with me, Pupkam, in the headlines. Dorji Lopen confers Dar to new appointees of Central Monastic Body. Bhutan and India sign MOU for INR 15 billion loan dedicated to Gyalsung infrastructure project. And some districts report alarming leprosy cases. Public misunderstand common leprosy symptoms to other mild diseases. The Dorji Lopen of the Central Monastic Body has conferred Dar to the newly appointed Lams Principal Sungkhop and Managing Officer of various religious centers. They were conferred Dar in the Punakha Dzong today. 47-year-old Ngawang Sonam Drakpa from Thimphu is the new principal of Pelden Tashi Choling Sheda of Phuentsholing in Chukha. He was enrolled in the monastic school at the age of 13 and graduated from Tango Buddhist University and Tashi Jong Sheda in India. Prior to the present post, he underwent a 3-year retreat at Chiji Gyomba Sonam Gasel Drupde in Thimphu. Nyim Dorji from Ha is the new Thromde Lam of Phuentsholing in Chukha. The 50-year-old became a monk at the age of 11. He completed his 3-year retreat and later served as a Drupon at Taksang Yosegang in Paro. Prior to his present post, he served as a Sungkhop for the Royal Bhutan Army at Damthang in Ha. And the new managing officer of Gyenshu Kipaling in Punakha is 45-year-old Tandin Tsering. He is from Punakha and was enrolled in the monastic school at the age of 12. He underwent retreat for 6 years after receiving teachings from various religious masters. Prior to his present post, he served as one of the secretaries in Punakha Dzong. 42-year-old Lam Kado from Punakha has been appointed as the Choche Lam in Punakha. He became a monk at the age of 7 and graduated from Tango Buddhist University in Thimphu. He had also completed 6 years retreat from Pangkapo Drupde in Punakha. Prior to his present post, he was a teacher at Phochu Dumra Lobda in Punakha. Dichen from Punakha is the new Sungkhop for Royal Bhutan Army at Dewathang in Samdrup Jongkhar. The 40-year-old was enrolled in the monk body at the age of 7. He graduated from Tango Buddhist University and underwent his 3-year retreat at Pang Karpo Drupde in Punakha. Before this appointment, he served as a lam at Dha Karpo Goenpa in Punakha. For Chenga Dorji in Punakha, Tshering Zam, BBS News. The Loshey Lopen of the Central Monastic Body is presiding over the seventh annual Moenlam Chenmo of Punakha. Around 700 monks and nuns are reciting the prayers. It is being performed for the well-being of sentient beings and to bring peace and harmony in the world. Around 7,000 devotees are attending the 6-day Moenlam Chenmo. The ceremony will be followed by a 5-day Druna Düche Rimro from Friday. This ritual is performed once every 12 years in the Dragon Year to cleanse the obstacles and bring peace and harmony in the country. Similarly, in Samdrup Jongkhar, the Tsulha Lopen is presiding over the district's ninth annual Moenlam Chenmo, which began today. More than 400 monks are reciting the prayers. It is conducted to bring peace and prosperity in the world and for the well-being of the members of the royal family and all sentient beings. The prayer ceremony will conclude on Thursday with Tshewang. Tasho Tshewang Rinzin, interim advisor to the Ministry of Foreign Affairs and External Trade and Ambassador of India to Bhutan, Sudhakar Dalela, signed a memorandum of understanding for a INR 15 billion loan. This funding is dedicated to the Gyalsung infrastructure project. Responding to the Royal Government of Bhutan's request, the Government of India decided to extend its support, supplementing the 2 billion Indian rupees grant provided in 2023 for infrastructure development at Gyalsung Academies. The Gyalsung Project, a pivotal initiative announced by His Majesty the King in 2019, is designed to fortify the nation's future and focuses on nurturing Bhutan's youth. It comprises a comprehensive 1-year training program featuring 3 months of basic military training and 8 months of skill development in areas such as ICT, construction, agriculture, and community security within the Gyalsung Academies. Following this training, participants will contribute to their communities when called upon. An estimated 13,000 young individuals are anticipated to undergo Gyalsung training annually, with the inaugural batch set to commence in September 2024. This loan for the Gyalsung infrastructure project goes beyond the existing government-to-government framework, showcasing a deepening partnership between Bhutan and India. The Royal Government of Bhutan expresses gratitude for the GOI's unwavering support in realizing this crucial national endeavor. This financial injection is a significant step towards building a robust foundation for Bhutan's youth and fostering their active participation in the nation-building process. Tshering Zam, BBS News. Egg shortage during winter has been a recurring issue in the country. This winter, residents of Pemagatshel are facing the shortage. Although there are many poultry farms in the district, the shortage persists every winter. To address the problem, some of the poultry farm owners are now considering constructing proper concrete chicken coop equipped with proper heating on a trial basis. Today, most of the poultry farms in Pemagatshel are made up of wire mesh. During winter, poultry farm owners resort to using clothes and light bulbs to provide warmth in the coops. However, they said this effort has not helped increase egg production. Till now, we have been resorting to solutions like covering the wire mesh with clothes and increasing the number of bulbs. But the measures didn't help. So I am thinking of constructing one concrete structure which can accommodate 1 to 2,000 hens with a warm atmosphere. If we happen to construct a concrete structure, we have to seek technical support from the district administration. They have the expertise, so I'm planning to construct on a trial basis in the future, if possible. They added that the production drops by almost 30% in winter compared to the summer season. According to the district livestock sector, egg production has reduced due to the supply of other bird species during the COVID-19 pandemic. Moreover, they said the farmers lack proper farm management during winter. So, the livestock sector is looking at conducting poultry farm management training for the farmers. There are around 10 poultry farms in Pemagatshel. According to the National Statistics Bureau's National District Statistic 2023, Pemagatshel produced more than 140,000 trays of eggs in 2022. For Thinley Dorji in Pemagatshel, Singye Dema, BBS News. In Wangdue Phodrang, Olleps of Rukha Chiwog and other gewog are able to increase their agricultural production. This is after the farmers received sufficient irrigation water through the Green Climate Fund in the 12th Five-Year Plan. Farmers there had been struggling with an acute shortage of water for agricultural purposes for decades. The new irrigation water supply has encouraged the farmers to expand their agricultural works and improve production to meet self-sufficiency. Usually, around this time of the year, most of the fields in the village would remain fallow and dry. But today, Rukha village wears a different look. The valley offers a picturesque view of the lush green fields of mustard and wheat plants. Likewise, some fields are being irrigated to cultivate buckwheat and other winter crops. After receiving sufficient irrigation water supply, farmers began to work throughout the year without having to leave their fields fallow. Until the new irrigation water project was completed, Olleps completely depended on rainwater for paddy cultivation and had to leave their land fallow during dry winter season. After getting the new irrigation water supply, farmers even started cultivating paddy twice a year, resulting in a drastic improvement in production. Farmers are excited and already began to expand their production to boost their income and maintain food self-sufficiency in the community. We have started to expand paddy cultivation by making use of the fallow land after receiving irrigation water. We started the expansion works last year while some are carrying out the works this year. Moreover, we would not have mustard plants in our fields at this time if not for the sufficient irrigation water. Since we have water supply, mustard plants are growing well. དེ་ལས་ཆུ་འདི་ཏེ་འབྱོག་འབྱོག་སྦེ་ཚུད་སྦེ་ང་ལས་པད་ཁ་ཡང་ཏེ་གནམ་མེད་ས་མེད་ལེགས་པས་ཟེར་ཞུ་ནི། ཧེ་མ་འབད་བ་ཅིན་འདི་ཚལ་ལུ་འབད་རུང་ང་ I have a few orange trees which weren't fruiting well due to the lack of water supply. Even the taste of oranges wasn't so good. But since we have water now, we are watering the orange plants before flowering and as a result, seeing better quality oranges. So we are able to meet self-sufficiency because of the adequate water supply. ཞིང་ཆུ་འདི་གིས་འབདཝ་ད་ཏེ་ང་བཅས་རང་མགོ་རང་འདྲོངས་འདི་ཡར་སོ་ཡི་ཟེར། Farmers say farming has become convenient and easier with the arrival of the new irrigation water supply. The irrigation water, which runs around 7 kilometers, is being supplied from Muktsulum stream. Green Climate Fund had spent close to 28 million ngultrum for the project. It becomes very easy to cultivate paddy when we have enough water supply. Earlier, our land would become so dry and hard as we had to depend on rainwater. It used to be challenging for seven to eight people to complete the works on a 50 decimal land in a day. But now it has become easier for one person to work comfortably on a 25 decimal land in one day. It has become so convenient now. ཆུ་འདི་ར་པག་བཞག་སྦེ་གང་ལས་ཏེ་སྟབས་བདེ་ཏོག་ཏོ་ད། ས་འདི་ང་དོ་རུང་ཨ་ཙི་ཇར་ཀེ་བཏང་ནི་སྦེ་ལགས། ས་ཨ་ཙི་སྦོམ་སྦེ་ར། I'm planning to expand the arable land. I want to use all of my land for agriculture farming hereafter. I will grow vegetables, maize and paddy according to the feasibility in my field. ནེམ་སྦེ་གེ་ཛ་བཏུབ་མི་ནང་ལུ་གེ་ཛ་བཙུགས་སྦེ་ག་ཅི་ནེམ་ཨ་ནི་སྦེ་འབད་དགོ་པས་ཟེར་ལགས། Likewise, the Gewog administration is encouraging farmers to increase production. The irrigation water supply benefits around 80 acres of land belonging to 20 households of Olleps. Now farmers can carry on their paddy cultivation works on time as they have sufficient water supply. Accordingly, their production has increased. It has in fact doubled compared to the past. ལོག་ཐབས་ཀྱི་ར་ཏེ་ད་ཨ་ནི་སྦེ་ཐོན་ཏེ་ཡོད་ཟེར་ལགས། The irrigation water supply works began in February 2021 and was completed in June 2022. As the climatic condition is favorable, Ollips cultivate almost all kinds of crops besides paddy. For Changa Dorji in Wangdue Phodrang, Namgay Dem, BBS News. Despite being certified as a leprosy eliminated country, Bhutan is still reporting a few cases of leprosy. According to data from the Health Ministry, while the numbers reported at the national level is not as alarming, some districts have been recording concerning numbers of leprosy cases in the past few years. Health officials attribute this to public misunderstanding common symptoms of leprosy to some other mild diseases and failing to seek treatment on time. Among some districts reporting on increasing cases of leprosy is Lhuentse. The number of reported cases of leprosy in the district increased from one each in 2021 and 2022 to four in 2023. According to the medical officer in charge of Lhuentse, it is a concerning number for a district with a population of just around 13,000. Going by the World Health Organization's definition, the disease is considered eliminated only if one person in 10,000 people has the disease. Leprosy is a chronic infectious disease caused by a type of bacteria, Mycobacterium leprae. It affects the skin and peripheral nerves, which can cause permanent disabilities if left untreated. The bacteria are transmitted via droplets from the nose and mouth during close and frequent contact with untreated cases. According to the WHO, leprosy is curable with multi-drug therapy. According to health officials, many people misunderstand the common symptoms of leprosy, including patches and loss of sensation, to some other mild diseases such as rashes, thereby delaying treatment. People tend to think that in case of leprosy, there would be missing limb or, like, there would be big lumps across the body. But now the characteristics have changed. Majority of the cases are, like, few rashes with complete loss of sensation, and in other cases, like, tingling sensation or enlargement of the nerves and all those sorts of things la. And those are quite common now. Some residents of Lhuentse BBS talked to say that this misunderstanding seems to have stemmed from the public misconception that the country has zero cases of leprosy after achieving the leprosy eliminated status. At the national level, the Health Ministry reported 36 leprosy cases in the last 3 years. Health officials say the cases are being reported despite interventions. As part of the leprosy control program, the ministry carries out contact tracing and awareness campaigns. Bhutan was certified as a leprosy eliminated country by WHO in 1997. According to the UN Health Agency, leprosy is reported from all the six WHO regions, with the majority of annual new cases being detected in the Southeast Asia. Namgay Dem, BBS News. A reminder of the headlines. Dorji Lopen confers Dar to new appointees of Central Monastic Body. Bhutan and India sign MOU for INR 15 billion loan dedicated to Gyalsung infrastructure project. And some districts report alarming leprosy cases. Public misunderstand common leprosy symptoms to other mild diseases. In weather forecast from the National Centre for Hydrology and Meteorology, partly to mostly cloudy weather is expected over the country, with light rainfall and snowfall in the high altitude areas during the next 48 hours. And weather on Tuesday will likely remain partly to mostly cloudy over the country, with light rainfall and snowfall in high altitude areas of western, northern and isolated central parts of the country. The southern parts of the country can expect partly to mostly cloudy weather. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for joining us. The Paro College of Education invites eligible Bhutanese bidders to submit sealed bids for the supply of sports laboratory and swimming equipment at Paro College of Education. Tender documents must be submitted within 31st of January 2024 before 12 noon, and it will be opened on the same day at 3 p.m. For further information, please contact the procurement section at 08272263 during office hours. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 17939055 or 17113756. The Druk Air informs that the selection interview for the post of call center assistant and ramp agent for Gelephu Station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886 or you may log on to www.smcl.bt. The Penden Cement Authority Limited in Gomtu announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 99 31729603 or pharmacy at +919523244358 or nurse at +919934469023. The Paro College of Education invites eligible Bhutanese bidders to submit sealed bids for the supply of sports laboratory and swimming equipment at Paro College of Education. Tender documents must be submitted within 31st of January 2024 before 12 noon, and it will be opened on the same day at 3 p.m. For further information, please contact the procurement section at 08272263 during office hours. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 17939055 or 17113756. The Druk Air informs that the selection interview for the post of call center assistant and ramp agent for Gelephu Station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886, or you may log on to www.smcl.bt. Tibetan Cement Authority Limited in Gomche announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, BCAL, in Gomche or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99344 69023. Kuzuzangpo, you're watching Bhutan This Week, our weekly news magazine program with me, Kipchu. These are our top stories of the week. His Majesty the King and Her Majesty the Gyaltsuen attend Brunei Prince wedding. His Holiness the Je Khenpo concludes annual Sangye Menla Drupchen in Lhuentse. And we take a look at what the newly elected PDP government pledged for day one in office. Upon the invitation of His Majesty Sultan Haji Hassanal Bolkiah and Her Majesty Queen Saleha of Brunei, Their Majesties the King and the Gyaltsuen were in Brunei for the wedding of Prince Abdul Mateen. وألق بينهما المحبة والوداد. This morning, Their Majesties attended the royal bus-sending ceremony, the wedding reception, which was held at the Royal Throne Hall of Istana Nurul Iman in the capital city, Bandar Seri Begawan. The royal wedding was attended by world leaders, including the King and Queen of Malaysia, as well as the presidents of Indonesia, Singapore, the Philippines, and royals and heads of state from the Middle East and other parts of the world. His Royal Highness Prince Abdul Mateen, son of His Majesty Sultan Haji Hassanal Bolkiah, married Yang Mulia Dayan Anisha Rosna binti Adam. This is Kipchu for BBS News. The fifth Medicine Buddha or Sangye Menla Drupchen, presided over by His Holiness the Je Khenpo at the Namdroling Gyaltsuen Dratshang in Lhuentse, concluded on 14th January. Around 200 monks recited the prayers during the 4-day ceremony. A Medicine Buddha Thangtey was also unfurled at the closing event. The Drupchen, which started in 2019, is conducted annually for the well-being of the nation. Now, more than 87% of over 10,000 students have passed the Class 12 main exams this time. Meanwhile, almost 12,000 students, constituting almost 80%, have passed the Class 8 main exams. The Bhutan Council for School Examinations and Assessment announced the exam results on 15th January. In the Bhutan Higher Secondary Education Certificate examinations, more than 10,200 candidates from 81 higher secondary schools registered for the exams. Of that, over 10,100 sat for the exams and only a little over 8,800 students passed the examination. In the arts stream, Sonam Tsoki Dolkar from Yangchenphug Higher Secondary School topped the stream with 90%. After I heard the news of being the national topper, I must say I am humbled and relieved as well that the collective hard work of myself, my teachers, and the support I got from my family paid off. I would like to thank my school, my teachers for their guidance. Gele Jamtsho from Ugyen Academy topped the science stream with 90.50%. མ་གཞི་ད་རེས་ཀྱི་གྲུབ་འབྲས་འདི་ལྟ་བུ་ད་ལུ་ཏེ་ང་ར་གི་སེམས་ཁ་ལུ་ཡང་དགའ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲུབ་འབྲས་འདི་ཡང་ I am very happy with the results today. Firstly, I want to thank Kunchok Sum and then my parents and teachers from my school, Ugyen Academy. Moreover, I want to thank my teachers from Khuruthang Middle Secondary School, where I studied before. ཁུ་རུ་ཐང་འབྲིང་རིམ་སློབ་གྲྭ་བར་མ་གི་ཏེ་སློབ་དཔོན་འདི་ཚུ་ལུ་ཡང་ཏེ་སེམས་ཀྱི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། In the commerce stream, Karma Sonam from Desi High School stood first with 87.50%. I am absolutely elated and overwhelmed with a profound sense of accomplishment upon learning that I have secured the first position in the national exam. I extend my heartfelt gratitude to my family and teachers of Desi High School for their unwavering supports and guidance. The pass percentage stands at 87.09%, which is a decrease by 0.71% compared to 2022. In the Language and Culture Studies Certificate Class 12 examination, a total of 167 students sat for the exam, 165 passed the exam. The topper, Ugyen Penjo, said his hard work has been rewarded and thanked his teachers, friends, and his parents. The Class 8 results were also announced today. Somwang Tsering Pelden from the Royal Academy came first. From almost 15,000 students, more than 11,800 students passed the exams. The overall pass percentage is 79.55%, which is an increase by 23.17% compared to the previous year. Samten Dolkar, BBS News. The country witnessed a surge in motor vehicle accidents in 2023 compared to the past 3 years. Last year alone saw more than 1,000 accident cases. According to the data maintained by the Royal Bhutan Police, loss of control and drink driving were the main causes of the accidents. The country recorded more than 800 motor vehicle accidents in 2020. In 2021 and 2022, more than 700 cases were reported in each year. According to the police, the number of accidents has reduced in 2020, 2021 and 2022 due to the travel restrictions imposed after the COVID-19 pandemic. But the number of accidents increased to 1,060 last year and more than 100 people died in these accidents. Thimphu recorded the highest number of accidents with more than 200 cases. It was followed by Chhukha and Wangdue Phodrang. Besides loss of control and drink driving, police report shows that speeding, unlicensed driving and tailgating were other causes. Speeding is the most common case of accidents. It is also drink driving at times. It could be because of drink driving and the drivers being under the influence of drugs. The licenses of the drivers who test positive for drugs during checking are suspended for 6 months. But it is possible that they will continue to use drugs even after the suspension period when they start driving again. Records with the police show that in 2023, more than half of the accident cases involved single vehicles with nearly 600 cases. It was followed by more than 300 accidents resulting from a collision of two vehicles and over 50 cases of vehicles hitting pedestrians. There are also over 30 cases of accidents involving motorcycles. Moreover, out of almost 60 hit-and-run cases, Thimphu saw more than 30, one of the highest in the country. The Thimphu Traffic Division said they are strictly enforcing highway checking and have procured equipment to strengthen the enforcement. This is Deki Lhazom for BBS News. Dissatisfied with the Thimphu District Court's judgment, taxi drivers who purchased electric vehicles from Kinphen Motors have taken their case to the High Court. They submitted their appeal on 11th January. Last month, the Thimphu District Court dismissed the compensation claim made by the vehicle owners against Kinphen Motors for delivering vehicles dissimilar to the ones advertised. The owners of the electric vehicles told BBS that they accept their failure to lodge a complaint within reasonable time as stated in the district court's verdict. However, they said that Kinphen Motors should be held liable for selling vehicles which contradicted the specifications initially assured to the drivers. The taxi drivers claim that the electric cars did not provide the promised mileage range as per the catalogue and that the vehicle versions of the cars delivered were different to the ones advertised to them and had different features. The issue surfaced after around 90 taxi drivers filed a complaint with the Competition and Consumer Affairs Authority. Following the complaint, the taxi drivers requested either for replacement of the car or a refund equivalent to the cost of components that were missing. The authority dismissed some of the claims and asked the Kinfin Motors to pay 30,000 ngultrum each to the aggrieved taxi drivers. The drivers said the compensation amount was too less considering the amount they paid for the vehicle and filed a case with the district court. As per the judgment passed by the Thimphu District Court, Kinfin Motors did not have to even pay the 30,000 ngultrum compensation. According to the judgment, the court recognized that UNDP, PMO and experts from Kinfin Motors had given awareness programs on the impact it might have on the car's battery due to the country's geographical and weather conditions, which can affect the vehicle's mileage. For Samten Dolkar, this is Deki Lhazom for BBS News. With the People's Democratic Party, PDP, set to take office as Bhutan's fourth democratically elected government, we take a look at what the new government will execute on day one in office, as announced during its election campaign. Building up to the 2023-2024 National Assembly elections, the party unveiled 13 pledges during the campaign that would be endorsed immediately after the formation of the new cabinet. According to the party's manifesto, the 13 decisions will be announced during the first cabinet meeting. These include announcing Saturdays as off days, where teachers and students do not have to come to schools. The other is issuing an executive order to revise the tenancy agreement for the residents of Changjiji housing colony to allow them to occupy the apartments until their retirement. Additionally, doing away with the system of collecting 10 ngultrum for Bhutanese entering the country at Phuentsholing is one of the pledges. The party also pledged to establish Economic Development Board with the Prime Minister as the chairperson and a high-powered task force to develop the implementation plan for 15 billion ngultrum economic stimulus program. The other pledges are the commissioning of a comprehensive review of the business regulatory processes, including at the exit and entry gateways. The review requires to be submitted in 3 months with concrete recommendations to remove all barriers and to ease the conduct of the businesses. Similarly, instructing the relevant agency to revise the FDI policy and instructing the Ministry of Education and Skills Development to review the IWP and develop a performance measurement system specific to the needs of the teachers in consultation with RCSC are among the 13 pledges. The party also committed to review the STF regulation for tourists in the southern border towns to explore possibility of allowing tourists within the bordering towns without levying the STF. Likewise, it also pledged to issue office orders to all the Bhutanese embassies abroad to submit recommendations and ideas on how the embassy can promote inbound tourists to Bhutan. The party also announced to issue office orders to relevant agencies for the development of a separate action plan to increase the number of tourists to 300,000 annually. The plan is expected to include a review of the STF and any other regulatory processes that need to be changed in consultation with all tourism stakeholders. The party also declared to establish a subcommittee of cabinet with working members from relevant agencies to work on regularization of contract employees and instructing relevant agencies to undertake feasibility study for the construction of five airstrips in strategic locations across the country was also announced. The 10-day election petition period will end on 24th January. Tashi Yangden, BBS News. Now, Bhutan has secured its place as an outstanding travel destination in the Chinese market. The National Geographic Traveler China awarded Bhutan with the Outstanding Destination Excellence Award at the magazine's 18th Golden Award in December last year. This is the first time the country has received an award in the Chinese market. The National Geographic Traveler magazine is one of the first international travel magazines published in China. The magazine inspires readers to travel and provides them with reader-friendly service information to choose their destination. According to the Department of Tourism, the recognition is expected to promote Bhutan as an outstanding destination for Chinese travelers seeking both environmental consciousness and profound cultural immersion. As we all know, China is one of the biggest supplier of tourism globally. And secondly, this award is associated with National Geography. And as we all know, National Geography is associated with landscapes, cultures, and the wonders of our planet, and the need to protect this, preserve this for our future generations. So therefore, this is also a big recognition of the sustainability initiatives that our country has taken, particularly even in tourism, when you're talking about high value, low volume. This is also a big recognition of our efforts towards promoting the sustainable tourism. In global news, Canada is considering putting a cap on the number of international students allowed to live in the country. According to international news agency Reuters, Canada's immigration minister Marc Miller said in a taped interview with CTV News of Canada that the government is considering the cap in the first and second quarters of this year. This, according to the minister, is because of public criticism for housing affordability crisis the government is facing. The immigration minister did not say how much of a reduction in international students the government is considering. He said it is really a system that has gotten out of control. Canada depends on immigration to drive its economy and support an aging population. So the Canadian Prime Minister has been ramping up annual immigration. The housing crisis has been blamed on an increase in migrants and international students, fueling demand for homes just as inflation has slowed construction. Official data shows that there were more than 800,000 foreign students with active visas in 2022, up from 275,000 in 2012. Canada is a popular destination for international students since it is relatively easy to obtain a work permit. The Liberal government floated the idea of capping the number of foreign student visas in August, but housing minister said then that the government had not yet made a decision of whether to pursue that option. The federal government has faced criticism for welcoming an increasing number of immigrants, both permanent and temporary residents, while the country faces an acute housing shortage. Tashi Yangden, BBS News. It is always gratifying to be able to be kind and give back to the community without expecting anything in return. What is even more fulfilling is being able to do all of that when you don't have any source of steady income. A group of youth comprising more than 230 members has started taking initiatives to address social issues. The youth group formed the Semtin Shide Shapto last year to help the underprivileged community as a tribute to His Royal Highness Gyalsey Jigme Namgyel Wangchuck. Members include youth as young as 15 years old. They are spread throughout the country. The members mostly interact through social media platforms. From collecting funds to building a home, the group is dedicated to spreading hope and making a positive impact in the lives of those in need. The group started in Thimphu, and one of its notable contributions include renovating the house of an elderly woman and providing her with necessities. Recently, the youth group helped a mother sustain her stay in Thimphu to look after her sick daughter in the hospital. While they are not the only group engaged in such an initiative, what sets them apart is they refrain from posting their activities on social media platforms, citing a commitment to safeguard the anonymity of those they help. We are thinking of launching a website of our group if possible, and then we are also trying to maximize our member base. Currently, our members are collecting around ngultrum 50 or 100 a month, and from this collected amount, we carry out various projects across all the dzongkhags where our members are currently available. People who are aware of their initiatives say that Semtin Shide Shapto is a prime example for the youths to initiate solutions instead of waiting for the government to intervene. ཏེ་ཨ་ནི་ན་གཞོན་འདི་ཚུ་གིས་ཁོང་ར་གི་འགོ་འདྲེན་འཐབ་སྟེ་སྦེ་མ་དངུལ་འདི་ཚུ་གཞུང་ལས། It is a group of youth who initiate social welfare activities by raising funds among themselves without relying on the government. The group helped raise funds for 12 underprivileged students studying at Pachu Lower Secondary School in Chukha. ཆུ་ཁ་རྫོང་ཁག་གི་འོག་ལུ་ཡོད་པའི་པ་ཆུ་སློབ་གྲྭ་ཆུང་བ་ནང་ལུ་ཁོང་གིས་ཆ་རོགས་མ་བཏུབ་བཏུབ་མཛད་ཡི་ཟེར་ཞུ་ནི་སྦེ་ཨིན་ལགས། Like any undertaking, the group is facing its own set of challenges. Well, we are a new youth group association. Therefore, one of our major challenges is that we are not very well known to the public. And secondly, another major challenge is that our group does not have many funds, which is a similar issue shared by many similar groups. And in our case, we are trying our best to raise the fund amongst our own members. However, our biggest issue comes in the fact that many of our members are young. Some of them are high school students, many of them are in colleges. However, we also have some members who are overseas. One big challenge that we are facing right now is many of our members are not earning at the moment. They are mostly students. So even with the sustainability of the fund and the member, we are facing a big challenge with that. And we are trying to make sure that our projects are being visible to the community so that people who are actually trying to help and be an agent of change in the community will also try to contribute. Despite everything, the group has been able to undertake 18 projects to help underprivileged communities since its inception. And that's it for this week. Do join us as we bring you the next edition of the program next week. Take care and see you soon. The Paro College of Education invites eligible Bhutanese bidders to submit sealed bids for the supply of sports laboratory and swimming equipment at Paro College of Education. Tender documents must be submitted within 31st of January 2024 before 12 noon, and it will be opened on the same day at 3 p.m. For further information, please contact the procurement section at 08272263 during office hours. Take control of your travel plans from the comfort of your computer, laptop, or smartphone and get exclusive discount using our promotional code. Promo code available on our website. The Bhutan Telecom Limited invites e-tenders from eligible firms for the supply of BT/supply, installation and commissioning of AMF panel and solar panel/2024, BT/compound lighting, power cable and BT/power equipment accessories/2024. E-tender must be submitted online on 19th of February 2024 before 5 p.m. and it will be opened on 20th of February 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or email to procurement@bt.bt or call 17939055 or 17113756. The Druk Air informs that the selection interview for the post of call center assistant and ramp agent for Gelephu station will be held on 25th of January 2024, and for the post of ticketing and reservation assistant, it will be held on 26th of January 2024. Candidates must present your citizenship identity card and all relevant documents in original for verification at the time of selection interview. Failure to do so will result in not being allowed to sit for the interview. Please log on to www.drukair.com.bt for venue, time, and other details. The State Mining Corporation Limited announces vacancy for one bulldozer operator on regular appointment. Interested applicants having valid bulldozer operator's license with minimum of 3 years experience with clean record may apply within 1st of February 2024. For more details, please call 05365886, or you may log on to www.smcl.bt. The Penden Cement Authority Limited in Gomte announces vacancies for the post of one finance manager, one company secretary or legal officer, two mechanical engineers, one mining engineer, one head, internal audit division, one business analyst, one programmer or software developer, one executive secretary, one surveyor, two chemists, and one assistant programmer. Interested candidates fulfilling the required eligibility criteria may submit your documents in a sealed envelope addressed to the Chief Executive Officer, PCAL, in Gomtu or email at hrad@pendencement.bt within 30th of January 2024 during office hours. Non-submission of the required documents or partial submission and non-eligible documents shall lead to rejection of application. Only the shortlisted candidates shall be contacted for the selection interview. For detailed TOR, please log on to www.pendencement.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 17172828. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. སྨོ་ལགས། མེན་རུང་ད་འབདན་ང་གིས་དཀོན་མཆོག་གསུམ་ཕངས་སེམས་མེད་ལགས། ལགས་ལགས་ལགས། ཨིན་པས་ཨིན་པས་ལགས། ད་མ་པ་རུང་བར་ན་ཁོང་ལས་མར་ཁམ་བུ་ཁ་ལུ་བྱིན་སྦེ་མེ་ཏོག་ནང་ལུ་གཟིགས་སྦེ་ཟེར་མི་ཅིག་ཐོན་མས་ལགས། ཚར་བལྟ་ནི་མས་ཏེ་ལགས། ད་མོ་གིས་དེ་སྦེ་བཏང་དོ་ལགས། ང་གིས་ཅིག་འཐེན་གེ་ལགས། ལགས་ལགས་ལགས། ད་ལྟོ་མེ་ཏོག་མེ་ལ་འཛིན་མི་ཟེར་མི་འདི་ཨིན་ལགས། ང་ཧེ་མ་སྦེ་གཏམ་ཅིག་སླབ་ད་ཁྱོད་ཚུ་སྦེ་གཏམ་ཅིག་སླབ་མི་ཟེར་མི་འདི་ད་ཕྱེཝ་མས་ལགས། ད་མ་རུང་གི། ལགས་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཡང་ཆ་ལུ་སྐུར་སྟོད་བསོད་ནམས་ཞུ་དོ་ལགས། ལགས་སོ། སྐུར་སྟོད་བསོད་ནམས། ཁྱོད་ར་སྨན་ཆུ་བུམོ་ཆ་ཁྱབ་རུང་བར་ན་ཁོང་ལས་འབྱུང་མི་ཅིག་ཐོན་ཡི་ས་དེའི་ཁ་ཡང་ཉན་མི་བཏུབ་པས། ད་ཕྱེ་ནི་ར་མས་ལགས། ལགས་སོ་ལགས། ང་ལུ་ཡང་སྒྲ་གླུ་བཏང་ཡི་ཡ་ལགས་ཁོ་གིས། ད་སྒྲ་གླུ་འདི་རུང་སྒྲ་གླུ་ར་མས་ལགས། ཁྱེད་བུམོ་ཆ་ཁྱབ་རུང་ལགས། ལགས་སོ་ལགས། ལགས་སོ་ལགས། ད་འབདན་སྐུར་སྟོད་ཤམ་གྱི་བསོད་ནམས་སྒྲ་སྐད་ར་སྐད་ཤེས་ནུག་མས་སྨོ་ལགས། སྐད་ར་རྣོ་རྣོ་ཅིག་རྐྱབ་དོ་དེ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ལེགས་སྦེ་ཡང་སྐུ་སྟོད་སྒྲོལ་མ་ཨིན། ལགས་སོ་ལགས། ལོག་སྟེ་ར་ཕུར་པ་སྒྲོལ་མ་གོ་སྐབས་འདི་གནང་མི་འདི་ལུ་དགའ་ཚོར་ཡོད་ལགས། རུང་བུམོ་ཅིག་གིས་བར་ན་ཁོང་ལས་ཧེ་མ་སྦེ་གཏམ་ཅིག་སླབ་རུང་ཧ་གི་ཚེ་རིང་དབང་ཕྱུག་གིས་འདི་ཉན་ར་མི་བཏུབ་པས་ཏེ་ལགས། ཨིན་མས་ལགས། ཧ་གི་ཚེ་རིང་དབང་ཕྱུག་འདི་ལེགས་ཤོམ་སྦེ་ར་སྙན་གསན་གནང་ཞུ་དོ་ལགས། ལགས་སོ་ལགས། རྒྱང་བསྒྲགས་ནང་གི་ཚེ་རིང་དབང་ཕྱུག་འདི་མེན་པ་ཏེ་སྨོ་ལགས། མེན་མེན་ལགས། ལགས་ལགས། ཏེ་ཨ་ཇོ་ར་མི་ཞུ་ལགས། ཕ་གི་ག་ཏེ་ཨིན་ན་ཧ་གི་ཚེ་རིང་དབང་ཕྱུག་འདི་ལུ་ཨིན་ལགས། ལགས་ལགས། ཕ་གི་ཕ་མི་ལུ་ལགས་ཤ་བ་ཡ་འགྲོ་མ་འགྲོ། ཡ་འགྲོ་རྩྭ་ཡང་མི་ཟ། མ་འགྲོ་ཆུ་ཡང་མི་འཐུང་། བཀའ་དྲིན་ཆེ་ལགས། ད་མ་གཏོགས་སྐད་ཁ་སྐོམ་ཤི་འོང་མས་ལགས། ཉིནམ་གཅིག་ཡར་དང་མར་འགྱོ་སྟེ། གོ་སྐབས་ཐོབ་པ་ཅིན་ལོག་ལེན་གེ་ལགས། ལགས་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། གསུང་མི་ག་ཨིནམ་ལགས། ཡང་ཆ་ལུ་ཚེས་བཅུ་སྒྲོལ་མ་ཞུ་དོ་ལགས། ལགས་སོ་ལགས། ཚེས་བཅུ་འགོ་བཙུགས་པར་ཤོག་ལགས། ལགས་སོ་ལགས། ཡ་ལམ་འོག་གི་ལ་ཨོ་མོམ་ཆོས་ཁ་སྐོམ་ཤི་རུང་ལ་མི་འཐུང་། ཁྱིམ་པ་ཤིང་གི་རྡོ་མ་ཏོ་ཅི་ལ་སྐྱེ་རུང་མི་ཟ། ལགས་སོ་ལགས། ལགས་སོ་ལགས། ཁྱིམ་པ་ཤིང་གི་རྡོ་མ་ར་ག་ཆ་རུང་དང་པ་འདི་འབད་བ་ཅིན་ད་རིས་ཚ་ཁྲིམས་ནང་སྡོདཔ་ད་ལུ་ཁྱིམ་པ་ཧོ་ཅུ་གིས་དང་པ་འདི་ཁོག་རྩིས་འཐུང་པ་ཅིན་དྲག་ཟེར་སླབ་མས་མས་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལེགས་མས། ད་འབདན་ཏེ་ང་གིས་བཞི་ཡར་སོ་ལགས། ཨིན་ན་ལགས། ཨིན་ལགས། ད་དེ་རིང་ད་བཞི་ལགས། སྡེ་ཁྲི་བཞི་པ་ནང་བཀོད་དེ་ལགས་ང་གིས། ལགས་ལགས་ལགས། ད་རིས་ཨ་ནི་ཨ་སྦེ་ལྟཝ་ད་ག་ར་གིས་བྱམས་ཆེ་འདི་ནཱ་གིས་བཏང་དགོ་ནི་བཟུམ་ཅིག་འདུག་སྨོ་ཤིག་ལགས། ཨིན་ལགས། ང་བཏང་འོང་ལགས། བཀའ་དྲིན་ཆེ། ལགས་ལགས། ཟ་མ་ལང་ཀ་ལ་མི་ཆགས། བུ་མ་ནི་ཀ་ལ་མི་ཆགས། ཡ་ཤེས་མ་ཤེས་ཕ་ཤེས་ཚུ་ཤེས་མ་མེད། ཁྱིམ་ནང་བདེ་སྐྱིད་ནང་དང་ཟེར་ནི་ཞུ་དོ་ལགས་ལགས། ནཱ་བུང་ཁ་མི་འདི་ཁོང་ཆ་ཁྱབ་ལུ་སྒྲ་གླུ་བཏང་མི་འདི་ང་ཧ་གོ་ཡི་ལགས། གཅིག་གིས་གཅིག་ནང་མ་པ་ལས་ར་སྡོད་མ་བཏུབ་ནི་སྨོ་ཤིག་ལགས། ཨིན་ལགས་ལགས། ཁོང་འདི་ཟ་མ་ལང་ཀ་མི་ཆགས། བུ་མ་ནི་འཛོམས་ཡ་ག་ཕྱེ་བ་ཏོ་འདི་ཁ་ཁ་ར་བསྟིམ་དང་བུམོ་ནི་ག་མ་ཆགས་ཅིག་བུམོ་འདི་ཏེ་བེ་ཤ་རྔམ་སི་སི་ལགས་ཨིན་མས་ལགས། ལགས་ལགས་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཁྱོད་ག་སོང་དོ། ཡང་ཆར་པའི་གཡང་ཁུ་ཚེ་རིང་ཞུ་དོ་ལགས། ལགས་སོ་ལགས། ལོག་སྟེ་ར་གཡང་ཁུ་ཚེ་རིང་གོ་སྐབས་ལེན་གནང་མི་འདི་ལུ་དགའ་ཚོར་ཡོད་ལགས། འཕྲོ་མཐུད་པར་ཤོག་ལགས། ལགས་སོ་ལགས། ཤིང་ཆེན་ཀ་ཏྲ་ལ་ཀོ་ཏོ་ཏ་རི་ཆབ་གོ་ལ་མ་འདི། སྨན་ཆུང་བ་ཀ་བོ་ཀོ་ཡན་འགྲོ་སྡོམ་གོ་ལ་མ་ནོ་ཟེར་ཞུ་དོ་ལགས། ལགས་ལགས་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ། ང་ནཱ་ཕུན་ཚོགས་གླིང་ལས་ཞུ་དོ་ལགས། ལོག་སྟེ་ར། ལོག་སྟེ་ར་དངོས་གྲུབ་ཨིན་པས་སྨོ་ལགས། ཨིན་ཨིན་ལགས། ལགས་ལགས་ལགས། ད་ལྟོ་ཚར་གཅིག་འབད་བ་ཅིན་ཕོ་སྐྱེས་འདི་ཚུ་གིས་ཨམ་སྲུ་ཆ་ཁྱབ་ང་བལྟ་བ་ཅིན་ཁ་ཐོན་ནི་མེད་པའི་བཟོ་ལྟ་བཟུམ་ཅིག་འདུག་ལགས། ལགས་ལགས་ལགས། ད་འདི་ཐོག་ཁར་ང་ཡང་དོ་རུང་ཁ་སྐོང་ཅིག་བཀལ་དགོ་པས་མནོ་བསམ་བཏང་སོང་པ། ཨིན་ལགས། དགེ་གོ་ཡི་གོ་ལྕགས་ཚར་གཅིག་བཀལ་ད་ཤིག་ལགས། ལགས་སོ། ཕ་ཤ་སྐད་སྒྲ་ ལ་ཆེ་བ་དགའ་ནི་ཞིག་ལ་ལ་མཇལ་སོང་། སྐྱིད་ནི་ཅིག་ཉིན་ཚ་བ་འདི་ནི་ཞིག་ལ་ཕོག་སོང་ཟེར་ཨ་ནི་ཅིག་བཞག་དགོ་པས་ལགས། ལགས་སོ་བཀའ་དྲིན་ཆེ་ལགས། སློབ་དཔོན་དངོས་གྲུབ་གོ་སྐབས་ལས་གནངམ་འདི་ལུ་དགའ་ཚོར་ཡོད་ལགས། ད་འབདན་ཙ་མོ་གི་ལས་རིམ་འདི་ནང་ལུ་ད་ཤ་ཞིམ་དང་སྨན་ཆུང་བུམོ་ཆ་ཁྱབ་ཚ་ཕ་ཕ་སྦེ་ར་ཕྱེ་དོ་ལགས། ཏེ་ད་ཆུ་ཚོད་2་དུམ་རིམ་པ་ལུ་སྐར་མ་ཡུདཔ་ཅིག་ང་བལྟ་བ་ཅིན་4་དེ་ཅིག་ལས་བརྒལ་མིན་འདུག། ཨ་ཙི་ཅིག་ག་ར་དབུ་མ་ལྷོད་ནི་གི་དོན་ལུ་ལགས། དྲག་ཤོས་མ་ཕམ་ནི་གི་དོན་ལུ་བར་མཚམས་ཅིག་ལེན་ཞིནམ་ལས་གླུ་གཞས་ཅིག་ཕུལ་གེ། ཞབས་ཁྲ་འདི་ཏེ་རིན་ཆེན་རྣམ་རྒྱལ་དང་བདེ་ཆེན་དཔལམོ་གིས་སྦེ་འཐེན་ཏེ་ཡོད་པའི་དོ་རུང་བུམོ་འདི་ཨིན་ལགས། ཏེ་གླུ་གཞས་འདི་ད་ཅི་ཞབས་ཁྲ་གདམ་ཁ་ནང་ལུ་ཆུ་ཁ་ལས་ཡུལ་དགའ་སྒྲོལ་མ་གི་གདམ་ཁ་ཨིན་པས། དེ་གི་ཤུལ་ལས་ར་ཏེ་རྩ་ཁྲིམས་ཆེན་མོ་གི་ལས་རིམ་ནང་ལུ་འབྲུག་གི་རྩ་ཁྲིམས་ཆེན་པོའི་གི་རྩ་ཚན་21པ་འདི་གསན་ཚུགས་ལགས། དེ་ལས་ཏེ་ད་ཙ་མོ་གི་ལས་རིམ་ནང་ལུ་ཏེ་ད་ལྟོ་གི་འབད་འཕྲོ་དང་ཏེ་སླབ་འཕྲོ་འདི་ཚུ་བཟུམ་ཅིག་འབད་བ་ཅིན་ད་མ་ཆུ་ཚོད་2་དང་སྐར་མ་30་ལས་ཆུ་ཚོད་3་ཚུན་ཚོད་ལུ་གོ་སྐབས་ཕུལ། དེ་ནང་ལུ་གྲལ་ཁར་གཏོགས་གནང་། ད་ལྟོ་ལས་རིམ་གོ་རིམ་སྒྲིག་སྟེ་སྦེ་ཞུ་མི་ཚེ་རིང་དབང་ཕྱུག་ང་ཚར་གཅིག་དགོངསམ་ཞུ་ནི་ཨིན་ལགས། འཕྲོ་མཐུད་དེ་གི་སྦེ་ར་ཏེ་ལས་རིམ་འདི་ཚུ་གསན་གནང་། ད་མ་ཆུ་ཚོད་6་ལས་ཏེ་ལོག་སྟེ་ར་ལས་རིམ་འགོ་འདྲེན་འཐབ་སྟེ་ཞུཝ་ད་གཅིག་ཁར་ག་ར་དང་གཅིག་ཁར་གཟུགས་བཟང་སྦེ་མཇལ་ཚུགས་པའི་གི་རེ་བ་ཡོད། བཀའ་དྲིན་ཆེ། རྩ་ཚན་21པ་དྲང་ཁྲིམས་ལྷན་སྡེ། དང་པ། དྲང་ཁྲིམས་ལྷན་སྡེ་གིས་ཁྲིམས་ཀྱི་རིང་ལུགས་དང་འཁྲིལ་ཏེ་བློ་གཏད་དང་ཡིད་ཆེས་ཀྱི་སྐུལ་མ་དང་དྲང་ཁྲིམས་སྨིན་ཐབས་འཕེལ་རྒྱས་གཏང་ནི་ལུ་འཇིགས་སྣང་ཡང་ན་མཐུན་འགྱུར་ཡོད་མེད་ནར་འགྱངས་མེད་པར་དྲང་སྙོམས་དང་རང་དབང་གི་བདག་སྐྱོང་ཐོག་ལས་དྲང་ཁྲིམས་ཀྱི་ཉེན་སྲུང་དང་བརྩི་བཀུར་ཞུ་དགོ། གཉིས་པ། འབྲུག་གི་ཁྲིམས་སྡེ་དབང་འཛིན་འདི་མངོན་མཐོ་དང་ཆེ་མཐོ་རྫོང་ཁག་དྲུང་ཁག་ཁྲིམས་དོན་ཚུ་དང་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་དུས་དང་དུས་ཚོད་ལུ་གཞི་བཙུགས་གནང་བའི་ཁྲིམས་ཞིབ་ཚོགས་སྡེ་དང་ཁྲིམས་དོན་གཞན་ཚུ་ཡང་ཚུད་པའི་རྒྱལ་གཞུང་ཁྲིམས་ཀྱི་འདུན་ས་ཡོདཔ་ཨིན། གསུམ་པ། མངོན་མཐོ་ཁྲིམས་དོན་འདི་བཤེར་ཁྲིའི་ཁྲིམས་དོན་ཅིག་ཨིན། བཞི་པ། འབྲུག་གི་ཁྲིམས་སྤྱི་བློན་པོ་འདི་འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ལུ་གྲོས་བསྟུན་མཛད་དེ་མངོན་མཐོ་ཁྲིམས་དོན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། ལྔ་པ། མངོན་མཐོ་ཁྲིམས་དོན་གྱི་དྲང་དཔོན་ཚུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ལུ་གྲོས་བསྟུན་མཛད་དེ་འབྲུག་རྒྱལ་པོ་མཆོག་གིས་ཆེ་མཐོ་ཁྲིམས་དོན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། དྲུག་པ། གོ་གནས་ཀྱི་གནས་ཡུན་འདི་ཡང་ཀ་འབྲུག་གི་ཁྲིམས་སྤྱི་བློན་པོ་འདི་ལོ་ངོ་ལྔའམ་སྐྱེས་ལོ་65ལས་མི་གཉིས་ལས་ག་ཧ་མི་འདི་ལུ་གནས་ནི་དང་། ཁ་མངོན་མཐོ་ཁྲིམས་དོན་གྱི་དྲང་དཔོན་ཚུ་ལོ་ངོ་10ཡང་ན་སྐྱེས་ལོ་65ལས་མི་གཉིས་ལས་ག་ཧ་མི་འདི་ལུ་གནས་དགོ། བདུན་པ། འབྲུག་གི་མངོན་མཐོ་ཁྲིམས་དོན་འདི་ནང་འབྲུག་གི་ཁྲིམས་སྤྱི་བློན་པོ་དང་དྲང་དཔོན་བཞི་ཡོད་མི་འདི་ཆེ་མཐོ་ཁྲིམས་དོན་གྱི་འཁྲུན་ཆོད་ཡང་ན་བཀའ་རྒྱ་གྲོས་ཆོད་ཚུ་ལས་བརྟེན་པའི་གནད་དོན་ཆ་མཉམ་གྱི་སྐོར་ལས་མཐོ་གཏུགས་འབད་སའི་དབང་འཛིན་མཐོ་ཤོས་ཅིག་ཨིན་པའི་ཁར་མངོན་མཐོ་ཁྲིམས་དོན་འདི་གིས་འཁྲུན་ཆོད་དང་བཀའ་རྒྱ་ཚུ་བསྐྱར་ཞིབ་འབད་ནི་གི་དབང་ཚད་ཡོདཔ་ཨིན། བརྒྱད་པ། ཁྲིམས་ཡང་ན་བདེན་ཁུངས་ཀྱི་དོགས་གཞི་གཅིག་གི་གནས་ལུགས་དང་དེ་བཟུམ་གྱི་གལ་ཆེ་བའི་སྐོར་མངོན་མཐོ་ཁྲིམས་དོན་ལས་ཕན་རླབས་ཆེ་བའི་བསམ་འཆར་བཞེས་དགོཔ་ཐོན་ཚེ་འབྲུག་རྒྱལ་པོ་མཆོག་གིས་དེ་ལུགས་ཀྱི་དོགས་གཞི་གཟིགས་ཞིབ་དོན་ལུ་མངོན་མཐོ་ཁྲིམས་དོན་ལུ་གནང་ཆོགཔ་དང་ཁྲིམས་དོན་དེ་གི་བཀའ་ལུང་དེ་སྙན་གསན་གྲུབ་ཞིནམ་ལས་འབྲུག་རྒྱལ་པོ་མཆོག་ལུ་བསམ་འཆར་ཕུལ་དགོ། དགུ་པ། རྩ་ཁྲིམས་ཆེན་མོ་དེའི་དོན་འགྲེལ་དང་འབྲེལ་སྤྱིར་བཏང་གནད་འགག་ཆེ་བའི་ཁྲིམས་ཀྱི་དོགས་གཞི་ཅིག་ལས་བརྟེན་པའི་རྩོད་གཞི་གང་རུང་ཅིག་ཆེ་མཐོ་ཁྲིམས་དོན་ལུ་ནར་འགྱངས་ལུས་ཡོད་ཚེ་མངོན་མཐོ་ཁྲིམས་དོན་རང་གི་གྲོས་དོན་ཐོག་ལས་ཡང་ན་རྩོད་དཔོན་ཡོངས་ཁྱབ་དང་རྩོད་གཞི་རྩ་ཕན་ཅིག་ལས་ཞུ་ཡིག་ཕུལ་ཏེ་ཕྱིར་འཐེན་ཡང་ན་མཇུག་སྒྲིལ་བཏང་ཆོག། བཅུ་པ། མངོན་མཐོ་དང་ཆེ་མཐོ་ཁྲིམས་དོན་གྱི་འབྲེལ་གནས་གཅིག་གི་སྐབས་དོན་ལུ་འོས་འཚམས་ལྡན་པའི་གསལ་བསྒྲགས་ཡང་ན་བཀའ་རྒྱ་བཀོད་ཁྱབ་བཀའ་ཡིག་ཚུ་གནང་ཆོག། 11པ། ཆེ་མཐོ་ཁྲིམས་དོན་གྱི་ཁྲིམས་སྤྱི་འདི་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་ཆེ་མཐོ་ཁྲིམས་དོན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། 12པ། ཆེ་མཐོ་ཁྲིམས་དོན་གྱི་དྲང་དཔོན་ཚུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་རྫོང་ཁག་ཁྲིམས་དོན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། 13པ། ཆེ་མཐོ་ཁྲིམས་དོན་གྱི་ཁྲིམས་སྤྱི་དང་དྲང་དཔོན་ཚུ་གི་གོ་གནས་ཀྱི་གནས་ཡུན་ལོ་ངོ་10ཡང་ན་སྐྱེས་ལོ་60ལས་མི་གཉིས་ལས་ག་ཧ་མི་འདི་ལུ་གནས་དགོ། 14པ། འབྲུག་གི་ཆེ་མཐོ་ཁྲིམས་དོན་འདི་ནང་ཁྲིམས་སྤྱི་གཅིག་དང་དྲང་དཔོན་བརྒྱད་ཡོད་མི་འདི་རྫོང་ཁག་ཁྲིམས་དོན་དང་ཁྲིམས་ཞིབ་ཚོགས་སྡེ་ལས་གནད་དོན་ཆ་མཉམ་སྐོར་མཐོ་གཏུགས་ཀྱི་ཁྲིམས་དོན་ཨིན་པའི་ཁར་རྫོང་ཁག་ཁྲིམས་དོན་དང་ཁྲིམས་ཞིབ་ཚོགས་སྡེ་ནང་འཁོད་ལུ་མ་འདུ་བའི་གནད་དོན་གྱི་དབང་ཆ་ཚུ་ཆེ་མཐོ་ཁྲིམས་དོན་གྱི་ཐོག་མའི་དབང་ཆ་སྤྱོད་དགོ། 15པ། མངོན་མཐོ་དང་ཆེ་མཐོ་ཁྲིམས་དོན་གྱི་དྲང་དཔོན་ཚུ་གི་རང་དབང་འདི་ཁས་ལེན་གྲུབ་སྟེ་ཡོད། དེ་ཡང་སྤྱོད་ངན་གྱི་བདེན་ཁུངས་ཐོན་པའི་དྲང་དཔོན་ཅིག་ལུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་བསམ་ཚུལ་ལུ་གནས་དབྱུང་གི་འོས་འབབ་མེདཔ་སྦེ་འཆར་ཚེ་ལྷན་ཚོགས་དེའི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གིས་དྲང་དཔོན་འདི་ལུ་བཀའ་རྒྱའི་ཐོག་ལས་བཀའ་བཀྱོན་ཡང་ན་དགོངས་ཕོག་གི་བཀའ་རྒྱ་གནང་ཆོག། 16པ། སྤྱི་ཚོགས་ཀྱི་ཕྱོགས་རིས་མེད་པའི་རང་དབང་ཅན་གྱི་བདག་སྐྱོང་གི་ཁྲིམས་ཞིབ་ཚོགས་སྡེ་དང་གདམ་ཁ་ཅན་གྱི་མཁྱེན་འདུམ་ལྟེ་བ་ཚུ་ཁྲིམས་ཐོག་གཞི་བཙུགས་འབད་ཆོག། 17པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་འཐུས་མི་བསྐོ་བཞག་གནང་ནི། རྒྱལ་ཡོངས་ཁྲིམས་སྡེ་ལྷན་ཚོགས་ཀྱི་གྲངས་སུ་ཚུད་དགོཔ་འདི་ཡང་ཀ་ཁྲི་འཛིན་འབྲུག་གི་ཁྲིམས་སྤྱི་བློན་པོ་དང་ཁ་མངོན་མཐོ་ཁྲིམས་དོན་གྱི་རྒན་རིམ་མཐོ་ཤོས་ཀྱི་དྲང་དཔོན། ག་རྒྱལ་ཡོངས་ཚོགས་འདུའི་ཁྲིམས་དོན་ཚོགས་ཆུང་གི་ཁྲི་འཛིན། ང་རྩོད་དཔོན་ཡོངས་ཁྱབ། 18པ། མི་ངོ་ཆ་མཉམ་ལུ་རྩ་ཚན་བདུན་པའི་དོན་ཚན་23པ་ལས་མ་འགལ་བར་རྩ་ཁྲིམས་ཆེན་མོ་ཡང་ན་ཁྲིམས་གཞན་སོ་སོ་ལས་ཐོན་པའི་གནད་དོན་ཚུ་གི་སྐོར་ལས་ཁྲིམས་དོན་ལུ་བསྐྱར་གཏུགས་ཀྱི་ཐོབ་དབང་ རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་FM་མེ་གྷ་ཧརཊས་99.92 98ཀྱི་ཐོག་ལས་སྦེ་རྫོང་ཁ་སྙན་སེང་གི་ལས་རིམ་འདི་ཚུ་སྙན་གསན་ཞུ་མི་ག་ར་ལུ་ཏེ་ད་རེས་ལོ་འདི་ཚེས་པ་ལྔ་གི་སྦེ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ལྟོ་སྙན་གསན་མི་འདི་ཚུ་གིས་ཆུ་ཚོད་2ཀྱི་ཏེ་རྩ་ཁྲིམས་ཆེན་མོ་གི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ལགས། ཏེ་ནཱ་ལས་མར་ད་རེས་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ། ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ཏེ་ཆུ་ཚོད་2དང་སྐར་མ་30གི་གཙང་པོ་གི་ལས་རིམ་འདི་ཨིན་པས་ཟེར་ཞུ་ནི་ལགས། ཏེ་དེ་མ་རིང་ཚུན་གྱི་ནང་འཁོད་སྙན་གསན་མི་ག་ར་ཐུགས་སྤྲོ་བྱུང་ནི་གི་དོན་ལས་ནཱ་ལས་ཐུགས་སྤྲོའི་གླུ་གཞས་དང་དེ་བཟུམ་སྦེ་ཁག་ཆེ་བའི་གི་ལས་རིམ་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ་ཟེར་ཞུ་ནི་ལགས། ད་གླུ་གཞས་འདི་ཚུ་ཟེར་རུང་ཏེ་ད་ཅི་གླུ་གཞས་གདམ་ཁ་གི་སྐབས་ལུ་གདམ་འཐུ་འབད་དེ་ཡོད་པའི་གི་ཞབས་ཁྲ་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ད་ད་ལྟོ་གི་ཞབས་ཁྲ་འདི་འབད་བ་ཅིན་གངས་དཀར་ཇོ་མོ་ལྷ་རི་ཟེར་གླུ་གཞས་ག་ནི་བ་ཧན་ཏོང་ཏོ་ཅིག་བདེ་ཆེན་དཔལམོ་དང་འཇིགས་མེད་དངོས་གྲུབ་གཉིས་ཀྱིས་འཐེན་ཏེ་ཡོད་མི་འདི་ཕུལ་དོ། ག་ར་གིས་ད་ལྟོ་གི་གླུ་གཞས་འདི་ཐུགས་དགྱེས་པའི་སྒོ་ལས་སྙན་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། Yeah.